ܒܣܡܬܟ ܚܕܪܝ، ܩܡ ܬܪܥܘܟ ܣܬܪܝ، ܡܘܪܝ ܫܘܒܪܟ ܟܠܗ، ܟܠ ܐܢܫ̈ܐ ܢܛܪܝ، ܒܬܪ ܫܘܒܪܟ ܠܝܬ ܐܚܪܢܐ، ܐܢ ܐܝܬ ܐܢܬ ܡܘܪܝ، ܓܘ ܟܠܗ ܩܐ ܕܝܟ ܚܠܝܬܝ ܐܢܐ ܒܝܠܝ، ܒܬܪ ܫܘܒܪܟ ܠܝܬ ܐܚܪܢܐ، ܐܢ ܐܝܬ ܐܢܬ ܡܘܪܝ، ܓܘ ܟܠܗ ܩܐ ܕܝܟ ܚܠܝܬܝ ܐܢܐ ܒܝܠܝ. ܝܐ ܛܝܒ ܒܥܝܢ ܩܬܘܟ، ܠܐ ܒܥܝܐ ܠܗ ܣܦܪܬܐ، ܠܐ ܫܪܫܝܐ ܕܓܢܘܟ، ܓܢܝ ܩܬܘܟ ܓܒܝܚܬܐ. ܝܐ ܛܝܒ ܒܥܝܢ ܩܬܘܟ، ܠܐ ܒܥܝܐ ܠܗ ܣܦܪܬܐ، ܠܐ ܫܪܫܝܐ ܕܓܢܘܟ، ܓܢܝ ܩܬܘܟ ܓܒܝܚܬܐ. ܟܡܐ ܐܬܐ ܠܗܘܢ ܛܠܒܢ̈ܐ، ܡܘܫܡܥ ܠܗܘܢ ܚܒܪ̈ܢܐ، ܩܘܠܝ ܝܠܗ ܩܬܘܟ، ܫܒܘܩ ܫܡܥܝ ܫܡܥܢ̈ܐ. ܟܡܐ ܐܬܐ ܠܗܘܢ ܛܠܒܢ̈ܐ، ܡܘܫܡܥ ܠܗܘܢ ܚܒܪ̈ܢܐ، ܩܘܠܝ ܝܠܗ ܩܬܘܟ، ܫܒܘܩ ܫܡܥܝ ܫܡܥܢ̈ܐ. ܟܠܗ ܡܬܟ ܚܕܪܝ، ܩܡ ܬܪܥܘܟ ܣܬܪܝ، ܡܘܪܝ ܫܘܒܪܟ ܟܠܗ، ܟܠ ܐܢܫ̈ܐ ܢܛܪܝ. ܡܘܪ ܟܡܐ ܒܥܝܬ ܩܬܝ، ܛܥܝܢܝ ܚܙܝ ܫܢܬܐ، ܫܒܘܩ ܠܒܝ ܕܦܪܩ ܡܢ ܚܫܐ ܘܬܚܡܢܬܐ. ܟܠ ܝܘܡܝܢ ܨܠܡܘܢܐ، ܚܕ ܡܢ ܕܦܢܟ ܟܠܝܐ، ܘܐܬ ܓܘܠ ܚܘܪܐ، ܩܡܬ ܠܚܕܐ ܫܠܝܐ. ܟܠ ܝܘܡܝܢ ܨܠܡܘܢܐ، ܚܕ ܡܢ ܕܦܢܟ ܟܠܝܐ، ܘܐܬ ܓܘܠ ܚܘܪܐ، ܩܡܬ ܠܚܕܐ ܫܠܝܐ. ܟܠ ܗܝܘܝܬܝ ܫܪܝܐ ܥܠ ܐܘܪܚܬܝ، ܕܠܐ ܚܝܢ ܕܠܐ ܒܕܝܘܟ، ܚܘܒܐ ܘܚܝ̈ܐ ܩܬܝ. ܟܠ ܗܝܘܝܬܝ ܫܪܝܐ ܥܠ ܐܘܪܚܬܝ، ܕܠܐ ܚܝܢ ܕܠܐ ܒܕܝܘܟ، ܚܘܒܐ ܘܚܝ̈ܐ ܩܬܝ. ܫܒܘܩ ܕܡܟܝ ܥܝܢܬܘܟ، ܘܪܗܬ ܒܥܕܢܬܘܟ، ܚܘܒܝ ܝܠܗ ܩܬܘܟ، ܣܦܪܢ ܝܘܡܬܬܘܟ. ܫܒܘܩ ܕܡܟܝ ܥܝܢܬܘܟ، ܘܪܗܬ ܒܥܕܢܬܘܟ، ܚܘܒܝ ܝܠܗ ܩܬܘܟ، ܣܦܪܢ ܝܘܡܬܬܘܟ. ܟܠܗ ܡܬܟ ܚܕܪܝ، ܩܡ ܬܪܥܘܟ ܣܬܪܝ، ܡܘܪܝ ܫܘܒܪܟ ܟܠܗ، ܟܠ ܐܢܫ̈ܐ ܒܘܩܪܝ. ܒܢܝ̈ ܐܘܡܬܝ ܚܒܝܒ̈ܐ، ܫܠܡܐ ܥܠܘܟܘܢ. ܐܢܐ ܝܘܢ ܡܚܒܢܘܟܘܢ ܢܝܢܘܣ ܬܐܘܡܐ، ܡܛܪܝܪܚ ܡܫܪܝܪ̈ܐ ܬܝܕܐ ܗܕܗܝܐ ܥܡ ܚܕܒܫܒܐ. ܐܕܝܘܡ ܒܗܘܚ ܥܡܘܟܘܢ ܩܐ ܡܬܚܐ ܕ2 ܣܥܬ̈ܐ ܡܢ ܚܘܪܙܐ ܚܝܐ ܕܢܘܩܙܐ، ܗܘ ܕܝܠܗ ܦܪܣܐ ܩܬܘܟܘܢ ܡܢ ܡܕܝܢܬܐ ܫܦܝܪܬܐ ܕܣܝܕܢܝ. ܐܗܐ ܚܘܪܙܐ ܦܝܫܐ ܝܠܗ ܣܢܝܕܐ Assyrian Sports and Culture Club، ܐܝܬܠܢ ܛܥܢܬܐ ܕܡܢܬܐ ܪܒܐ ܓܘܪܬܐ ܡܢܗ، ܩܕ ܝܢܐ ܣܢܝܕܐ ܩܐܠܢ ܘܩܐ ܟܠ ܐܬܘܪ̈ܝܐ ܣܢܝܩ̈ܐ ܘܬܘܩܬܩܐ ܠܕܐܗܐ ܬܪܥܐ ܒܝܬܐ ܐܫܘܪܝܐ. ܚܕ ܡܢܗܪܬܐ ܐܝܬܠܝ ܩܐܠܘܟܘܢ ܩܕܡ ܕܫܪܚ ܠܗ ܚܘܪܙܢ، ܚܘܪܙܢ ܡܟܠܐ ܩܐ ܡܬܚܐ ܕ2 ܫܒܘܥ̈ܐ، ܣܒܒ ܬܝܕܐ ܘܚܕܒܫܒܐ ܒܪܚܫܐ ܝܢܐ holiday، ܩܐ ܒܛܠܢܐ، so ܡܟܠܚ ܩܐ ܡܬܚܐ ܕܬܪܝ ܬܪܘܫܒܢ̈ܐ ܠܐ ܗܘܝ ܠܢ ܚܘܪܙܐ. ܠܐ ܝܠܗ ܗܕܟܐ ܬܝܕܐ؟ ܡܦܫܡܢܬܐ ܝܠܗ، ܐܝܢܐ ܝܠܐ، ܬܦܩܚ ܒܝܘܟܘܢ. ܓܪܒܚ، ܝܥܢܝ. ܬܦܩܚ ܒܝܘܟܘܢ، ܗܐ. ܐܝܬܠܢ ܡܢܕܝܢ̈ܐ ܒܥܝܚ ܡܢܗܪܚ ܠܗܘܢ، ܒܣ please ܗܘܝܬܘܢ ܥܡܢ، ܩܕ ܐܝܬܠܢ ܬܦܩܬܐ ܡܢ ܐܪܚܢ ܡܢ ܐܠܡܢܝܐ. ܒܬܪ ܕܦܪܩ ܐܪܚܢ ܡܢ ܬܦܩܬܗ، ܐܝܬܠܢ ܡܢܕܝܢ̈ܐ ܒܥܝܚ ܗܡܙܡܚ ܒܙܐ ܕܝܘܕܥܐ ܐܬܘܪܝܐ، ܒܙܐ ܕܝܘܡܐ ܕܣܗܕ̈ܐ ܐܫܘܪܝܐ، ܒܙܐ ܕܪܒܐ ܡܢܕܝܢ̈ܐ ܒܥܝܚ ܕܪܫܚ ܠܗܘܢ. ܐܢ ܒܣܡܐ ܠܘܟܘܢ، ܗܘܝܬܘܢ ܫܘܬܦܝܬܘܢ ܥܡܢ ܒcomments ܕܝܘܟܘܢ، ܒܡܚܒܪܝܬܘܟܘܢ، ܥܡ ܚܡܝܬܐ ܕܐܝܩܪܐ ܕܐܢ ܐܢܫ̈ܐ ܕܗܡܙܡܚ ܒܙܐ، ܥܡ ܚܡܝܬܐ ܕܐܝܩܪܐ ܕܗܘ ܝܘܕܥܐ ܕܗܡܙܡܚ ܒܙܐ، ܝܢ ܕܐܢ ܝܘܕܥܐ ܕܝܢܐ ܓܘ ܐܬܪܐ ܘܓܘ ܓܪܒܝܐ، ܓܘ ܓܠܘܬܐ ܡܚܠܝܬܐ. ܡܢܕܪܫ ܒܕܥܪܢ ܕܐܡܪܢܘܟܘܢ ܐܗܐ ܚܘܪܙܐ ܦܝܫܐ ܝܠܗ ܣܢܝܕܐ ܒܝܕ Assyrian Sports and Culture Club، ܐܝܬܠܢ ܛܥܢܬܐ ܕܡܢܬܐ ܪܒܐ ܓܘܪܬܐ ܡܢ ܕܐܗܐ ܒܝܬܐ ܐܬܘܪܝܐ ܩܕ ܝܠܗ ܣܢܝܕܢ. ܒܢܝ̈ ܐܘܡܬܝ ܚܒܝܒ̈ܐ، ܐܪܚܢ ܐܕܝܘܡ ܝܠܗ ܡܝܩܪܐ ܥܒܘܕ ܙܝܬܘܢ. ܥܒܘܕ ܙܝܬܘܢ ܝܠܗ ܚܕ ܡܚܦܛܢܐ ܐܫܘܪܝܐ، ܚܕ ܡܚܦܛܢܐ ܐܬܘܪܝܐ، Assyrian activist، ܚܕ ܐܬܘܪܝܐ ܪܒܐ ܠܒܝܒܐ ܘܡܗܝܪܐ ܓܘ ܚܩܠܐ ܕܣܦܪܝܘܬܐ، ܩܕ ܝܠܗ ܪܒܐ ܡܘܬܒܐ ܥܕܢܐ ܡܢ ܚܝܘܬܗ ܕܒܝܚܗ، ܩܕ ܡܝܬܐ ܠܐܝܬܘܬܐ ܚܕ ܬܪܝ ܕܘܒܩ̈ܐ ܕܟܬܒ̈ܐ ܕܡܘܣܝܩܝ، ܬܫܥܝܬܐ ܕܙܡܪ̈ܐ ܘarrangers ܘܡܚܝܢ̈ܐ ܕmusic ܘܣܝܘܡ̈ܐ ܕܩܝܢܬ̈ܐ ܘܡܚܘܪ̈ܐ، ܟܠܗ ܡܘܕܟܪܐ ܠܗ ܓܘ ܬܪܝ ܕܘܒܩ̈ܐ. ܐܝܢܐ ܚܕ ܡܢܕܝ ܪܒܐ ܫܦܝܪܐ ܥܒܝܕܐ ܝܠܗ ܡܝܩܪܐ ܥܒܘܕ ܓܘ ܕܐܗܐ ܦܣܘܥܬܐ ܕܝܠܗ ܫܩܝܠܗ. ܟܘܣܝܐ ܠܗ ܟܠܗ ܙܡܪ̈ܐ ܕܡܥܪܒܝܐ ܘܕܡܕܢܚܝܐ، ܟܠܗ ܟܘܦܫܐ ܠܗ. ܝܥܢܝ ܛܠܒܬܐ ܦܘܬ ܡܘܬܒܐ ܠܗ ܬܚܘܬ ܚܕ ܡܛܠܬܐ، ܗܢܘ ܕܝܢ umbrella. ܐܝ umbrella ܝܠܗ ܡܘܣܝܩܝ ܐܬܘܪܝܬܐ ܣܘܪܝܝܬܐ. ܒܢܝ̈ ܐܘܡܬܝ ܚܒܝܒ̈ܐ، ܟܠܢ ܡܘܕܠܗ ܬܝܡܘܢ ܩܕ ܚܙܚ ܚܙܘܩܝܐ ܕܐܗܐ ܐܢܫܐ ܟܡܐ ܝܠܗ ܗܘܝܐ ܒܣܝܡܐ ܘܡܗܝܪܐ ܓܘ ܕܐܗܐ ܚܩܠܐ. ܡܝܩܪܐ ܥܒܘܕ، ܫܠܡܐ ܠܘܟ. ܫܠܡܐ ܠܘܟܘܢ ܡܢ ܓܪܡܢ، ܪܡܫܘܟܘܢ ܛܒܐ ܡܨܢ ܐܡܪܢ، ܠܐ؟ ܗܐ، ܗܐ، ܪܡܫܘܟܘܢ ܛܒܐ، ܗܐ. ܫܠܡܐ ܠܘܟܘܢ، ܒܗܘܝܬ ܒܣܝܡܐ ܡܝܩܪܐ ܢܝܢܘܣ، ܫܠܡܝ ܘܚܘܒܝ ܩܬܘܟ ܘܩܐ ܬܝܕܝ، ܚܘܪܝ ܬܝܕܝ، ܐܢܐ ܝܕܥܢ ܠܗ ܡܢ ܥܕܢܐ ܝܪܝܟܐ، ܡܢ ܥܕܢܐ ܕܐܝܬ ܗܘܐ ܠܗ ܓܘ ܓܪܒܝܐ ܕܥܝܪܩ، ܝܥܢܝ ܐܝܬܠܢ studio ܐܣܪ̈ܐ ܡܚܕܕܐ. ܡܠܦܘܢ، ܒܢܝ̈ ܐܘܡܬܝ ܚܒܝܒ̈ܐ، ܡܝܩܪܐ ܥܒܘܕ ܝܠܗ ܐܬܘܪܝܐ ܕܝܢ، ܐܝܢܐ ܡܠܠܐ ܒܠܥܙܐ ܡܥܪܒܝܐ، ܘܗܪ ܗܕܐ ܡܠܠܐ ܒܠܥܙܐ ܡܕܢܚܝܐ. So ܐܝܬܠܗ ܚܐܪܘܬܐ، ܡܠܦܘܢ ܟܬܒܠܘܟ ܚܐܪܘܬܐ ܕܦܪܫܬ ܐܝܡܘ ܠܥܙܐ ܕܟܒܥܬ ܡܫܓܘܠܬ، ܒܘ ܡܥܪܒܘܝܐ، ܒܘ ܡܕܢܚܘܝܐ، ܒܘ ܐܢܓܠܝܫܘܝܐ ܣܬܢܐ. ܒܣܝܡܐ ܪܒܐ، ܚܘܕ ܕܪܚܡܘܬܗ، ܝܥܢܝ ܠܐ ܝܬܩܛܪܗ أبداً، ܠܓܒܝ ܣܬܢܐ ܠܐ ܝܬܩܛܪܗ. ܐܘܢ ܐܢܐ ܪܒܐ ܡܚܒܢ ܗܡܙܡ ܡܕܢܚܝܐ، ܒܥܝܢ، ܣܒܒ ܒܥܝܢ ܝܠܦܢ ܒܘܫ ܙܘܕܐ ܡܢ ܠܥܙܐ ܕܝܢ، ܝܥܢܝ، That's good, good. Okay، ܚܘܕ. ܐܢ ܕܐ ܚܙܢ ܚܒܪܐ ܠܐ ܝܕܥܢ ܡܕܢܚܝܐ ܒܐܡܪܢ ܡܥܪܒܝܐ، ܝܥܢܝ. ܡܪ ܒܡܥܪܒܝܐ ܝܢ ܒܐܢܓܠܝܣܝܐ، ܐܚܢܢ ܓܪܒܚ ܗܝܪܚ ܚܘܕܠܐ. ܡܝܩܪܐ ܥܒܘܕ، ܒܚܙܚ ܠܢ ܚܕ ܐܘܪܚܐ. ܡܝܩܪܐ ܥܒܘܕ ܥܙܝܙܐ، ܒܫܝܢܐ ܝܘܬ ܐܬܝܐ ܠܕܐܗܐ ܚܘܪܙܐ ܕܢܘܩܙܐ، ܐܝܩܪܐ ܝܠܗ ܩܬܢ، ܡܘܬܝ ܠܘܟ ܐܝܩܪܐ ܐܠܢ ܘܩܘܒܠ ܠܘܟ ܙܡܝܢܘܬܢ، ܘܐܬܐ ܠܘܟ ܫܘܬܦ ܠܘܟ ܥܡܢ ܩܕ ܥܡܐ ܐܫܘܪܝܐ، ܐܢܬ ܝܘܬ ܚܕ ܫܡܐ ܪܒܐ ܝܕܝܥܐ، ܐܝܢܐ ܥܡܐ ܐܫܘܪܝܐ ܐܝܬܢ ܐܢܫ̈ܐ ܕܠܐ ܝܕܥܝ ܠܘܟ ܩܕ ܡܢ ܕܐܗܐ ܒܝܡܐ ܕܝܕܥܚ ܟܡܐ ܟܫܝܚܐ ܘܡܘܕܝ ܝܘܬ ܥܒܝܕܐ ܘܗܠ ܐܝܟܐ ܕܡܛܝܐ ܒܦܘܠܚܢܐ ܕܝܘܬ ܥܒܝܕܗ. ܡܝܩܪܐ ܥܒܘܕ ܥܙܝܙܐ، ܕܐܟܝ ܕܝܕܥܚ ܐܚܢܢ، ܐܝܬܠܘܟ ܬܪܝ ܟܬܒ̈ܐ ܥܒܝܕܐ ܝܘܬ، ܬܪܝ ܕܘܒܩ̈ܐ، ܐܝܢܐ ܒܚܒܫܐ ܫܡܐ ܕܙܡܪ̈ܐ ܘܦܘܠܚܢܐ ܕܙܡܪ̈ܐ ܘܙܡܪ̈ܝܬܐ ܕܙܡܪ̈ܐ ܘܣܝܘܡ̈ܐ ܕܩܝܢܬ̈ܐ ܘܡܚܘܪ̈ܐ ܘܢܩܫܢ̈ܐ ܕmusic، ܟܠ ܫܡܢ̈ܐ ܟܬܝܒܐ ܝܘܬ ܓܘ ܬܪܝ ܕܘܒܩ̈ܐ ܕܟܬܒ̈ܐ. ܗܕܟ ܝܠܗ ܝܢ ܠܐ؟ ܗܐ، ܕܘܙ ܝܠܗ. ܐܝܬܠܝ ܬܠܬܐ ܟܬܒ̈ܐ، ܐܝܬܠܝ ܚܕ ܟܬܒܐ ܬܪܝܢܐ ܒܘܬ music ܕܝܢ. ܒܥܝܢ ܗܡܙܡ ܡܢܗ، ܠܐ ܝܠܗ مشكلة. Okay، ܒܥܝܬ ܠܝ ܐܢܐ ܗܡܙܡ ܡܢ ܟܬܒܐ ܕܝܝ ܩܕܡܝܐ؟ Yeah, of course. Yeah, please. ܒܣܡܐ ܠܘܟ. Okay, okay. ܟܬܒܐ ܕܝܝ ܩܕܡܝܐ ܝܠܗ، ܫܡܗ ܝܠܗ Music Pearls of Beit Nahrin. ܡܐ ܚܙܝܬܘܢ ܠܐܟܐ. ܐܗܐ ܟܬܒܐ ܡܐ ܗܘܡܙܡ ܠܘܟ ܡܝܩܪܐ ܢܝܢܘܣ، ܒܚܫܒܐ ܝܘܢ ܩܕܡܝܬܐ ܟܠܗ ܐܠܒܘܡ̈ܐ ܕܙܡܪ̈ܐ ܕܝܢ، ܡܕܢܚܝ̈ܐ ܘܡܥܪܒܝ̈ܐ، ܡܐ ܚܙܝܬܘܢ ܟܠ ܐܠܒܘܡ ܐܝܬ ܫܡܢ̈ܐ ܕܙܡܪܬܐ، ܕܙܡܪ̈ܝܬܐ ܘܫܡܢ̈ܐ ܕܟܬܒ̈ܐ ܘܡܠܚܡܢ̈ܐ ܕܙܡܪ̈ܝܬܐ. ܘܗܕܟܐ ܚܒܫ ܗܘܐ ܠܝ ܐܗܐ ܟܬܒܐ، ܦܪܣ ܗܘܐ ܠܝ ܒܫܢܬܐ ܕ2007، ܟܬܒܝ ܩܕܡܝܐ، ܒܬܪ ܟܡܐ ܫܢ̈ܐ ܚܙܐ ܠܝ، ܐܘ ܒܬܪ ܡܐ ܕܦܪܝܣ ܐܗܐ ܟܬܒܐ، ܚܒܪ̈ܘܢܐ ܓܘܪ̈ܐ ܚܙܐ ܠܝ، ܐܘ ܚܒܪ̈ܘܢܐ ܚܕܬ̈ܐ ܚܙܐ ܠܗܘܢ ܐܢ ܐܝܬ ܒܨܘܪ̈ܝܬܐ ܒܐܗܐ ܟܬܒܐ، ܒܘܫ ܙܘܕܐ ܒܨܘܪ̈ܝܬܐ ܡܢ ܠܥܙܐ ܡܕܢܚܝܐ. ܣܒܒ ܒܬܪ ܡܢ ܐܗܐ ܟܬܒܐ ܐܢܐ ܝܠܦ ܠܝ ܐܢ ܐܝܬܠܢ ܙܡܪ̈ܐ ܓܘܪ̈ܐ، ܐܝܟ ܛܘܦܣܐ ܡܢ ܐܘܣܬܪܠܝܐ ܠܝܬ ܗܘܐ ܒܐܗܐ ܟܬܒܐ ܝܥܢܝ. ܘܒܬܪ ܡܢ ܐܗܐ ܟܬܒܐ، ܒܬܪ ܟܡܐ ܫܢ̈ܐ، ܥܒܕ ܗܘܐ ܠܝ ܟܬܒܐ ܬܪܝܢܐ، Modern Assyrian Music. ܡܐ ܚܙܝܬܘܢ ܝܠܗ volume 2. Volume 2، ܗܐ. ܡܢ music ܕܝܢ ܡܐ ܚܙܝܬܘܢ ܠܐܟܐ. ܘܗܕܟܐ ܟܘܡܠܝ، ܝܥܢܝ، ܡܢ ܐܝܬ ܗܘܐ ܒܨܘܪ̈ܝܬܐ ܒܟܬܒܐ ܩܕܡܝܐ، ܥܒܪ ܠܝ ܠܐܗܐ ܟܬܒܐ ܬܪܝܢܐ. ܘܗܕܟܐ ܐܢܐ ܚܙܝܬܝ، ܝܥܢܝ، ܐܝܬܠܢ 99%، ܝܥܢܝ، ܡܢ productions music ܕܝܢ، ܐܢ ܗܘܝ CD، ܐܢ ܩܘܢ̈ܐ، كاسيت، ܒܚܒܫܐ ܝܘܢ ܐܢܝ ܬܪܝ ܕܘܒܩ̈ܐ، ܐܢܝ ܬܪܝ ܟܬܒ̈ܐ. ܬܡܐ ܒܚܙܝܬܘܢ أرشيف كامل، ܝܥܢܝ، ܕܟܠ ܡܢܕܝ، ܡܘܣܝܩܝ، music ܕܝܢ، ܡܢ ܐܬܪ̈ܘܬܐ ܟܠܗ، ܝܥܢܝ، ܡܢ ܣܘܪܝܐ، ܡܢ ܥܝܪܩ، ܡܢ ܐܝܪܢ، ܡܢ ܐܬܪ̈ܘܬܐ ܕܓܠܘܬܐ، ܟܠܗ ܒܬ ܚܙܝܬܘܢ ܒܐܢܝ ܬܪܝ ܟܬܒ̈ܐ، music production، ܘcriteria ܩܕܡܝܬܐ ܝܠܗ ܕܥܒܪ ܠܐܗܐ ܟܬܒܐ ܝܠܗ ܠܫܢܐ ܕܙܡܪܐ. ܝܥܢܝ ܐܢ ܗܘܝ ܠܫܢܐ ܠܥܙܐ ܡܥܪܒܝܐ ܡܕܢܚܝܐ، ܒܥܒܪ ܒܐܗܐ ܟܬܒܐ. ܐܢ ܐܝܬܠܢ ܙܡܪ̈ܐ ܙܡܪܘܢ عربي ܐܘ ܒEnglish ܐܘ تركي ܐܘ ܠܐ ܝܕܥܢ ܡܘܕܝ، ܠܐ ܥܒܪ ܠܝ ܠܐܢܝ ܟܬܒ̈ܐ ܕܝܝ. ܒܣ criteria ܝܠܗ ܒܣ ܠܫܢܐ. ܘܗܕܟܐ ܡܐ ܚܙܝܬܘܢ ܟܠ ܟܬܒܐ ܐܝܬ ܠܗ ܩܘܪܒܐ ܕ500، 600 ܘܪܩܐ. ܦܬܘܬ̈ܐ. ܦܬܘܬ̈ܐ ܐܘ ܛܪ̈ܦܐ، ܟܠ ܚܕ ܐܗܐ ܟܬܒܐ، ܗܐ. ܘܟܬܒܝ ܬܠܝܬܝܐ ܝܠܗ. ܡܝܩܪܐ ܥܒܘܕ، ܩܕܡ ܫܢܚ ܠܟܬܒܐ ܬܠܝܬܝܐ، ܟܬܒܐ ܦܝܫܚ ܓܘ ܩܕܡܝܐ ܘܬܪܝܢܐ. ܟܬܒܐ ܩܕܡܝܐ ܒܚܒܫܐ ܝܠܗ ܫܡܢ̈ܐ ܕܙܡܪ̈ܐ ܘܙܡܪ̈ܝܬܐ ܘܣܝܘܡ̈ܐ ܕmusic ܘܢܩܫܢ̈ܐ ܕmusic ܘܡܠܚܡܢ̈ܐ ܕܫܥܪ̈ܐ ܡܚܘܪ̈ܐ. ܓܘ ܬܪܝ ܚܨܪ̈ܬܐ ܕܐܘܡܬܢ، ܡܕܢܚܝܐ ܘܡܥܪܒܝܐ، ܗܕܐ ܝܠܗ ܝܢ ܠܐ؟ ܗܐ، ܕܘܙ ܝܠܗ، ܗܠ. Okay. ܡܘܕܝ ܝܗܘܐ ܥܠܬܐ ܩܕ ܥܒܕ ܠܘܟ ܕܘܒܩܐ ܕܬܪܝ؟ ܝܥܢܝ، ܕܘܒܩܐ ܩܕܡܝܐ ܠܐ ܡܠܝ ܠܗ، ܝܢ ܐܝܬ ܗܘܐ ܒܨܘܪ̈ܝܬܐ ܓܘ ܩܕܡܝܐ ܟܡܠ ܠܘܟ ܓܘ ܬܪܝܢܐ؟ ܕܘܙ، ܐܝܬ ܗܘܐ ܒܨܘܪ̈ܝܬܐ ܓܘ ܟܬܒܐ ܩܕܡܝܐ، ܗܡܙܡ ܠܝ، ܝܥܢܝ، ܒܬܪ ܡܐ ܕܦܪܣ ܠܝ ܟܬܒܐ ܕܝܝ ܩܕܡܝܐ ܡܛܐ ܠܗ ܠܐܢܫ̈ܐ ܕܝܢ، ܘܡܢ ܬܡܐ ܚܒܪ̈ܘܢܐ ܚܕܬ̈ܐ ܚܙܐ ܠܝ، ܡܚܛܘܨܐ ܡܢ ܟܣܠܘܟܘܢ، ܡܢܚܐ ܪܘܡܝܘ ܚܢܐ. ܐܠܗܐ ܡܢܚ ܠܗ. ܐܝܬ ܗܘܐ ܠܝ contact ܪܒܐ ܓܘܪܐ ܡܢ ܚܒܪܐ ܫܪܝܪܐ ܘܡܝܩܪܐ ܪܘܡܝܘ ܚܢܐ، ܪܒܐ ܚܒܪܐ ܫܪܝܪܐ ܩܬܢ. ܘܐܝܬ ܗܘܐ ܠܗ ܡܘܕܥܢܘܬܐ ܓܘܪܬܐ ܒܘܬ music ܕܝܠܢܐܝܬ ܕܥܝܪܩ ܘܕܐܘܣܬܪܠܝܐ. ܘܡܢ ܬܡܐ ܫܩܠ ܠܝ ܡܘܕܥܢܘܬܐ ܓܘܪܬܐ ܐܗܐ ܡܘܕܥܢܘܬܐ ܥܒܪ ܠܗ ܠܟܬܒܐ ܕܝܝ ܬܪܝܢܐ. ܘܐܝܬ ܠܝ ܚܒܪܝ ܐܚܪܢܐ ܟܣܠܘܟܘܢ ܓܘ ܣܝܕܢܝ ܝܠܗ ܡܘܢܝܪ ܟܝܪܝ. ܡܘܢܝܪ ܟܝܪܝ، ܐܗܐ ܚܘܒܢ ܘܐܝܩܪܢ ܩܐ ܡܝܩܪܐ ܡܘܢܝܪ. ܗܐ، ܪܒܐ ܡܚܒܢ ܗܡ ܦܠܚܢ ܡܢܗ ܘܐܝܬܠܢ ܗܠ ܐܕܝܘܡ ܝܥܢܝ contact، ܝܥܢܝ ܠܐ ܝܠܗ contact ܪܒܐ ܒܣܝܡܐ ܝܠܗ. ܡܘܢܝܪ ܝܠܗ ܟܢܠܐ ܠܐ ܒܣ ܡܢ ܐܘܣܬܪܠܝܐ، ܝܥܢܝ ܒܬܪ ܡܢ ܟܬܒܝ ܩܕܡܝܐ ܥܒܕ ܠܝ ܚܕ network، ܡܨܢ ܐܡܪܢ ܡܢ ܐܡܪܝܟܐ، ܡܢ Sweden، ܡܢ Belgium، ܡܢ Holland، ܘܡܢ ܐܬܪܐ، ܘܡܢ ܐܢܝ ܕܘܟܝ̈ܬܐ ܟܠܗ ܫܩܠ ܠܝ ܡܢܕܝܢ̈ܐ ܚܕܬ̈ܐ، ܥܬܝܩ̈ܐ ܚܕܬ̈ܐ، ܕܠܝܬ ܗܘܐ ܠܢ ܕܘܟܬܐ ܒܟܬܒܝ ܩܕܡܝܐ، ܘܐܗܐ ܝܠܗ ܣܒܒ ܩܡܘܕܝ ܐܢܐ ܫܘܪܐ ܠܝ ܒܟܬܒܝ ܬܪܝܢܐ. Okay، ܡܝܩܪܐ ܥܒܘܕ ܥܙܝܙܐ، ܟܡܐ ܡܘܓܪܫ ܠܗ ܡܢܘܟ ܩܕ ܟܬܒܘܟ ܦܘܪܩ ܠܘܟ؟ ܓܘ ܡܬܚܐ ܕܟܡܐ ܫܢ̈ܐ ܡܘܓܪܫ ܠܗ ܩܐܠܘܟ؟ ܟܬܒܝ ܩܕܡܝܐ ܫܘܪܐ ܠܝ ܩܘܪܒܐ ܕܫܢܬܐ 2003، ܘܫܠܡ ܠܝ ܟܬܒܐ ܫܢܬܐ 2007، ܝܥܢܝ 4 ܫܢ̈ܐ، 5 ܫܢ̈ܐ. 4 ܫܢ̈ܐ. زين، ܐܝܓܗ ܕܫܘܪܐ ܠܘܟ ܟܬܒܐ ܩܕܡܝܐ، social media، ܐܢܝ WhatsApp ܘMessenger، ܐܢܝ ܡܢܕܝܢ̈ܐ ܕܝܢܐ free calling، ܐܝܬ ܗܘܐ ܝܢ ܠܝܬ ܗܘܐ ܥܕܢܐ؟ ܫܘܪܐ ܗܘܐ ܠܗ، ܠܝܬ ܗܘܐ ܐܗܐ ܓܘܪܐ، ܝܥܢܝ ܐܝܬ ܗܘܐ ܒܘܫ ܙܘܕܐ ܒܘܬ email ܟܬܒܢ ܗܘܐ، ܝܥܢܝ ܠܚܒܪ̈ܘܢܝ. ܠܝܬ ܗܘܐ، ܝܥܢܝ Facebook ܚܕܬܐ ܝܗܘܐ. So ܥܣܩܐ ܝܗܘܐ ܩܐܠܘܟ، ܪܒܐ ܥܒܝܕ ܠܘܟ ܥܣܩܐ، ܝܗܘܐ ܥܣܩܐ ܩܐܠܘܟ، ܠܐ ܐܝܬ ܗܘܐ ܠܘܟ ܬܪܩܠܝܬ̈ܐ ܓܘ ܕܐܗܐ ܐܘܪܚܐ؟ ܗܐ، ܗܐ. ܥܣܩܐ ܝܗܘܐ ܣܒܒ ܐܝܟ ܡܚ ܗܘܡܙܡ ܠܘܟ، ܠܝܬ ܗܘܐ Facebook، ܠܝܬ ܗܘܐ WhatsApp، ܐܝܬ ܗܘܐ ܒܣ email ܥܕܢܐ ܕܫܘܪܐ ܠܝ. ܘܗܕܟܐ، ܝܥܢܝ، ܫܪܝܬܐ ܕܟܬܒܐ ܩܕܡܝܐ ܫܪܐ ܠܗ ܡܢ archive ܕܝܝ ܕܝܠܢܝܐ ܩܕܡܝܬܐ. ܣܒܒ ܐܢܐ ܒܚܝܢ ܓܘ ܡܕܝܢܬܐ ܕWiesbaden. ܗܐ، Wiesbaden، ܗܐ. ܘܡܕܝܢܬܐ ܕWiesbaden ܝܠܗ ܡܕܝܢܬܐ ܓܘܪܬܐ ܡܢ ܥܡܢ، ܝܥܢܝ ܐܝܬ ܗܘܐ ܠܢ ܫܘܬܐܣ̈ܐ ܡܢ ܡܕܢܚܝ̈ܐ ܘܡܥܪ̈ܒܝܐ. ܘܐܢܐ ܚܙܐ ܠܝ ܪܒܐ ܙܡܪ̈ܐ ܠܐܟܐ، ܐܬܐ ܠܗܘܢ ܠܐܟܐ ܠܡܫܬܘܝܬ̈ܐ ܘܠܬܦܩܝܬ̈ܐ. ܘܡܢ ܬܡܐ ܡܛܐ ܠܗܘܢ ܟܠ ܡܢܕܝ ܐܝܬ ܗܘܐ كاسيت، CD، ܝܢ ܩܘܢ̈ܐ، اسطوانات ܝܥܢܝ. ܘܗܕܟܐ ܐܝܬ ܗܘܐ ܠܝ ܐܢܐ archive ܕܝܝ ܕܝܠܢܝܐ، ܦܝܫ ܗܘܐ ܠܗ archive ܓܘܪܐ ܝܥܢܝ. ܡܢ ܬܡܐ ܫܘܪܐ ܠܝ ܒܟܬܒܐ ܕܝܝ. Good. ܐܝܬ ܗܘܐ ܡܢܕܝܢ̈ܐ ܒܨܘܪ̈ܐ ܓܘ ܟܬܒܐ ܩܕܡܝܐ، ܬܘܡܡܐ ܠܘܟ ܓܘ ܟܬܒܐ ܕܬܪܝ ܐܡܝܪܘܟ، ܠܐ؟ ܗܐ، ܗܐ، ܕܘܙ. ܡܚ ܐܡܪܝ، ܒܬܪ ܡܐ ܦܪܣ ܠܝ ܟܬܒܐ ܕܝܝ، ܪܒܐ ܚܕܝ ܠܝ ܕܬܦܩ ܠܝ ܒܚܘܪܝ ܪܘܡܝܘ ܚܢܐ، ܡܘܙܝܕ ܠܗ ܡܢܝ ܡܘܕܥܢܘܬܐ ܓܘܪܬܐ ܒܘܬ music ܕܥܝܪܩ، ܕܚܒܢܝܐ، ܕܟܪܟܘܟ، ܘܐܢܝ ܙܡܪ̈ܐ ܘܐܢܝ ܡܘܕܥܢܝܬ̈ܐ ܟܠܢ ܥܒܪ ܠܗܘܢ ܒܟܬܒܐ ܬܪܝܢܐ. ܘܒܟܬܒܐ ܬܪܝܢܐ ܥܒܪ ܠܝ ܚܕܐ CD ܡܢ ܐܫܬܝ ܙܡܪ̈ܝܬܐ، ܐܢܐ ܚܙܐ ܠܝ إنه ܒܣ ܐܝܟ samples ܒܓܘ ܕܐܗܐ CD، ܘܡܨܢ ܟܠ ܚܕ ܒܫܩܠ ܟܬܒܐ ܡܨܝ ܫܡܥܝ ܐܢܝ ܙܡܪ̈ܝܬܐ ܡܘܕܝ ܙܡܪ̈ܝܬܐ ܝܢܐ. ܡܝܩܪܐ ܥܒܘܕ ܥܙܝܙܐ، ܒܣ ܡܚܠܝܬܐ. ܦܪ̈ܓܢܢ ܡܘܚܒ̈ܐ، ܩܒܘܠܘܟܘܢ ܝܘܚ ܟܠܘܟܘܢ ܒܫܝܢܐ ܥܡ ܚܘܒܝ ܘܐܝܩܪܝ ܩܬܘܟܘܢ، ܘܐܝܬ ܠܝ ܐܝܩܪܐ ܩܬܘܟܘܢ ܩܕ ܝܬܘܢ ܕܒܚܐ 2 ܣܥܬ̈ܐ ܡܢ ܥܕܢܘܟܘܢ، ܘܚܙܝܐ ܠܚܘܪܙܢ ܘܫܘܬܘܦܐ ܥܡܢ ܘܝܗܒܐ ܘܫܩܠܐ ܡܢܢ. ܬܘܕܝ ܠܟܠܘܟܘܢ، ܐܝܬ ܠܢ ܐܝܩܪܐ ܒܟܠܘܟܘܢ. ܐܝܬ ܡܓܕ comments ܕܝܘܟܘܢ ܪܒܐ ܝܢܐ ܐܘܠܨܝ̈ܐ ܩܐܠܢ، ܒܣ ܝܠܗ ܒܘܫ ܣܘܕܢܬܐ ܐܘ ܕܒܥܐ ܫܘܬܦ ܥܡܢ ܡܨܐ ܡܚܒܪ ܠܬܠܦܘܢ ܡܢܝܢܐ موجود ܝܠܗ ܥܠ screen، ܡܢ ܓܘ ܐܘܣܬܪܠܝܐ ܘܡܢ ܒܕܪ ܐܘܣܬܪܠܝܐ ܡܨܝܬܘܢ ܡܚܒܪܝܬܘܢ ܐܘ ܕܐܝܬ ܠܗ ܫܘܐܠܐ ܩܐ ܡܝܩܪܐ ܥܒܘܕ، ܩܐ ܕܐܗܐ ܚܙܘܩܝܐ ܕܣܦܪܝܘܬܐ ܕܝܠܗ ܚܝܫܐ ܒܝܗ ܘܦܠܝܚܐ ܓܘ ܕܐܢܝ ܟܬܒ̈ܐ، ܠܐ ܝܢܐ ܒܠܚܘܕ ܟܬܒ̈ܐ ܕmusic، ܐܝܢܐ ܦܠܝܚܐ ܝܠܗ ܓܘ ܡܢܕܝܢ̈ܐ ܐܚܪ̈ܢܐ. ܗܕܝܐ ܒܬ ܐܙܠܚ ܥܒܕܚ ܒܗܡܙܡܚ ܥܠܝܗܝ. ܐܝܬܠܢ ܡܝܩܪܐ ܙܡܪܐ ܐܠܒܪܬ ܥܘܕܝܫܘ، ܥܡ ܚܘܒܢ ܐܝܩܪܢ ܩܐ ܡܝܩܪܐ ܐܠܒܪܬ ܥܘܕܝܫܘ ܡܢ United Kingdom. ܡܝܩܪܐ ܢܝܢܘܣ ܫܒܐ، ܙܡܪܢ ܡܘܚܒܐ. ܩܒܘܠܚ ܟܠܗ ܙܡܪ̈ܐ ܒܫܝܢܐ، ܟܠܗ ܐܪܚܐ ܒܫܝܢܐ، ܟܠܘܟܘܢ ܩܒܘܠܘܟܘܢ ܝܘܚ ܒܫܝܢܐ. ܡܕܠܝܢ ܒܗܢܢ، ܫܠܡܐ ܐܫܘܪܝܐ ܕܘܠܗ ܡܘܬܝܬܐ ܒܝܕܟ ܕܐܠܡܢܝܐ. ܡܗܐ ܐܝܙܟ، ܓܝܡ ܚܢܢܝܫܘ. ܓܝܡ ܚܢܢܝܫܘ. ܒܫܝܢܐ ܥܙܝܙܐ ܓܝܡ ܚܢܢܝܫܘ، ܣܪܓܘܢ ܚܙܝܪܐ، ܩܨܪܢܝ، ܓܘܠܝܢ ܩܨܪܢܝ، ܓܘܢ ܩܨܪܢܝ، ܡܘܣܣ ܡܘܫܐ. ܕܥܪܚ ܣܪܓܘܢ ܙܘܡܝܐ ܒܣ ܠܐ ܡܢܫܚ ܠܗ. ܟܐ ܝܠܗ ܣܪܓܘܢ؟ ܠܐ ܝܠܗ ܡܢܗ. ܕܪܝ ܗܘܐ ܠܗ ܫܠܡܐ، ܝܠܗ ܣܢܕܢܐ ܕܚܘܪܙܐ. ܒܠܐ؟ ܡܚܠܝܬܐ ܒܪܚܠܬܐ ܠܐ ܝܘܢ ܚܙܝܘܟ. ܚܘܒܢ ܐܝܩܪܢ ܩܐ ܟܠܗ، دكتور ܕܢܝܐܝܠ، ܟܠܘܟܘܢ، ܝܘܣܦ ܗܪܘܢ، ܣܢܚܪܝܒ ܐܫܘܪܝ، ܟܠܘܟܘܢ ܡܚܠܝܬܐ، ܐܢ ܠܐ ܝܘܢ، ܣܒܒ ܐܒܪܗܡ ܓܣܡ، ܐܢ ܕܝܢܐ ܦܠܛܐ ܟܣ ܬܝܕܐ ܟܣܝ ܠܐ ܝܢܐ ܦܠܛܐ، ܐܝܬ ܚܕܟܡܐ delay، ܐܢܐ ܬܠܦܘܢܝ ܥܬܝܩܐ ܝܠܗ، 1914 ܝܠܗ ܦܚܠܝܬܘܢ. ܦܪܢܣܝܣ ܚܢܐ، ܗܕܝܠ ܐܠܒܣܝ، ܟܠܢ ܒܫܝܢܐ ܩܒܠܚ. ܒܫܝܢܐ، ܚܘܒܢ ܐܝܩܪܢ ܩܐ ܟܠܘܟܘܢ. ܐܢܝ ܕܚܡܘ ܒܫܝܢܐ. ܡܝܩܪܐ ܥܒܘܕ ܥܙܝܙܐ، ܡܢܕܪܫ ܒܬ ܐܙܠܚ ܕܥܪܚ ܠܫܘܐܠܐ ܒܙܐ ܕܟܬܒܘܟ ܕܝܬ ܥܒܝܕܘ ܒܕܐܢܝ ܬܪܝ ܕܘܒܩ̈ܐ. ܗܕܝܐ ܦܪ̈ܓܢܢ ܡܘܚܒ̈ܐ، ܐܢ ܒܥܝ ܟܠ ܚܕ ܡܢܝܗܝ ܩܢܝ ܠܗ ܚܕܐ ܐܣܚܬܐ ܕܐܟܝ، ܝܥܢܝ ܕܐܟܝ ܡܛܝ ܠܕܐܘܐ ܟܬܒܐ. ܐܘܣܬܪܠܝܐ ܪܒܐ ܪܚܝܩܬܐ ܝܠܗ، ܝܥܢܝ، ܡܢ ܪܚܩܐ ܡܢ Europe. ܗܠܒܬ، ܐܝܬ ܠܝ website ܕܝܝ، ܗܐ. ܬܡܐ ܡܨܢ ܫܩܠܝܬܘܢ ܠܝ. Website ܕܝܝ ܝܠܗ ܫܡܗ ܝܠܗ www.aboudzitoun.com. ܒܚܙܝܬܘܢ ܠܝ ܬܡܐ، ܘܬܡܐ ܐܝܬ shop ܘܡܨܢ ܫܩܠܝܬܘܢ ܡܢ ܟܬܒܝ ܬܡܐ. ܠܐ ܝܕܥܢ ܐܢ ܐܝܬ ܠܝ ܢܣܚܝܬ̈ܐ، ܐܣܚܝܬ̈ܐ. ܟܣܠܘܟܘܢ. ܐܣܚܝܬ̈ܐ. ܐܣܚܝܬ̈ܐ. Okay. ܐܝܬ ܗܘܐ ܠܝ ܟܡܐ ܣܚܝܬ̈ܐ ܟܣ ܠܝܢܪܕ ܝܥܩܘ. ܗܐ، ܠܝܢܪܕ ܝܥܩܘ، DJ Kings، DJ Kings، ܗܐ. ܠܐ ܝܕܥܢ ܐܢ ܦܝܫܠܗ ܡܢܕܝ ܬܡܐ، ܐܢ ܠܐ ܦܝܫܠܗ، ܗܠܒܬ ܥܠ ܐܘܪܚܐ ܕ website ܕܝܝ ܡܨܢ ܫܩܠܝܬܘܢ. ܗܐ، ܐܢܐ ܠܐ ܝܠܗ ܡܥܢܝܝ ܡܚܠܝܬܐ ܚܒܪܘ. ܠܐ ܝܠܗ ܡܥܢܝܝ ܒܣ ܐܬܘܪ̈ܝܐ ܕܐܘܣܬܪܠܝܐ، ܐܝܢܐ ܐܬܘܪ̈ܝܐ ܕܬܒܝܠ ܟܠܗ، ܕܒܪܝܬܐ ܟܠܗ مثلا. ܗܐ، ܟܠܗ، ܗܐ. ܡܢ website ܕܝܝ. ܡܢ website ܕܝܘܟ. ܡܘܕܝ ܝܠܗ website ܕܝܘܟ؟ ܡܢܕܪܫ ܡܘܪܐ please ܒܣ www.aboudzitoun.com. Okay، ܥܙܝܙܐ. ܐܘ ܕܝܠܗ ܡܚܘܒܐ ܡܨܐ ܩܢܝ ܠܗ ܐܣܚܝܬ̈ܐ ܡܢ ܕܐܘܐ ܟܬܒܐ، ܡܢ ܕܐܘܐ ܦܘܠܚܢܐ ܫܦܝܪܐ. ܐܝܬ ܡܓܕ ܚܕ ܟܬܒܐ ܝܠܗ ܟܫܝܚܐ ܝܠܗ ܥܠܘܗ ܐܢܫܐ. ܐܢܐ ܬܪܘܢܬܐ ܕܘܒܩܐ ܐܝܬ ܠܝ ܘܪܒܐ ܚܕܝܐ ܒܝܗ. ܘܝ ܡܫܬܘܗܪܢ ܒܝܗ. ܣܒܒ ܗܕܝܐ ܒܠܟܐ ܐܚܬܘܢ ܠܐ ܝܬܘܢ ܒܚܙܝܐ ܝܘܩܪܐ ܕܐܗܐ ܟܬܒܐ، ܠܐ ܝܬܘܢ ܒܚܙܝܐ ܡܬܚܐ ܕܫܢ̈ܐ ܕܝܠܗ ܡܘܬܒܐ، ܒܣ ܐܢ ܐܬܝܬܘܢ ܚܙܝܬܘܢ، ܝܥܢܝ، ܦܬܚܝܬܘܢ ܠܗܘ ܟܬܒܐ، ܚܙܝܬܘܢ ܗܘ ܐܢܫܐ ܕܗܘ ܥܒܝܕܐ ܚܕ ܫܘܠܐ ܫܦܝܪܐ، ܚܕ ܫܘܠܐ ܓܢܒܪܐ، ܝܠܗ ܚܕ ܡܢܕܝ ܐܫܛܪܐ، ܠܐ ܝܠܗ ܗܕܐ؟ ܐܫܛܪܐ، ܬܝܕܐ؟ ܗܐ، ܟܠܗ ܡܘܕܥܢܝܬ̈ܐ ܕܙܡܪ̈ܐ ܥܬܝܩ̈ܐ ܘܙܡܪ̈ܐ ܕܝܗ، ܟܠܗ، ܗܐ، ܟܠܗ. ܒܣ ܗܕܝܐ ܚܫܒܢ ܥܒܘܕ، sorry، ܢܝܢܘܣ. ܠܐ، ܠܐ، go ahead. ܠܝܬ ܥܒܝܕܐ ܡܢܕܝ ܚܕܬܐ ܩܐ ܕܐܢܐ ܙܡܪ̈ܐ ܕܐܡܪܚ ܓܘ ܒܬܪ ܫܢܬܐ 2000؟ ܠܐ، ܐܢܐ ܟܬܒ̈ܐ ܕܝܝ ܗܠ ܫܢܬܐ 2015. 2015، ܚܙܘܬܢ ܒܐܢܐ ܬܪܝ ܟܬܒ̈ܐ. ܡܢ ܫܢܬܐ ܕ1917، ܡܢ record ܩܕܡܝܐ ܗܠ 2015، ܟܠ ܡܢܕܝ ܐܝܬ. ܚܒܪܘ ܥܒܘܕ، ܚܙܘܩܝܐ ܐܚܪܝܐ ܕܡܝܘܩܪܐ ܣܪܓܘܢ ܓܒܪܐܝܠ. ܐܡܝܪܝ ܩܐܠܗ ܦܠܢ ܙܡܪܬܐ، ܦܠܢ ܙܡܪܬܐ، ܐܡܝܪܗ ܠܐ ܝܕܥܢ. ܐܡܝܪܗ ܦܠܢ ܙܡܪܬܐ، ܦܠܢ ܙܡܪܬܐ ܕܝܘܟ، ܐܡܝܪܗ ܠܐ ܝܕܥܢ ܡܢܝ ܟܬܝܒܐ. ܐܡܝܪܗ ܐܢܫܐ ܩܡ ܓܫܢܬ ܠܝ. ܚܘܫ ܠܟܬܒܐ ܕܥܒܘܕ ܙܝܬܘܢܐ ܒܘܫ ܝܕܥܝ ܠܗܘܢ ܙܡܪ̈ܝܬܝ ܡܢܝ. ܒܣ ܐܢܐ ܚܙܝ، ܢܝܢܘܣ. ܐܘܦ ܐܠܗܐ ܡܪܚ ܥܘܡܪܐ ܕܪܒܝ ܣܪܓܘܢ. ܐܘܦ ܣܪܓܘܢ ܓܒܪܐܝܠ ܐܝܬܠܢ ܚܕ ܩܘܢܐ، ܚܕ record، ܠܝܬܠܢ cover ܕܝܗ. ܝܠܗ ܡܢ ܫܢܬܐ ܕ1978، ܢܝܢܘܐ record. ܠܝܬܠܢ ܫܟܠܐ، ܐܝܬܠܢ ܙܡܪ̈ܝܬܐ ܒܣ ܠܝܬܠܢ ܫܟܠܐ ܕܐܗܐ record، ܝܥܢܝ. ܐܘܦ ܣܪܓܘܢ ܠܝܬܠܗ. ܐܘܦ ܣܪܓܘܢ ܓܢܗ ܠܝܬܠܗ؟ ܠܐ. ܘܐܠܠܗ. ܣܒܒ ܡܐܟ ܦܪܡ ܠܝ ܡܢܗ، ܒܝܬܗ ܦܝܫ ܗܘܐ ܠܗ ܝܩܝܕܐ ܒܢܘܪܐ ܒܐܢ ܥܕܢܬ̈ܐ ܠܐ ܝܕܥܢ ܐܝܡܢ، ܘܠܐ ܦܝܫ ܗܘܐ ܠܗ ܠܐ copy ܚܕܐ. ܗܐ. Wow. ܡܢܕܝ ܡܥܓܒܢܐ ܝܠܗ. ܡܝܘܩܪܐ ܥܒܘܕ، ܓܒ ܕܐܢܝ ܬܪܝ ܟܬܒ̈ܐ، ܒܚܫܒܢ ܐܝܬܠܘܟ ܟܬܒ̈ܐ ܐܚܪ̈ܢܐ ܟܬܝܒ̈ܐ ܒܙܐ ܕܢܚܢܘܫܐ ܡܠܦܢܐ ܪܒܐ ܐܘܡܬܢܝܐ ܢܥܘܡ ܦܐܝܩ. ܠܐ، ܩܡ ܐܙܠ ܢܥܘܡ ܦܐܝܩ، ܐܝܬܠܝ ܟܬܒܐ ܐܚܪܢܐ ܒܘܬ music، ܐܡܢ ܡܢܗ؟ ܒܬܪ ܚܕܐ ܫܢܬܐ ܡܢ ܟܬܒܝ ܐܚܪܝܐ ܡܢ 2015، 2016 ܦܪܣܠܢ ܐܗܐ ܟܬܒܐ. ܫܡܗ ܝܠܗ Music Heritage of Mesopotamia. ܝܥܢܝ ܡܘܣܝܩܝ ܝܪܬܘܬܢܝܬܐ ܕܒܝܬ ܢܗܪܝܢ، ܠܐ؟ ܐܝ، ܝܪܬܘܬܐ ܕܡܘܣܝܩܝ ܕܒܝܬ ܢܗܪܝܢ، ܐܝ. ܐܗܐ، ܐܘܐ ܡܘܕܝ ܝܠܗ؟ ܟܬܒܐ ܝܠܗ ܚܘܫܝܬܗ ܡܘܕܝ ܝܢܐ، ܒܣ ܡܘܕܝ ܝܠܗ ܗܡܙܘܡܐ؟ ܐܗܐ ܝܠܗ songbook. ܡܘܕܝ ܥܒܕ ܠܢ ܡܚܬܘܨܐ ܕܐܟܝ ܚܕܟܐ ܒܣ ܚܙܢ ܠܘܟ ܡܢܕܝ، ܙܡܪܐ ܫܡܗܐ. ܫܩܠܢ ܗܕܟܐ، ܚܙܝ. ܠܝܢܕܐ ܓܘܪܓ، ܙܡܪܬܐ ܡܢ ܠܝܢܕܐ ܓܘܪܓ. ܚܠܬܐ. ܝܠܗ ܚܒܪܢܐ ܕܙܡܪ̈ܝܬܐ، ܝܥܢܝ songbook. ܬܘܪܓܡܐ ܝܠܗ ܠܘ؟ ܠܐ، ܠܐ ܝܠܗ ܬܘܪܓܡܐ، ܝܠܗ ܒܐܬܘܬ̈ܐ ܕܠܬܝܢ ܟܬܝܒܐ ܝܠܗ. ܝܥܢܝ، ܝܠܚܬܐ، ܝܠܚܬܐ ܘܝܠܚܬܐ ܚܘܪܬܐ. ܝܥܢܝ ܟܬܝܒܐ ܕܓܪܫܘܢܝ. ܓܪܫܘܢܝ ܠܬܝܢܝ، ܗܐ. ܓܪܫܘܢܝ ܠܬܝܢܝ. ܦܪܫܢܐ ܡܘܚܒܐ، ܓܪܫܘܢܝ ܩܐ ܕܗܘ ܕܠܐ ܝܕܥ ܠܗ ܡܘܚܒ̈ܝ ܐܝܩܪ̈ܐ ܩܬܘܟܘܢ. ܓܪܫܘܢܝ ܝܠܗ ܟܬܒܚ ܚܕ ܠܫܢܐ، ܐܬܘܬ̈ܐ ܕܚܕ ܠܫܢܐ ܐܚܪܢܐ، ܐܝܢܐ ܚܒܪܢܐ ܕܚܕ ܠܫܢܐ ܕܓܢܢ. ܗܕܝܐ ܐܝܓܗ ܕܟܬܒܚ ܒܥܪܒܝ ܐܝܢܐ ܒܣܘܪܬ ܫܠܡܐ ܥܠܘܟܘܢ، ܐܝ ܝܠܗ ܓܪܫܘܢܝ. ܝܢ ܟܬܒܬ ܠܗ ܒܠܬܝܢ ܫܠܡܐ ܥܠܘܟܘܢ، ܐܝ ܝܠܗ ܓܪܫܘܢܝ. That's what he's trying to say، ܓܪܫܘܢܝ. ܡܘܚܒ̈ܝ ܐܝܩܪ̈ܐ ܩܐ ܕܐܢܝ ܕܠܐ ܝܗܘܘ ܒܝܕܥܝܐ. Yes، ܣܒܒ ܕܟܬܒ ܠܢ ܒܐܗܐ، ܒܐܬܘܬ̈ܐ ܠܬܝܢܝ ܝܠܗ ܥܠܝܡܘܬܐ ܕܝܢ، ܐܝܬ ܗܘܐ ܠܝ ܚܕܐ ܚܘܪܙܐ ܚܕ ܡܢ ܟܡܦ̈ܐ ܕܝܢ ܕܥܠܝܡܘܬܐ ܠܐܟܐ ܕܓܘܢܩ̈ܐ. ܬܡܐ ܐܬܐ ܠܗܘܢ ܐܪܒܥܐ ܚܡܫܐ ܓܘܢܩ̈ܐ ܟܣܠܝ ܘܐܡܪܝ ܒܥܝܢ ܚܕ ܟܬܒܐ ܡܐܟ ܟܬܒܐ ܕܙܡܪ̈ܝܬܐ، ܘܒܥܝܢ ܟܬܒܝ ܠܢ، ܝܥܢܝ، ܒܠατܝܢܝ، ܣܒܒ ܒܘܫ ܙܘܕܐ ܓܘܢܩ̈ܐ ܕܝܢ ܡܥܪ̈ܒܝܐ ܠܐ ܡܨܢ ܩܪܢ ܐܬܘܬ̈ܐ ܕܝܢ. ܘܐܗܐ ܝܠܗ ܣܒܒ ܕܫܘܪܐ ܠܢ ܒܐܗܐ project، ܐܗܐ ܟܬܒܐ، ܟܬܒܢ ܠܗ ܒܠατܝܢܝ، ܝܥܢܝ ܐܬܘܬ̈ܐ ܠατܝܢܝ. ܐܗܐ ܟܬܒܐ ܚܒܫܐ ܝܗܘܐ 145 ܙܡܪ̈ܝܬܐ، ܡܥܪ̈ܒܝܐ ܘܡܕܢܚܝܐ، ܘܐܝܬ ܚܕܐ DVD ܒܐܗܐ ܟܬܒܐ، ܝܥܢܝ ܡܨܢ ܫܡܥܬ ܐܗܐ ܙܡܪܬܐ ܘܙܡܪܬ ܡܢ ܙܡܪܬܐ، ܝܥܢܝ. ܝܥܢܝ، ܠܐ، ܟܐ ܒܘܚ ܕܐܡܪܬ ܠܢ ܩܐ ܚܪܬܐ، ܡܘ ܐܡܪܘܟ؟ ܐܡܪܝ ܐܝܬܠܝ ܚܕ DVD، ܗܕܟܐ ܡܚܙܬ. ܗܐ. 145 ܙܡܪ̈ܝܬܐ. ܗܐ. ܟܬܒ ܠܢ ܚܒܪ̈ܢܐ ܕܐܢܝ ܙܡܪ̈ܝܬܐ ܒܟܬܒܐ. ܗܐ. ܡܨܢ ܐܬܢ ܫܡܥܬ ܙܡܪܬܐ ܘܙܡܪܬ ܡܢ ܙܡܪܬܐ، ܝܥܢܝ. ܝܥܢܝ ܡܐܟ كاريوكي. ܝܥܢܝ ܙܡܪܐ ܙܡܪܐ ܝܠܗ، ܠܐ music ܝܠܗ؟ ܝܥܢܝ ܠܐ، ܠܐ، ܙܡܪܐ ܙܡܪܐ ܝܠܗ. ܗܐ، ܙܡܪܬܐ ܒܥܝܬ ܥܠ كاريوكي، ܐܢ ܒܥܝܬ ܥܠ كاريوكي ܐܝܬܠܝ ܒܘܕܢܘܬܐ ܠܐܟܐ ܓܘ ܚܘܪܙܐ. ܐܝܬܠܢ ܚܕܐ website ܫܡܗ ܝܠܗ assyriankaraoke.com ܬܚܡܢܬܝ. ܬܡܐ ܐܝܬܠܢ ܙܡܪ̈ܝܬܐ ܕكاريوكي، ܒܚܙܬ text online، ܘܫܡܥܬ ܒܣ music، ܘܡܨܢ ܙܡܪܬ ܡܐܟ كاريوكي. ܐܝܬܠܢ ܗܕܟܐ website. ܐܝ ܝܕܥܬ ܗܘܐ ܒܙܘ؟ ܬܕܥ؟ ܐܘܦ ܐܢܐ ܠܐ ܝܕܥܢ ܗܘܐ ܒܙܘ. ܗܘܬ ܒܣܝܡܐ ܪܒܐ ܕܩܡ ܡܕܥܝܬ ܠܢ ܒܕܐܘܐ ܡܢܕܝ، ܐܝܬܠܢ ܛܥܢܬܐ ܕܡܢܬܐ. ܒܢܝ̈ ܐܘܡܬܝ ܚܒܝܒ̈ܐ، ܗܘ ܕܒܥܐ ܓܘ ܒܝܬܐ ܙܡܪ، ܗܘ ܕكاريوكي live ܙܡܪܐ ܕܘܠܗ ܐܡܝܪܐ ܠܗ، ܡܚܠܝܬܐ ܚܒܪܐ ܥܒܘܕ، ܡܨܬ ܐܡܪܬ ܠܗ ܡܢܕܪܫ، ܐܝܬ ܗܘܐ Assyrian karaoke؟ ܝܕܥܬ ܒܣ assyriankaraoke.com ܬܚܡܢܬܝ ܝܠܗ website. ܝܕܥܬ ܡܢܕܝ ܐܚܪܢܐ، ܝܥܢܝ ܐܢܐ ܥܒܕ ܠܝ ܐܗܐ website ܒܚܕ ܡܢ ܬܪܝ ܡܢ ܚܘܪܙܐ ܕܝܝ، ܝܥܢܝ lecture ܕܐܝܬ ܗܘܐ ܠܝ، ܘܚܙܐ ܠܝ ܐܢܫ̈ܐ ܕܐܝܬ ܗܘܐ ܠܝ ܬܡܐ ܙܡܪܝ كاريوكي، ܝܥܢܝ ܡܢܕܝ ܪܒܐ ܨܦܝܝ ܝܠܗ، ܝܥܢܝ ܚܙܬ ܐܡܪܢ ܠܗ okay، ܗܕܟܐ ܡܙܡܪ ܡܚܕܕܐ، ܘܚܙܬ ܐܢ ܐܢܫ̈ܐ ܟܠܗ ܫܘܪܝ ܠܗܘܢ ܒܙܡܪܐ، ܝܥܢܝ. Wow, beautiful. Beautiful. ܗܕܝܐ ܡܛܝ ܠܢ ܠܟܬܒܐ ܩܕܡܝܐ ܕmusic ܝܗܘܐ ܕܘܒܩܐ ܩܕܡܝܐ. ܕܘܒܩܐ ܬܪܝܢܐ ܝܗܘܐ ܬܡܡܬܐ ܕܦܣܘܥܬܐ ܩܕܡܝܬܐ. ܟܬܒܐ ܕܬܠܬܐ ܝܗܘܐ ܙܡܪܬܐ ܝܪܬܘܬܢܝܬܐ ܕܒܝܬ ܢܗܪܝܢ، ܠܐ؟ ܒܝܬ ܢܗܪܝܢ. ܗܐ. Okay. ܗܐ، ܕܘܙ. ܗܐ. ܐܕܝܐ ܐܘܐ ܟܬܒܐ ܐܘܦ ܐܘܐ ܓܘ website ܕܝܘܟ ܝܠܗ، ܗܘ ܕܒܥܐ ܫܩܠ ܚܕܐ ܐܣܚܬܐ، ܡܨܐ ܙܒܢ ܡܢܗ. ܟܠ website ܕܝܝ، ܗܐ. Okay. ܒܫܝܢܐ ܚܒܪܘ ܓܝܡܣ، ܐܝܬܠܢ ܚܒܪܘ ܓܝܡܣ، ܐܬܘܪܝܐ ܕܝܢ ܝܠܗ ܕܝܠܗ ܚܝܐ ܓܘ ܗܘܠܢܕ، ܘܐܡܪܐ ܒܫܝܢܐ ܒܫܠܘܡܐ ܡܠܦܢܐ ܥܒܘܕ ܙܝܬܘܢ، ܒܠܥܙܐ ܡܥܪܒܝܐ، ܒܫܝܢܐ ܚܒܝܒܐ، ܒܫܝܢܐ. ܒܫܠܘܡܐ، ܒܫܝܢܐ، ܒܫܠܘܡܐ. ممكن وضع ال website على الشاشة. ܕܐܟܝ؟ ܡܫܕܪ website ܐܠܝ ܐܟܐ ܠmessenger ܩܕ ܡܬܢ ܠܗ ܒܥܝ ܚܙܝ ܠܗ ܐܢܫ̈ܐ. Yeah, please, website ܫܕܪܐ، because ܚܒܪܐ ܣܪܓܘܢ ܚܪܝܙܐ ܕܘܠܗ ܡܢ ܢܝܘܙܝܠܢܕ ܒܛܠܒܗ. ܡܚܘܒܢ ܐܝܩܪܢ ܩܐ ܒܢܝ̈ ܘܠܝܬܝ ܥܙܝܙܐ. ܡܠܦܢܐ. ܟܬܒܐ ܕܬܠܬܐ ܚܒܪܘ ܥܒܘܕ، ܟܬܒܐ ܕܬܠܬܐ ܡܘܕܝ ܝܗܘܐ؟ ܗܘ ܕmusic، ܟܬܒܐ ܕܐܪܒܥܐ ܡܘܕܝ ܝܠܗ؟ ܒܬܪ ܡܢ music، ܫܘܪܐ ܠܝ ܦܘܠܚܢܐ ܚܕܬܐ ܒܘܬ ܬܫܥܝܬܐ ܕܝܢ ܚܕܬܐ، ܝܥܢܝ ܩܕܡ 100 ܫܢ̈ܐ. ܚܕܟܐ ܒܣ. ܗܕܟܐ. Okay. ܫܘܪܐ ܠܝ ܒܟܬܒܝܬ̈ܐ ܕܡܠܦܢܐ ܢܥܘܡ ܦܐܝܩ. ܢܥܘܡ ܦܐܝܩ، ܒܣ ܚܕܟܐ ܒܥܝܢ ܗܡܙܡ ܒܘܬ ܐܗܐ ܦܪܨܘܦܐ، ܝܠܗ ܚܕ ܡܢ ܣܢܘܢ̈ܐ ܕܪܝܫܬܐ ܐܘܡܬܢܝܬܐ ܕܝܢ، ܐܡܝܢ. ܕܘܪܐ ܕ20. ܐܡܝܢ. ܝܠܗ ܡܠܦܢܐ ܡܢ، ܒܪܝ ܗܘܐ ܠܗ ܒܕܝܪܒܟܪ ܒܐܘܡܝܕ. ܐܘܡܝܕ، ܗܐ. ܘܡܝܬܐ، ܦܝܫ ܗܘܐ ܠܗ ܡܝܬܐ ܒNew Jersey ܒܐܡܪܝܟܐ. ܐܡܪܝܟܐ. ܐܗܐ ܝܠܗ ܚܕ ܓܠܝܢܪܐ، ܝܥܢܝ journalist، ܟܬܒܐ ܘܡܗܕܝܢܐ، ܝܥܢܝ، ܘܡܗܕܝܢܐ ܘܚܕ ܡܢ ܣܢܘܢ̈ܐ ܕܪܓܫܐ ܐܘܡܬܢܝܐ ܕܥܡܢ ܟܠܗ. ܫܘ ܒܩܪ ܠܘܟ، ܦܘܠܚܢܝ ܩܕܡܝܐ ܦܝܫ ܗܘܐ ܠܗ ܐܗܐ ܟܬܒܐ، ܝܠܗ بعربي، نعوم فايق والنهضة السريانية الآشورية. ܣܒܒ ܫܘܪܐ ܠܝ بعربي، ܣܒܒ ܐܢܐ ܒܩܪܢ عربي ܘܒܦܪܡܢ عربي ܘܒܗܡܙܡ عربي. ܚܒܪܘ ܥܒܘܕ، ܒܘ أصل ܡܐܝܟܐ ܝܘܬ، ܡܛܘܪܐ ܘܠܐ ܡܢ ܩܡܫܠܘ؟ ܐܘܢܐ ܒܩܡܫܠܘ ܡܘܠܕ، ܢܘ؟ ܒܩܡܫܠܘ ܗܘܬ. ܡܫܢ ܐܘ ܟܠ عربي ܠܘ؟ ܠܐ، ܕܐ ܐܡܪܢܘܟ ܚܕܟܐ، ܒܣ ܐܢܐ ܒܪܐ ܠܝ ܒܡܕܝܢܬܐ ܕܩܡܫܠܝ ܙܠܝܢ. ܒܝܬ ܙܠܝܢ. ܒܣ ܐܢܐ ܐܝܟ ܝܠܐ ܙܥܘܪܐ، ܥܡܪܝ 5، 6 ܫܢ̈ܐ، ܙܠܢ ܠܒܝܪܘܬ. ܘܬܡܐ ܓܪܘܣ ܠܝ، ܝܥܢܝ ܝܠܕܘ، ܝܥܢܝ ܬܡܐ ܦܝܫ ܗܘܐ ܠܝ، ܐܣ ܗܘܐ ܠܝ ܡܕܪܫܬܐ ܫܪܘܝܬܐ ܒܒܝܪܘܬ، ܘܬܡܐ ܝܠܦ ܠܝ ܥܪܒܝ، ܒܥܡܪܝ 13 ܫܢ̈ܐ ܐܬܐ ܠܝ ܠܓܪܡܢ. ܐܢܐ ܒܚܝܢ ܓܪܡܢ، ܠܐܟܐ ܓܪܡܢ ܩܘܪܒܐ ܕ39 ܫܢ̈ܐ. Wow. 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 That's beautiful. ܐܘܐ website ܩܡ ܡܬܚ ܠܗ ܩܐ ܟܠ ܕܒܥܐ ܚܙܐ ܠܗ website. ܣܒܒ ܐܝܬܢ ܐܢܫ̈ܐ ܕܘܢܐ ܒܩܘܪܐ ܠwebsite. ܩܡ ܡܬܢ ܠܗ، ܡܘܬܒ ܠܘܟ. ܒܢܝ̈ ܐܘܡܬܝ ܚܒܝܒ̈ܐ، ܡܝܩܪܐ ܬܝܕܐ ܡܘܬܒ ܠܗ ܒܠܕܪܐ ܕwebsite، ܒܪܝܕܐ ܕwebsite، ܝܢ address ܕwebsite، ܕܡܨܝܬܘܢ ܩܢܝܬܘܢ ܠܕܐܢܐ ܐܣܚܝܬ̈ܐ ܕܟܬܒ̈ܐ ܕܡܝܩܪܐ ܥܒܘܕ ܕܝܠܗ ܟܬܝܒܐ ܒܣ ܕܡܘܣܝܩܝ ܐܬܘܪܝܬܐ ܘܒܣ ܕܡܠܦܢܐ ܐܬܘܪܝܐ ܢܥܘܡ ܦܐܝܩ، الملفان للنهضة الآشورية. ܦܩܘܕ ܡܝܩܪܐ ܥܒܘܕ ܥܙܝܙܐ. ܣܒܒ ܫܘܪܐ ܠܝ ܒܟܬܒܐ ܕܥܪܒܝ ܝܠܗ، ܠܐ، ܒܐܡ ܫܪܚ ܓܗܐ ܐܚܪܬܐ. ܡܠܦܢܐ ܢܥܘܡ ܦܐܝܩ ܟܬܒ ܗܘܐ ܟܠܗ ܟܬܒܝܬ̈ܐ، ܟܠܗ ܠܫܢ̈ܐ، ܘܟܬܒ ܗܘܐ ܒܥܪܒܝ ܘܟܬܒ ܗܘܐ ܗܠܒܬ ܒܠܫܢܐ ܕܝܢ ܣܘܪܬ. ܐܢܐ ܠܫܢ̈ܐ ܟܠܗ ܟܬܒ ܗܘܐ ܠܢ ܓܪܫܘܢܝ ܒܐܬܘܬ̈ܐ ܕܝܢ، ܝܥܢܝ ܒܐܬܘܬ̈ܐ ܕܣܘܪܬ. ܘܐܗܐ ܝܠܗ ܝܥܢܝ ܩܛܪܐ ܩܕܡܝܐ ܝܥܢܝ ܝܗܘܐ ܐܢܐ ܟܠܗ ܟܬܒܝܬ̈ܐ ܕܢܥܘܡ ܦܐܝܩ ܦܝܫ ܗܘܐ ܠܢ ܬܠܝܩܐ. ܝܥܢܝ ܗܠ ܫܢܬܐ ܕ2010 ܠܝܬ ܗܘܐ ܠܢ إمكان ܝܥܢܝ ܕܒܚܙܢ ܐܢܐ ܟܬܒܝܬ̈ܐ، ܡܓܠܝܬ̈ܐ ܕܢܥܘܡ ܦܐܝܩ، ܐܝܬ ܗܘܐ ܠܝ ܡܓܠܬܐ ܕكوكب ܡܕܢܚܐ، ܟܘܟܒܐ ܕܡܕܢܚܐ. ܟܘܟܒܐ ܕܡܕܢܚܐ. ܐܗܐ ܡܓܠܬܐ ܩܕܡܝܬܐ ܦܝܫ ܗܘܐ ܠܗ ܦܪܝܣܬܐ ܒܕܝܪܒܟܪ، ܝܥܢܝ ܫܢܬܐ ܕ1910 ܗܠ 1912. ܥܕܢܐ ܕ1910. ܝܥܢܝ ܩܡ ܣܝܦܘ، ܩܡ ܦܪܡܢ. ܗܠܒܬ، ܗܐ، ܩܡ ܦܪܡܢ، ܗܐ. ܘܐܝܬ ܗܘܐ ܠܗ ܡܓܠܬܐ ܕܒܝܬ ܢܗܪܝܢ، ܒܬܪ ܡܢ ܓܠܘܝ ܠܗ ܠܐܡܪܝܟܐ، ܫܘܪܐ ܠܗ ܒܡܓܠܬܐ ܕܒܝܬ ܢܗܪܝܢ. ܡܢ ܫܢܬܐ 1916 ܗܠ ܡܘܢܝܚ ܠܗ ܫܢܬܐ 1930. ܘܐܝܬ ܗܘܐ ܠܗ ܒܐܢܝ ܙܒܢܐ، ܐܝܬ ܗܘܐ ܠܗ ܡܓܠܬܐ ܕܚܘܝܕܐ. ܡܢ ܫܢܬܐ ܕ1921 ܗܠ 1922. ܝܥܢܝ ܐܝܬ ܗܘܐ ܠܗ ܬܠܬܐ ܡܓܠܝܬ̈ܐ، ܘܐܝܬ ܗܘܐ ܠܗ ܟܡܐ ܟܬܒ̈ܐ ܐܚܪ̈ܢܐ ܝܥܢܝ، ܘܐܢܐ ܝܘܢ ܩܕܡܝܐ، ܐܢܐ ܝܘܢ ܩܕܡܝܐ ܥܒܪ ܠܝ ܒܐܢܝ ܟܬܒܝܬ̈ܐ، ܘܩܘܠܒ ܠܝ ܝܥܢܝ ܡܢ ܓܪܫܘܢܝ ܥܪܒܝ ܠܥܪܒܝ، ܐܗܐ ܟܬܒܐ ܩܕܡܝܐ ܗܠܒܬ. ܘܒܬܪ ܫܘܪܐ ܠܝ ܒܠܫܢ̈ܐ ܐܚܪ̈ܢܐ ܒܗܡܙܡ ܡܢ ܒܬܪ. ܘܐܗܐ ܝܠܗ، ܝܥܢܝ ܒܐܗܐ ܟܬܒܐ ܕܥܪܒܝ، ܐܝܬ ܟܠܗ مقالات، ܟܬܒܝܬ̈ܐ ܕܢܥܘܡ ܦܐܝܩ ܒܠܫܢܐ ܕܥܪܒܝ، ܝܠܗܘܢ ܒܐܗܐ ܟܬܒܐ ܝܥܢܝ. ܟܠܗ ܓܪܫܘܢܝ ܝܢܐ، ܟܠܗ ܒܠܫܢܐ ܥܪܒܝܐ ܝܢܐ. ܡܢ ܓܪܫܘܢܝ، ܒܣ ܐܢܐ ܟܬܒ ܠܝ ܒܠܫܢܐ ܕܥܪܒܝܐ، ܐܝܟ ܛܘܦܣܐ ܡܐ ܚܙܝܬܘܢ ܠܐܟܐ، ܝܠܗ ܠܫܢܐ ܥܪܒܝܐ. ܡܐ ܚܙܝܬܘܢ ܠܐܟܐ ܝܥܢܝ. ܝܥܢܝ ܟܠܗ ܝܠܗ ܥܪܒܝ، ܝܥܢܝ ܐܕܝܘܡ ܐܢܫܐ ܡܨܢ ܩܪܢ ܥܪܒܝ، ܡܨܢ ܩܪܢ ܐܗܐ ܟܬܒܐ. ܣܒܒ original ܒܨܘܪܐ ܝܠܗ ܐܢܫܐ ܡܨܢ ܩܪܢ original، ܢܥܡ. ܡܠܦܘܢܘ، ܚܒܪܘ ܥܒܘܕ، ܟܐ ܒܝ ܡܫܐܠ ܢܘܪܘܟ ܚܡܝܕܐ، ܒܥܝܢ ܡܚܠܝܬܐ، ܒܥܝܢ ܒܩܪܢܘܟ ܚܕ ܡܢܕܝ. ܐܝܬܠܢ ܩܛܪܐ ܐܚܢܢ ܐܬܘܪ̈ܝܐ ܕܛܘܪ ܥܒܕܝܢ ܘܐܬܘܪ̈ܝܐ ܕܚܟܪܝ ܘܐܬܘܪ̈ܝܐ ܕܥܝܪܩ ܡܢ ܟܠ ܒܪܝܬܐ ܬܚܬܝܐ، ܟܬܝܒܐ ܝܘܚ ܬܫܥܝܬܢ. ܐܢ ܝܠܗ ܬܫܥܝܬܐ ܡܘܣܝܩܝܬܐ، ܐܢ ܝܠܗ ܬܫܥܝܬܐ ܐܘܡܬܢܝܬܐ، ܐܢ ܝܠܗ ܬܫܥܝܬܐ ܕܫܪܟܐ ܘܫܪܟܐ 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 ܕܠܐ ܟܠܝܬܐ. ܟܬܝܒܐ ܝܘܚ ܒܠܫܢ̈ܐ، ܟܬܝܒܐ ܝܘܚ ܒܬܘܪܟܝ. ܗܕܝܐ ܗܘ ܕܝܠܗ ܚܝܐ ܓܘ ܡܝܕܝܐ ܘܓܘ ܛܘܪ ܥܒܕܝܢ ܘܓܘ ܐܡܝܕ ܘܕܝܪܒܩܪ ܘܐܝܐ، ܟܬܝܒܐ ܝܠܗ ܒܬܘܪܟܝ، ܘܐܚܢܢ ܟܬܝܒܐ ܝܘܚ ܒܥܪܒܝ، ܘܐܬܘܪ̈ܝܐ ܕܐܝܪܢ ܟܬܝܒܐ ܝܠܗ ܒܦܪܣܝ. ܗܕܝܐ ܐܕܝܘܡ ܡܬܝܐ ܝܘܚ ܠܐܟܐ ܠܐܘܣܬܪܠܝܐ، ܒܢܘܢ̈ܢ ܓܪܘܘܣܐ ܝܢܐ، ܝܢ ܓܘ ܐܠܡܢܝܐ، ܝܢ ܓܘ wherever. ܐܝܬܢ ܚܕ ܦܨܘܠܬܐ ܠܐ ܝܘܚ ܡܨܝܐ ܫܩܠܚ ܠܗ، because ܒܢܘܢ̈ܢ ܒܐܡܪܐ، ܒܒܐ ܐܝܐ ܡܘܕܝ ܝܠܗ ܟܬܒܬܐ ܕܟܐ، ܠܝܬ ܠܢ ܒEnglish. ܠܐ ܝܘܚ ܟܬܝܒܐ ܒEnglish. ܝܥܢܝ ܠܐܟܐ ܡܬܘܝ ܚܒܪܝܐ، ܠܐ ܝܠܗ ܬܝܕܐ؟ Because ܗܕܝܐ ܡܠܦܘܢ ܥܒܘܕ، ܚܒܪ ܥܒܘܕ، ܕܐܡܪܢ ܠܘܟ ܡܝܕܐ. ܘEnglish ܗܘܝܐ، ܠܫܢܐ ܕܥܒܪܝܬ ܗܘܝܐ ܟܠܗ، ܠܐ ܕܝܘܚܐ. ܬܒܝܠ ܗܘܝܐ، ܝܐ. ܗܘܚܐ ܗܘܝܐ. ܐܝܢܐ ܩܕ ܟܬܒܬ ܐܠܡܢܝ، ܒܐܠܡܢܝܐ ܟܝܒܢ ܩܘܪܐ ܠܗ. ܒܥܪܒܝ ܩܘܪܐ ܠܗ، ܗܢ ܟܕܥܝ عربي. ܐܢ ܕܠܐ ܝܕܥܝ عربي ܟܠܝ ܠܗ، ܐܝܢܐ English ܝܠܗ ܠܫܢܐ ܕܒܪܝܬܐ، ܠܫܢܐ ܕinternet، ܠܫܢܐ ܕemail، ܠܐ ܝܠܗ ܕܬܝܕܐ؟ ܗܐ. ܐܝܓܗ ܒܝܬ ܚܒܪ̈ܢܐ ܣܘܪܬ ܝܥܢܝ ܩܨܕܘܟ؟ ܠܐ، ܠܐ ܝܘܚ ܟܬܒܐ ܒEnglish ܐܚܢܢ، ܠܐ ܝܘܚ ܟܬܒܐ، because ܗܕܝܐ ܒܢܘܢ̈ܢ، ܗܕܝܐ ܚܙܝ، ܗܕܝܐ ܐܢ ܚܒܪܬܐ ܐܬܐ ܠܗ ܐܬܘܪܝܬܐ، ܒܥܝܐ ܥܒܕܐ ܚܕ search، ܒܥܝܐ ܥܒܕܐ ܚܕ master degree ܕܝܗ ܒܣ ܚܕ Assyrian activist. ܐܬܐ ܠܗ ܣܘܕܐ ܦܪܝܫ ܠܗ، ܐܢܐ ܗܘܡܙܡ ܠܝ ܬܪܝ ܗܡܙܡܝܬ̈ܐ ܒܣ ܕܐܠܗܐ ܡܢܚ ܠܢ ܥܘܡ ܦܐܝܩ ܓܢܒܪܐ. ܐܡܪ ܐܢܐ ܒܥܝܢ ܝܕܥܢ ܒܙܘ. ܟܠܢ ܒܥܪܒܝ ܟܬܝܒܐ ܒܙܘ. ܠܝܬ ܚܕ ܡܢܕܝ ܒEnglish. ܠܝܬ ܚܕ ܡܢܕܝ. ܐܢܐ ܒܐܬܝ ܡܢܕܝ ܐܡܪ. ܚܕܟܐ ܢܝܢܘܣ، ܚܕܟܐ، ܚܕܟܐ، ܚܕܟܐ. ܠܝܬ ܠܝ ܟܬܒܐ ܒEnglish. ܒܣ ܩܡ English، ܩܡ English ܐܝܬ ܠܝ ܟܬܒܐ ܕGerman ܒܘܬ ܢܥܘܡ ܦܐܝܩ. ܒܠܫܢܐ ܐܠܡܢܝܐ؟ ܓܪܡܢܝܐ؟ ܐܠܡܢܝܐ، ܣܒܒ ܐܢܐ ܓܪܘܣ ܠܝ 39 ܫܢ̈ܐ ܒGerman ܒܐܠܡܢܝܐ، ܘܥܒܪ ܠܝ ܒܨܘܒܐ، ܝܥܢܝ university German، ܘܠܫܢܐ ܕܝܝ ܩܕܡܝܐ ܡܨܝ ܐܡܪܢ ܝܠܗ German ܝܥܢܝ. ܗܐ، of course. ܐܗܐ ܝܠܗ ܥܠܬܐ ܩܡܘܕܝ ܐܢܐ ܫܘܪܐ ܠܝ ܒܟܬܒܐ ܕGerman. ܘܒܬܪ ܡܢ German ܥܒܕ ܠܝ ܡܘܕܝ ܐܢܬ ܒܘܩܪ ܠܘܟ، ܐܗܐ ܝܠܗ ܟܬܒܐ ܕEnglish. ܡܚܙܬ ܠܗ ܠܐܟܐ. Naum Faik and the Assyrian Awakening. ܒܚܒܫܐ ܝܘܢ ܟܬܒܝܬ̈ܐ ܡܢ ܠܫܢܐ ܕܥܪܒܝ، ܡܢ ܠܫܢܐ ܕܬܘܪܟܝ، ܡܢ ܠܫܢܐ ܕܣܘܪܬ، ܟܠܗ ܠܫܢܐ ܕEnglish. 390 ܘܪܩܐ ܐܝܬ ܠܗ، ܛܪܦܐ ܐܝܬ ܠܗ ܐܗܐ ܟܬܒܐ. ܫܘܠܐ ܓܢܒܪܐ، man. ܫܘܠܐ ܓܢܒܪܐ. ܚܒܪܘ، ܐܢܐ ܫܘܐܠܝ ܠܐ ܝܗܘܐ ܩܐܠܘܟ ܕܟܬܝܒܐ ܚܕ ܟܬܒܐ ܒEnglish. ܐܝܬܠܢ problem. ܐܝܬܠܢ ܪܒܐ ܟܬܒ̈ܐ، ܐܝܬܠܢ ܪܒܐ ܟܬܒ̈ܐ ܟܣܠܢ ܐܚܢܢ ܥܝܪܩ ܟܬܝܒܐ ܝܢܐ. They stopped. ܐܝܬܢ ܚܒܪܝܐ ܒܝܠܗ ܗܕܝܐ ܐܢܐ our new generation ܠܐܟܐ ܐܝܘ ܒܠܐ ܚܕܬܐ ܕܝܠܗ ܩܝܡܐ ܓܘ ܓܠܘܬܐ. ܠܐ ܝܕܥ ܠܫܢܐ ܕܥܪܒܝ. ܒܥܝ ܩܪܝ، ܒܒ ܐܝܬܠܘܟ ܟܬܒܐ ܕܐܟܝ ܩܡܘܕܝ ܚܪܝܩܐ ܡܢ ܗܟܪܝ؟ ܗܐ، ܟܬܝܒܐ ܝܠܗ ܡܠܟ ܝܥܩܘܒ ܣܘܪܬ، ܐܝ ܠܐ ܝܕܥ ܣܘܪܬ. ܟܬܝܒܐ ܝܠܗ ܡܠܟ ܚܘܫܒܐ ܒܥܪܒܝ، ܟܬܝܒܐ ܝܠܗ ܝܘܣܦ ܡܠܟ ܒܥܪܒܝ. ܝܠܗ ܩܛܪܐ، ܝܠܗ ܚܕ ܬܘܪܩܠܐ، ܚܒܪܘ ܥܒܘܕ ܥܙܝܙܐ. We are facing this reality، ܝܥܢܝ. ܐܘܐ ܝܠܗ ܚܕ ܩܛܪܐ ܓܘ ܐܘܡܬܢ. ܕܘܙ ܝܠܗ، ܐܢܐ ܒܚܙܢ ܠܐܟܐ ܓܘ Europe، ܝܥܢܝ، ܐܢ ܚܙܬ ܓܘܢܩ̈ܐ ܕܝܢ ܡܢ Sweden ܒܐܬܝ ܠܐܟܐ ܓܘ German، ܐܘܦ ܗܡܙܡܬܐ ܠܐ ܦܝܫܠܢ، ܝܥܢܝ، ܣܘܪܬ، ܦܝܫܠܢ ܣܘܝܕܝ ܝܐ German. ܝܥܢܝ، ܐܘܦ ܠܐܟܐ، ܐܘܦ ܠܐܟܐ. ܐܘܦ ܠܐܟܐ، ܐܘܦ ܠܐܟܐ. ܐܘܦ ܠܐܟܐ ܟܠܗ English ܝܠܗ ܚܘܢ. ܘܥܡܬ̈ܐ ܟܠܗ، ܐܢܫ̈ܐ ܕܝܢ ܠܐ ܩܪܢ. ܝܥܢܝ ܐܢܐ ܝܘܢ ܟܬܒܐ ܡܢ ܕܐܗܐ ܥܡܐ، ܒܚܙܢ ܡܢܝܢܐ ܕܟܬܒ̈ܐ ܐܢܐ ܕܙܘܒܢ ܠܝ، ܝܠܗ ܪܒܐ، ܪܒܐ، ܪܒܐ ܒܨܘܪܐ. ܝܥܢܝ، ܟܬܒܐ ܕܥܪܒܝ ܕܐܟ ܛܘܦܣܐ، ܟܬܒܐ ܕܥܪܒܝ، ܐܗܐ ܟܬܒܐ. ܐܝܬܠܢ ܬܚܡܢܬܝ ܒܣ ܒEurope، ܩܘܪܒܐ ܕ100,000 ܐܢܫ̈ܐ ܕܡܨܢ ܩܪܢ ܥܪܒܝ. ܕܘܙ؟ ܐܢܐ ܒܩܪܢܘܟ، ܬܚܡܢܬܘܟ ܟܡܐ ܟܬܒ̈ܐ ܐܢܐ ܙܘܒܢ ܠܝ ܒܥܪܒܝ؟ والله ܠܐ ܒܥܝܢ ܐܡܪܬ ܠܝ ܣܒܒ ܪܒܐ ܒܣܩܕܢ. ܠܐ ܒܥܝܢ ܐܡܪܬ ܠܝ. Believe me, believe me. ܝܥܢܝ ܐܢܐ، ܝܥܢܝ 30 ܝܐ 50 ܟܬܒ̈ܐ، ܠܐ ܙܝܕ، ܠܐ ܒܘܫ ܙܘܕܐ ܡܢ ܐܢܐ ܟܬܒ̈ܐ. ܐܝ ܗܘܐ. ܗܐ. ܐܢܫ̈ܐ ܕܝܢ ܠܐ ܩܪܢ، ܐܗܐ ܝܠܗ مشكلة ܓܘܪܬܐ، ܝܥܢܝ ܐܝܬܠܢ ܓܘ ܥܡܢ. ܠܐ ܒܣ ܐܗܐ ܠܐ ܩܪܝ. ܝܥܢܝ ܒܚܙܬ ܐܢܫ̈ܐ ܕܝܢ ܒܚܙܢ ܐܗܐ ܫܟܠܐ، ܐܗܐ ܫܟܠܐ، ܐܡܪܝ ܠܘܟ ܐܝ ܝܕܥܢ ܟܠ ܡܢܕܝ ܥܠ ܢܥܘܡ ܦܐܝܩ. ܠܐ، ܠܐ ܝܕܥܬ. ܡܐܝܟܐ ܝܕܥܬ؟ ܠܐ، ܠܐ ܝܕܥܬ، I'm sorry. ܐܢܐ ܝܘܢ ܩܕܡܝܐ، ܝܥܢܝ ܡܐܝܟܐ؟ ܝܥܢܝ ܡܘܕܝ ܐܡܪܢܘܟ؟ Okay، ܒܣ ܐܗܐ ܝܠܗ. ܡܝܩܪܐ ܥܒܘܕ، ܝܕܥܬ ܡܘܕܝ ܝܠܗ؟ ܐܚܢܢ ܗܕܝܐ ܐܝܬܠܢ ܚܕ ܒܥܠܕܒܒܐ ܕܐܘܡܬܐ ܐܬܘܪܝܬܐ، ܕܫܡܢ ܕܐܘܡܬܐ ܐܬܘܪܝܬܐ ܝܘܚ ܐܚܢܢ. ܕܘܙ. ܐܚܢܢ ܝܘܚ ܒܥܠܕܒܒܐ ܕܓܢܢ، ܩܡܘܕܝ؟ ܣܒܒ ܪܚܫܐ ܐܘܡܬܢܝܐ ܓܘܢ ܨܠܐ ܠܗ. ܣܢܝܬܐ ܓܘܢ ܙܝܕ ܠܗ. ܦܘܪܫܘܢܝܐ ܓܘܢ ܙܝܕ ܠܗ. ܪܘܚܐ ܐܘܡܬܢܝܬܐ ܠܝܬܠܢ. ܐܚܢܢ ܐܕܝܘܡ ܓܪܓ ܗܘ ܡܢܕܝ ܒܘܫ ܐܢܢܩܝܐ ܟܣܠܢ ܗܘܐ ܢܝܫܐ ܐܘܡܬܢܝܐ. ܐܕܝܘܡ ܐܚܢܢ ܐܬܘܪ̈ܝܐ، ܚܒܪܘ ܥܒܘܕ، ܠܝܬܠܢ ideology، ܠܝܬܠܢ Assyrian ideology. ܫܘܪܝܐ ܠܗܘܢ ܡܠܦܢ̈ܐ ܩܕܡܝ̈ܐ، ܐܢ ܝܠܗ ܐܓܐ ܦܛܪܘܣ، ܐܢ ܝܠܗ ܐܫܘܪ ܚܪܦܘܛ، ܐܢ ܝܠܗ ܢܥܘܡ ܦܐܝܩ، ܐܢ ܝܠܗ عبد المسيح قرباش، فريد نزهة، ܝܢ ܦܪܝܕܘܢ ܐܬܘܪܝܐ، ܫܘܪܝܐ ܠܗܘܢ ܘܟܠܝ ܠܗ. ܗܕܝܐ ܟܣܠܢ ܐܢܝ ܓܘܢܩ̈ܐ ܗܡܙܘܡܐ ܕܒܙܐ، are you Assyrian? Yeah, I am Assyrian. But I can't speak Assyrian. Okay، ܒܒܝ ܠܐ ܗܡܙܡ ܐܬܘܪܝܐ. ܡܚܬ، ܩܒܝܠܐ ܠܢ. ܒܣ ܡܘ ܝܠܗ ܦܘܠܚܢܐ ܩܐ ܐܘܡܬܐ ܐܬܘܪܝܬܐ؟ ܝܥܢܝ ܪܚܫܐ ܠܝܬܠܢ. ܝܥܢܝ، ܡܫܢ ܐܢ ܕܡܩܒܠܢ ܠܗ ܐܘܡܐ ܕܓܠܒܐ ܥܣܩܘܝܘ، ܗܐ؟ ܘܒܥܠ ܒܘ ܒܝܕܢ، ܐܚܢܢ ܒܥܠ ܒܘ ܒܝܕ ܥܡܘܢܐ. ܕܘܙ ܝܠܗ، ܐܗܐ ܝܠܗ ܥܠܬܐ ܕܥܡܢ، ܘܐܗܐ ܝܠܗ ܡܘܕܝ ܝܠܗ ܢܥܘܡ ܦܐܝܩ ܘܚܒܪ̈ܢܐ ܕܢܥܘܡ ܦܐܝܩ ܩܡ ܡܫܢ ܩܪܢ ܗܘܐ. ܣܢܝܩܐ ܝܘܚ ܠܥܝܪܘܬܐ. ܪܚܫܐ ܐܘܡܬܢܝܐ، ܣܢܝܩܐ ܝܘܚ. ܣܢܝܩܐ ܝܘܚ ܠܡܕܪܫܝܬ̈ܐ ܐܘܡܬܢܝ̈ܐ، ܠܐ ܬܘܕܝܬܢܝ̈ܐ. ܐܕܝܘܡ ܡܬܚܙܬ ܒܬܪ 100 ܫܢ̈ܐ ܠܝܬܠܢ ܬܪܝ ܡܕܪܫܝܬ̈ܐ ܐܘܡܬܢܝ̈ܐ ܓܘ ܥܡܢ. ܓܘ ܬܒܝܠ. ܠܝܬܠܢ. ܠܝܬܠܢ ܚܕܐ ܒܝܬ ܐܪ̈ܟܐ. Library. ܠܝܬܠܢ. Library، ܠܝܬܠܢ ܒܝܬ ܐܪ̈ܟܐ، ܒܝܬ ܐܪ̈ܟܐ، مكتبة. ܠܝܬܠܢ. ܝܥܢܝ، okay، ܐܝܬܠܢ ܐܫܘܪ ܒܢܝܒܠ library ܒشيكاغو، ܒܣ شيكاغو، ܗܐ. ܝܚܝܕܝܬܐ. ܠܝܬܠܢ ܡܢܕܝ ܐܚܪܢܐ. ܐܝܬܠܢ ܠܐܟܐ ܓܘ ܝܘܪܘܦ، ܠܝܬܠܢ ܠܐ ܚܕܐ library. ܒܣ ܐܝܬܠܢ ܩܘܪܒܐ ܕ100 ܝܐ 200 ܥܘܡܪ̈ܢܐ، ܥܘܡܪ̈ܢܐ ܓܘܪ̈ܐ. ܒܣ ܠܝܬܠܢ ܡܕܪܫܝܬ̈ܐ. ܠܝܬܠܢ ܓܢܬ ܫܒܪ̈ܐ، kindergarten، ܠܝܬ. ܠܝܬܠܢ، ܠܐ. ܗܕܝܐ ܩܡ ܗܡܙܡܬ ܚܕܟܡܐ ܒܐܡܪܝ ܠܘܟ ܠܝܬܠܢ ܐܬܪܐ، ܝܥܢܝ، على أساس ܐܘܐ ܝܠܗ reason ܕܝܗ، excuse، ܐܘܐ عذر ܝܠܗ. ܐܡܪܝ ܠܘܟ ܠܝܬܠܢ ܐܬܪܐ، ܝܥܢܝ، ܡܢ ܗܕܟ. ܠܐ، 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 ܠܐ ܚܫܒܐ ܝܠܗ ܗܕܟ. ܙܐ ܐܚܢܢ ܠܝܬܠܢ secular organizations، ܠܝܬܠܢ ܥܫܝܢ̈ܐ. Absolutely. ܒܘܫ ܫܘܬܐܣܐ ܥܫܝܢܐ ܝܠܗ ܥܘܡܪܐ، ܘܥܘܡܪܐ ܝܠܗ ܬܘܕܝܬܐ ܘܠܐ ܡܢܕܝ ܐܚܪܢܐ، ܝܥܢܝ. ܐܢܐ ܒܗܡܙܡ ܡܢ ܒܙܐ Syriac Orthodox Church، ܝܥܢܝ، ܝܠܗ ܒܣ ܥܘܡܪܐ، ܒܣ ܒܥܝܢ ܨܠܘܬܐ ܘܠܐ ܡܢܕܝ ܐܚܪܢܐ. ܗܕܟܐ ܠܐ ܚܙܬ library، ܡܗܡܙܡ ܠܝ، ܠܝܬ مكتبة، ܝܥܢܝ، ܠܝܬ ܡܕܪܫܝܬ̈ܐ ܐܘܡܬܢܝ̈ܐ، ܣܒܒ ܠܐ ܝܠܗ ܘܠܝܬܐ ܕܥܘܡܪܐ، ܝܠܗ ܘܠܝܬܐ ܕܥܡܐ، ܒܣ ܐܢ ܥܡܐ ܕܝܢ ܟܠܗܘܢ ܦܝܫܝ ܥܕܬܢܝ̈ܐ، ܐܢܝ ܡܢܕܝܢ̈ܐ ܐܚܪ̈ܢܐ ܦܝܫܝ ܚܪܒܐ، ܝܥܢܝ. Absolutely. The same culture, same ܬܪܒܝܬܐ ܕܥܪ̈ܒܝܐ ܝܘܚ ܐܚܢܝ ܫܩܝܠܐ. ܗܕܝܐ ܓܘ ܥܪ̈ܒܝܐ ܘܐܬܪ̈ܘܬܐ ܐܝܬܠܗ. ܒܚܙܝܬ ܠܗ ܚܕ hospital ܐܝܬܠܗ، ܐܝܢܐ ܐܠܦܐ جامع ܐܝܬܠܗ. جامع. ܗܐ، ܝܥܢܝ، ܗܐ، ܐܘܦ ܐܚܢܝ ܗܪ ܗܕܟ. ܐܚܢܝ ܗܪ ܠܝܬܠܢ، ܐܢܝ ܒܠܟܐ ܐܝܬܠܗ ܚܕ ܡܢܕܝ. ܐܚܢܝ ܐܝܟ ܕܐܡܪܐ ܠܐ ܡܕܪܫܬܐ ܠܐ ܐܝܐ، ܒܣ ܐܝܬܠܢ ܥܘܡܪ̈ܢܐ. ܥܘܡܪ̈ܢܐ ܐܘܦ ܐܢܝ ܡܠܦܘܢܘ ܥܒܘܕ، ܟܘܡܪܢܘ ܟܝܬܘ ܚܡܝܕܐ ܓܢܒܐ ܐܢܢܩܘܝܘ ܐܠܨܘܝܘ، ܠܝܬܠܢ ܙܡܝܪܝܘܬܐ ܠܐܢܐ ܥܝܡܝ ܕܡ kindergarten، ܠܝܬܠܢ. ܝܥܢܝ ܐܘܪܚܫܘ، ܟܬܠܢ. ܐܟܠܬܐ ܐܝܬܠܢ. ܐܒܠܐ؟ ܐܢܐ ܒܥܝܢ ܥܠ ܡܥܪܒܝܐ ܒܥܝܢ ܐܡܪܢ، ܘܠܐ، ܡܕܢܚܝܐ، ܐܘܦ ܡܕܢܚܝܐ، ܐܝܬܠܢ ܒܝܬ ܟܢܘ. ܡܨܢ ܥܒܕܬ ܚܕܐ ܚܘܪܙܐ ܡܢ ܚܒܪ̈ܘܢܝ ܕܒܝܬ ܟܢܘ، ܐܝܬܠܗܘܢ ܡܢܝܢܐ ܓܘܪܐ ܕvideo cartoon، ܙܡܪ̈ܝܬܐ ܡܕܢܚܝܐ ܘܡܥܪܒܝܐ. ܟܐ ܒܘܟ ܣܝܡܐ ܕܐܣܘܪܐ ܥܡܝܗ؟ ܐܝ، ܒܫܝܢܐ ܒܝܘܟ. ܡܐܝܟܐ ܝܢܐ ܐܢܝ ܒܝܬ ܟܢܘ؟ ܕܣܘܝܕܢ ܝܢܐ؟ ܡܢ ܩܡܫܠܝ، ܡܢ ܩܡܫܠܝ ܦܠܚܝ ܐܢܝ video cartoons ܒܠܥܙܐ ܡܥܪܒܝܐ ܘܡܕܢܚܝܐ. ܐܢܝ ܓܘ ܩܡܫܠܝ ܝܢܐ، center ܕܝܗ ܩܢܛܪܘܢ ܕܝܗ ܓܘ ܩܡܫܠܘ ܝܠܗ، ܓܘ ܒܙܠܝܢ ܝܠܗ؟ ܐܝ، ܐܝ، ܓܘܢܩ̈ܐ ܕܝܢ، ܐܝ. Wow. ܒܝܬ ܟܢܘ، ܠܐ، ܒܝܬ ܟܢܘ. ܕܐܟܝ ܝܠܗ ܒܝܬ ܟܢܘ؟ ܒܝܬ ܟܢܘ ܠܐ ܝܠܗ ܐܦܠܡ cartoon ܕܝܗܘܐ ܗܡܙܘܡܐ ܣܘܪܬ ܦܘܠܛܐ ܠܘܟ؟ ܐܢܝ ܠܐ ܝܢܐ ܒܟܢܘ ܠܐ؟ ܒܝܬ ܟܢܘ. ܒܝܬ ܟܢܘ، yes. ܒܝܬ ܟܢܘ، yes. ܘܐܢܝ ܟܠ ܙܡܪ̈ܝܬܐ ܝܠܗ، ܝܥܢܝ. ܐܢ ܚܙܬ، okay، ܝܠܗ cartoon، ܒܣ ܐܝܬ ܙܡܪ̈ܝܬܐ، ܝܥܢܝ، ܝܠܗܘܢ ܙܡܪ̈ܝܬܐ ܝܠ̈ܐ ܙܥܘܪ̈ܐ. ܗܕܝ ܡܬܢ. Which is beautiful. ܚܕ ܡܢܕܝ ܡܥܓܒܢܐ ܝܠܗ، ܚܕ ܡܢܕܝ ܓܢܒܪܐ ܝܠܗ. ܚܒܪܘ ܥܒܘܕ ܥܙܝܙܐ، please، ܐܢ ܒܣܡܐ ܠܘܟ ܥܒܕܬ ܠܢ ܐܣܘܪܐ ܡܢܝܗܝ ܠܐ؟ Okay. ܐܝܬܠܢ ܚܒܪܝ ܐܟܕ ܣܥܕܝ ܝܠܗ ܡܕܒܪܢܐ. ܬܝܕܐ ܠܒܫ ܡܝ ܩܡܘܕ ܐܢܐ، ܗܐ. ܩܛܥ ܠܗ ܟܣܠܝ. ܩܡܘ؟ ܩܡܘܕܝ ܩܛܥ ܠܗ؟ ܐܢܬ ܒܫܡܥܐ ܝܘܬ؟ ܐܢܐ ܒܫܡܥܘܟ. ܗܐ، ܗܐ، ܕܘܙ، ܗܐ، ܐܢܐ ܫܡܥܐ. ܗܕܝܐ ܒܫܡܥܘܟ ܝܘܢ، ܗܐ. ܐܘܟܝ. ܡܝܩܪܐ ܥܒܘܕ، ܝܠܗ ܚܘܪܝ ܐܟܕ ܣܥܕܝ ܝܠܗ ܡܕܒܪܢܐ ܬܡܐ ܒܟܣ ܒܝܬ ܟܗܢ̈ܐ. ܒܣ ܡܬܢ ܚܕ ܐܢܐ ܦܪܨܘܦܐ ܩܕ ܡܚܙܚ ܠܗ ܩܐ ܐܢܫ̈ܐ ܐܢܐ ܕܬܡܪܐ. ܗܐ، sorry ܥܙܝܙܐ، ܗܐ، ܡܬܚ ܠܗ ܐܝܐ ܙܡܪܬܐ ܘܕܥܪܚ. ܠܐ ܝܠܗ ܙܡܪܬܐ، ܐܝ ܐܬܝܐ ܠܗ ܣܘܪܐ ܝܠܗ، ܒܣ ܗܐ، ܡܚܙ، ܥܓܒܢܬܐ ܝܠܗ. ܥܕܢܐ ܝܠܗ ܕܡܚܐ، ܕܣܠܚ ܨܠܘܬܐ ܕܪܡܫܐ. ܙܝ. ܐܝܡܢ ܕܡܚܢ ܓܘ ܫܘܝܬܝ، ܓܘ ܠܒܝ ܨܠܢ ܨܠܘܬܝ، ܡܫܝܚܐ ܩܒܠ ܒܥܘܬܝ، ܕܪܗܬ ܛܠܢ ܢܫܡܬܝ. ܓܘ ܫܘܝܬܝ ܙܥܘܪܬܐ ܕܡܝܟܐ، ܨܠܢ ܨܠܘܬܐ ܩܐ ܡܫܝܚܐ، ܕܚܡܐ ܠܝ ܗܠ ܩܕܡܬܐ، ܒܫܢܬܐ ܚܠܝܬܐ ܕܡܢܝܚܬܐ. ܩܝܡܢ ܓܠܕܐ ܩܕܡܬܐ، ܩܐ ܡܪܝܐ ܨܠܢ ܨܠܘܬܐ، ܕܡܚܐ ܠܝ ܚܕܝܐ ܘܦܨܝܚܐ، ܗܘܢ ܐܝܟ ܘܪܕܐ ܦܩܝܚܐ. ܝܐ ܡܫܝܚܐ ܓܪܘܣܬ ܠܝ، ܒܩܘܡܬܐ ܘܗܘܢܐ ܘܦܪܡܝܬܐ، ܢܛܪܬ ܠܗܘܢ ܒܒܝ ܘܝܡܝ، ܐܚܘܢܘ̈ܬܝ ܘܚܬܘ̈ܬܝ. Beautiful, beautiful. ܫܘܠܐ ܫܦܝܪܐ ܝܢܐ ܥܒܝܕܐ، ܬܝܚܐ والله. ܒܣ ܡܢ ܓܢܘܟܘܢ ܟܐܒܘ. ܟܐܒܘ، ܟܐܒܘ. ܬܐܙܝ ܬܐܕܐ ܘܚܕܒܫܒܐ ܠܒܛܠܢܐ ܕܝܗ، ܠholiday ܕܝܗ، ܘܕܥܪܝ ܒܚܝܠܐ ܕܐܠܗܐ ܒܣܠܡܬ ܘܒܬ ܥܒܕܚ ܚܕ ܬܦܩܬܐ ܡܢܗ، ܠܐ؟ ܠܐ، ܨܦܝܝ. ܐܘܟܝ. ܡܝܩܪܐ ܥܒܘܕ ܥܙܝܙܐ، ܒܩܪܚ ܠܘܟ ܗܕܝܐ ܠܐܝܟܢܝܘܬܐ ܕܙܡܪܬܐ ܐܬܘܪܝܬܐ. ܕܠܐ ܦܘܪܫܘܢܝܐ ܕܗܘܝܐ ܒܠܥܙܐ ܡܥܪܒܝܐ ܝܢ ܠܥܙܐ ܡܕܢܚܝܐ. ܐܢܬ ܚܙܝܬ ܙܡܪܬܐ ܐܬܘܪܝܬܐ ܘܚܝܘܬ ܙܡܪܬܐ ܐܬܘܪܝܬܐ ܗܝ ܕܝܗܘܐ ܓܘ ܫܪܢܩܐ، ܝܥܢܝ ܗܘܝܬ ܡܢܗ. ܠܐ ܒܫܢ̈ܐ، ܐܝܢܐ ܒܡܛܥܢܘܝܬ̈ܐ، ܣܒܒ ܟܦܫܬ ܪܒܐ informations ܒܙܘ ܐܬܝ ܠܗ. ܕܐܟܝ ܕܒܚܙܝܐ ܝܘܬ، ܝܠܗ ܒܬܪ ܥܠܝܠ ܝܢ ܒܬܪ ܠܬܚܬ ܣܝܩܬܗ، direction ܕܝܗ؟ ܐܕܝܘܡ. ܐܕܝܘܡ قائم. ܗܠܒܬ ܐܝܬ ܠܐܟܐ ܡܨܢ ܚܙܢ ܩܕܡܝܬܐ ܠܥܙܐ ܕܡܘܙܝܟܐ ܕܝܢ، ܐܝܬܠܢ ܠܥܙܐ ܡܕܢܚܝܐ ܘܡܥܪܒܝܐ. ܒܫܪܚ ܒܡܕܢܚܝܬܐ، ܐܢܐ، ܝܥܢܝ، ܪܓܫܐ ܕܝܝ ܝܠܗ ܒܚܙܬ ܐܝܬܠܢ ܡܢܝܢܐ ܓܘܪܐ ܕܙܡܪ̈ܐ ܘܐܝܬܠܢ productions، ܐܝܬܠܢ ܡܢܝܢܐ ܓܘܪܐ. ܝܠܗ ܐܢܐ ܒܚܙܢ 70، 80% production ܒܠܥܙܐ ܡܕܢܚܝܐ ܝܠܗ ܝܢ slow music، ܘܝܢ ܟܠܘ ܚܬܢܐ. ܐܝܘ ܗܡܙܡܚ ܒܬ ܕܘܙ. ܝܢ live، ܥܒܕܝ live ܕܚܓܐ. ܝܐ live ܠܐܟܐ، ܐܢܐ ܠܐ ܚܫܒܢ live، ܠܐ ܚܫܒܢ ܡܢܕܝ ܚܕܬܐ، ܝܥܢܝ live ܟܠ ܐܢܫ̈ܐ ܒܣ ܡܐ ܥܒܕ live. ܒܣ ܝܥܢܝ ܐܢܐ ܡܢ ܪܘܚܐ ܒܚܙܢ، ܐܢ ܒܚܙܢ ܡܢܝܢܐ ܐܝܬ ܠܝ group ܕܝܝ ܒFacebook، Modern Assyrian Music، ܐܢ ܐܬܝ ܡܢܕܝ ܚܕܬܐ ܘܥܒܕܢ share ܬܡܐ. ܘܒܬܪ ܥܒܕܢ MP3 ܟܣܠܝ ܘܫܡܥܢ ܐܢ ܙܡܪ̈ܝܬܐ. ܒܣ ܐܢܐ ܪܓܫܝ ܝܠܗ ܡܢܝܢܐ ܓܘܪܐ ܝܠܗ slow. ܗܠܒܬ ܦܘܠܚܢܐ ܕslow music ܝܠܗ ܪܒܐ ܦܫܝܛܐ ܡܢ ܡܢܕܝ ܚܕܬܐ، ܪܟܢܐ ܚܕܬܐ، ܬܚܡܢܬܝ ܝܠܗ، ܠܐ ܝܠܗ ܡܘܣܝܩܝܐ ܝܥܢܝ. ܘܡܢܝܢܐ ܓܘܪܐ ܕܟܠܘ ܚܬܢܐ. ܘܙܡܪܬܐ ܐܘܡܬܢܝܬܐ ܪܒܐ ܒܨܘܪܬܐ ܝܠܗ، ܪܒܐ. ܐܘܦ slow ܕܥܒܕܝ ܠܗ ܩܐ ܦܬܚܬܐ stage، by the way، ܝܥܢܝ. ܐܘܦ، ܠܐ ܝܕܥܢ، ܝܥܢܝ. ܐܗܐ ܝܠܗ ܒܙܡܪܬܐ ܡܕܢܚܝܬܐ، ܝܥܢܝ، ܡܐ ܕܐܢܐ ܒܚܙܢ، ܝܥܢܝ. طبعاً ܐܝܬܠܢ ܡܢ ܟܡܐ ܫܢ̈ܐ ܐܝܬܠܢ ܦܝܫܠܘܟ ܙܡܪ̈ܐ ܡܐܟ ܣܪܓܘܢ ܝܘܚܢܐ ܐܝܬ ܠܗ ܪܒܐ ܙܡܪ̈ܝܬܐ ܒܣܝܡ̈ܐ، ܝܥܢܝ. ܪܒܝ ܐܫܘܪ ܒܝܬ ܣܪܟܝܣ. ܒܣ ܐܢܐ ܡܘܕܝ ܐܡܪܢ، ܗܕܟܐ ܐܝܬܠܢ legends, superstar and nobodies. ܘܒܝܢ nobodies ܘsuperstars ܠܝܬ ܡܢܕܝ ܐܚܪܢܐ. ܐܝܐ ܠܐ ܦܘܪܡܝܐ ܠܝ، ܡܚܠܝܬܐ ܡܝܩܪܐ ܥܒܘܕ. ܐܝܐ ܠܐ ܦܘܪܡܝܐ ܠܝ. What you trying to say؟ ܠܐ ܦܘܪܡܝ ܠܝ. ܟܐ ܒܘܚ ܕܐܡܪܬ ܠܗ ܒܘ ܡܥܪܒܝܘ. ܐܘ ܢܘܡܝܬ ܟܘ ܚܘܙܝܢܘ ܟܬܠܢ ܟܡܐ ܙܡܘܪ̈ܐ ܪܒܐ، ܬܚܘܬ ܐܫܘܪ ܒܝܬ ܣܪܟܝܣ، ܬܚܘܬ ܣܪܓܘܢ. ܗܢܝ ܐܘܡܬܐ ܕܣܡܐ ܗܘܝ legend. Superstars. ܗܘ ܚܝܘ. ܘܟܬܠܢ ܡܛܐ ܠܝ ܫܡܐ ܕܣܪܓܘܢ ܝܘܚܢܐ ܗܝܣܬܐ ܘܫܝܘܬܐ ܕ غلبة ܥܠܝܗܝ ܛܘܛܘܝܘ. ܗܢܝ ܒܢܝܐ ܝܢܐ ܥܠܝ ܐܝܕܘ، ܝܥܢܝ ܟܡܐ ܙܡܘܪ̈ܐ ܝܢܐ، ܒܣ ܒܬܪ ܒܝܢܬܝܗܝ ܘܠܘ ܕܪܓܘ ܐܚܪܢܐ ܚܠܝܘ ܝܘ، ܒܬܪ ܚܠܝܘ ܝܘ، nobodies. ܗܐ ܩܛܪܘܢ ܗܪ ܟܐ ܝܘ. ܘܩܛܪܘܢ ܗܪ ܟܐ ܝܘ. ܝܥܢܝ ܠܝܬܢ، ܡܪܐ ܠܝܬܢ ܚܕ ܣܦܝܩܘܬܐ. ܝܥܢܝ ܐܝܬܠܘܟ ܣܪܓܘܢ ܓܒܪܝܠ ܘܒܚܪܬܐ ܚܙܝܐ ܐܬܝܐ ܝܠܗ ܫܘܠܫܠܐ، ܫܫܠܬܐ ܩܛܥܐ ܝܠܗ ܠܐܟܐ، ܘܠܐܟܐ ܗܘܝܐ ܝܠܗ ܚܕ ܣܦܝܩܘܬܐ، ܚܕ فراغ، ܚܕ emptiness ܝܠܗ. ܣܙܓܘܪܐ ܕܐܬܝ؟ ܝܥܢܝ ܐܢܐ ܥܒܕ ܠܝ ܚܕ statistics ܒܘܬ ܙܡܪ̈ܐ ܕܝܢ ܡܥܪܒܝܐ، ܚܙܐ ܠܝ ܡܘܕܝ ܙܡܪܢ ܒܚܠܘܠܢ̈ܐ ܕܝܢ. ܡܘܕܝ ܝܠܗ program ܕܝܢ، ܡܢ ܙܡܪ̈ܝܬܐ. ܒܬ ܚܙܬ ܟܠ ܙܡܪ̈ܝܬܐ ܝܠܗܘܢ ܥܬܝܩ̈ܐ ܡܢ 40 30 ܫܢ̈ܐ، ܠܝܬ ܡܢܕܝ ܚܕܬܐ. ܐܢܐ، ܝܥܢܝ ܐܢܐ ܫܒܩܘܢܘ ܚܒܪܘ. ܐܢܘ ܠܗܪܟܐ ܒܡܫܬܘܬܐ ܕܡܘ ܥܪܒܝܐ، ܐܢܘ ܟܙܡܪܢܘ ܠܗܪܟܐ. ܝܘ ܡܝܕܘ ܚܬܘ ܠܝܬ. ܠܐ ܣܡܐ ܥܪܒܘ، ܣܡܐ ܕܢܚܘܣܐ ܫܒܩܘܢܘ، ܝܥܢܝ، ܟܚܘܙܐ ܠܐ، ܒܡܕܢ ܚܘܝܐ ܟܝܬܘ، ܡܝܕܘ ܟܢܘܦܩ. ܟܝܬܘ ܡܝܕܘ ܚܬܘ. ܘܡܝܕܘ ܟܙܡܪܝ ܒܡܫܬܘܬܐ ܟܘܡܢܘ. ܝܐ ܙܡܪܝܘܬܐ ܕܣܪܓܘܢ. ܥܬܝܩܢ̈ܐ، ܥܬܝܩܢ̈ܐ. ܐܘܦ ܝܘܡ ܙܡܪܚ ܒܙܘ، ܥܬܝܩ̈ܐ. ܒܥܒܕܝ ܐܝܢܐ ܗܪ ܟܠ ܙܡܪ̈ܝܬܐ ܥܬܝܩ̈ܐ. ܐܝܢܐ ܐܢܐ ܡܘܕܝ ܐܡܪܐ، ܐܢܐ ܐܡܪܐ ܓܘ ܡܕܢܚܝܐ ܐܝܬܢ إنتاج، ܐܝܬܢ production، ܐܘܦܢ ܝܠܗ ܫܘܠܐ ܨܦܝܝ، ܫܘܠܐ ܠܐ ܨܦܝܝ، ܐܝܬܢ. ܐܝܢܐ ܡܥܪܒܝܐ ܟܠܝ ܠܗ ܒܚܕ ܓܗܐ. ܝܢ ܠܝܬ. ܒܣ ܐܝܬ ܗܘܐ ܠܗܘܢ ܫܘܠܢ̈ܐ ܪܒܐ ܫܦܝܪ̈ܐ ܓܘ ܫܒܥܝ̈ܐ. ܡܥܪܒܝܐ ܐܝܬ ܗܘܐ ܠܗܘܢ ܫܘܠܢ̈ܐ، ܝܥܢܝ ܡܢܕܝ ܡܕܢܚܝܐ، ܡܢܕܝ شرقي ܬܚܬ، ܐܝܬ ܗܘܐ ܪܘܚܐ ܕܣܘܪܝ ܕܓܘܗ، ܚܒܪ̈ܢܐ ܐܘܡܬܢܝ̈ܐ، ܚܒܪ̈ܢܐ ܒܣܝܡ̈ܐ. ܐܘ، ܝܐ ܐܢܫܐ. ܩܡܘ ܟܠܐ ܠܗ ܒܪܥܝܢܐ ܠܐ ܝܕܥܢ ܐܢܐ، ܐܢܐ ܠܐ ܝܕܥܢ ܡܘܕܝ ܝܠܗ ܩܛܪܐ، ܡܘܕܝ ܝܠܗ، ܒܩܘܪܐ ܡܢ ܡܝܩܪܐ ܥܒܘܕ. ܐܢܐ ܐܡܪܢ ܠܘܟ ܡܘܕܝ ܝܠܗ ܩܛܪܐ. ܐܘܟܝ، ܒܐܙܚ ܠܐܙܐ ܡܥܪܒܝܐ ܝܠܗ ܩܛܪܐ ܪܒܐ ܓܘܪܐ، ܝܥܢܝ ܩܢܛܐ ܝܠܗ. ܝܥܢܝ، ܐܢܐ ܒܐܡܪܢ، ܙܡܪܬܐ ܒܠܥܙܐ ܡܥܪܒܝܐ ܝܠܗ ܡܝܬܐ. ܡܝܬܐ ܣܒܒ ܠܝܬ productions. ܝܥܢܝ، ܟܠ ܫܢܬܐ ܐܢ ܐܝܬܠܢ ܬܪܝ ܙܡܪ̈ܝܬܐ ܪܒܐ ܓܘܪܐ ܝܠܗ، ܝܥܢܝ، ܬܪܝ ܙܡܪ̈ܝܬܐ ܒܫܢܬܐ. ܘܐܝܬܠܢ ܙܡܪ̈ܐ ܓܘܪ̈ܐ. ܐܝܬܠܢ ܙܡܪ̈ܐ ܓܘܪ̈ܐ، ܒܣ ܥܠܬܐ ܕܝܢ ܝܠܗ ܙܡܪ̈ܐ ܕܝܢ ܠܐ ܝܠܗ ܐܘܡܬܢܝ̈ܐ. ܣܒܒ ܐܝܬܠܘܟ، ܐܘܟܝ، ܐܝܓܗ ܕܐܡܪܐ ܙܡܪ̈ܐ ܓܘܪ̈ܐ ܡܚܡܢܝ. ܐܕܝܘܡ؟ ܝܥܢܝ، ܙܡܪ̈ܐ ܕܐܝܬܠܗܘܢ إنتاج، ܐܝܬ ܗܘܐ ܠܗ إنتاج ܗܠܒܬ، ܝܠܗ حبيب موسى ܒܠܚܕ ܠܚܕܘ، ܢܝܢܝܒܐ ܒܠܚܕ ܠܚܕܘ، ܘܙܡܪ̈ܐ ܐܚܪ̈ܢܐ ܝܥܢܝ. ܒܣ ܐܢܝ ܙܡܪ̈ܐ ܠܐ ܦܝܫܠܗܘܢ ܐܕܝܘܡ. ܠܐ ܦܝܫܠܗܘܢ ܐܕܝܘܡ ܙܡܪ̈ܐ ܕܚܠܘܠܢ̈ܐ ܘܡܫܬܘܝܬ̈ܐ ܕܝܢ. ܐܬܐ ܠܗܘܢ ܙܡܪ̈ܐ ܚܕܬ̈ܐ، new generation. ܘܐܗܐ new generation ܠܐ ܦܠܚܝ ܡܢܕܝ ܚܕܬܐ. ܙܡܪܝ ܥܪܒܝܬ، ܝܥܢܝ ܙܡܪ̈ܝܬܐ ܚܕܬ̈ܐ ܥܪܒܝ، ܡܪܕܠܝ ܥܪܒܝ، ܒܨܘܪܐ ܝܠܗ ܕܚܙܬ ܦܪܣܝ ܙܡܪܬܐ ܚܕܬܐ ܒܠܥܙܐ ܕܝܢ. ܕܝܬ. مثلا، ܚܒܪܐ ܥܒܘܕ، ܐܝܬ ܗܘܐ ܠܘܟܘܢ ܚܕ ܙܡܪܐ ܒܚܫܒܢ ܓܘ ܐܠܡܢܝܐ ܝܗܘܐ، he was very good، ܡܚܒܢ ܗܘܐ ܠܗ ܟܡܝܠ ܚܢܐ. ܝܐ ܐܚܝ ܚܕ ܕܘܒܩܐ ܥܒܕ ܠܗ، ܚܕ ܕܘܩܐ ܥܒܕ ܠܗ ܘܟܠܝ ܠܗ. ܟܡܝܠ ܚܢܐ ܝܠܗ ܚܒܪܝ، ܚܡܝܡܐ ܘܠܐ ܥܠܝܒܝ ܝܥܢܝ. ܪܒܐ ܐܢܫܐ، ܙܡܪ̈ܝܬܐ ܫܦܝܪ̈ܐ، ܦܠܝܚܐ ܝܗܘܐ ܐܘܢ ܘܐܣܝܘ ܐܒܪܗܡ ܠܚܕܘ. ܕܘܙ، ܐܘܦ ܐܣܝܘ ܐܒܪܗܡ ܝܠܗ ܠܐܟܐ ܓܘ ܟܣܠܢ ܓܘ ܘܝܙܒܐܕܢ. ܝܕܥܢ، ܝܥܢܝ. ܚܝܫܢ ܟܣܠܗ. ܐܝܬ ܗܘܐ ܠܗ ܐܢܫܐ ܟܡܝܠ ܚܢܐ، ܐܝܬ ܗܘܐ ܠܗ ܙܡܪ̈ܝܬܐ ܥܒܝܕܐ ܗܘܐ ܚܕ ܙܡܪܬܐ ܡܠܦܘܢܘ، ܐܢܐ ܐܣܝܘ ܐܒܪܗܡ ܩܐܠܗ ܐܝܟܐ ܝܘܢܘܢ، ܝܘܢܘܢ، ܩܘܡ ܙܘܚ ܢܝܢܘܐ، ܡܪ ܠܐ ܬܝܒܘ ܨܝܡܘ. ܗܕܝܐ ܒܪܥܝܢܘܟ، sorry، ܒܪܥܝܢܐ ܕܥܒܘܕ ܗܕܝܐ، ܐܬܝ ܚܫܒܬ ܝܥܢܝ ܗܕܝܐ ܐܢ ܙܡܪ̈ܐ ܥܬܝܩ̈ܐ، because ܠܝܫ ܝܠܗ ܦܠܛܐ ܚܠܘܠܢ̈ܐ، ܠܝܫ ܝܗܘܐ ܠܗ production؟ ܠܐ، ܐܝܬ ܗܘܐ ܠܢ productions ܘܐܝܬ ܗܘܐ ܠܢ ܚܠܘܠܢ̈ܐ، ܒܣ ܐܢܝ ܙܡܪ̈ܐ ܥܬܝܩ̈ܐ ܦܝܫ ܗܘܐ ܠܢ ܐܘܡܬܢܝ̈ܐ. ܐܝܬ ܗܘܐ ܠܢ ܪܝܫܬܐ ܕܐܘܡܬܐ، ܐܝܬ ܗܘܐ ܠܢ ܪܝܫܬܐ ܒܥܡܐ، ܘܐܗܐ ܝܠܗ ܣܒܒ ܦܪܣܝ ܗܘܘ ܙܡܪ̈ܝܬܐ ܚܕܬ̈ܐ، ܒܣ ܐܢܝ ܙܡܪ̈ܝܬܐ، ܙܡܪ̈ܐ ܕܐܕܝܘܡ، ܟܠ ܚܠܘܠܐ ܕܐܕܝܘܡ ܐܢ ܐܬܬ ܩܪܬ ܙܡܪܐ ܟܣܠܢ ܓܘ ܝܘܪܘܦ، ܓܘ ܓܪܡܢ ܒܗܡܙܡ، ܡܨܢ ܥܒܕ ܝܐ 4000 ܝܐ 5000 ܝܘܪܘ، ܘܙܡܪܐ ܘgroup ܕܝܗ. ܘܐܢܐ ܒܘܩܪܝ ܝܠܗ ܡܢ ܐܢܝ ܙܡܪ̈ܐ، ܐܢ ܐܬܘܢ ܫܩܠܝܬܘܢ ܟܠ ܡܫܬܘܬܐ 5000 ܝܐ 2000 ܝܐ 3000، ܘܐܝܬ ܠܘܟܘܢ 40 ܘ50 ܡܫܬܘܝ̈ܬܐ ܒܟܠ ܫܢܬܐ. ܩܡܘܕܝ ܠܐ ܥܒܕܝܬܘܢ ܬܪܝ، ܬܠܬܐ، ܐܪܒܥܐ، ܚܡܫܐ ܙܡܪ̈ܝܬܐ، ܟܠ ܚܕ ܡܢܘܟܘܢ ܚܡܫܐ ܙܡܪ̈ܝܬܐ ܒܚܕܐ ܫܢܬܐ، ܝܠܗ ܪܒܐ ܨܦܝܝ. ܒܣ ܠܝܬ ܠܢ، ܝܥܢܝ ܟܠ ܫܢܬܐ ܙܡܪܬܐ ܝܢ ܬܪܝ، ܘܠܝܬ ܡܢܕܝ ܐܚܪܢܐ. ܘܒܚܙܬ ܙܡܪ̈ܐ، ܝܐ ܙܡܪܝ ܒܥܪܒܝܬ، ܝܥܢܝ new production بعربي، ܘܐܘܦ ܡܫܬܘܝ̈ܬܐ ܒܚܙܬ ܥܒܪ ܠܗܘܢ ܠܫܢ̈ܐ ܢܘܟܪ̈ܝܐ، ܝܥܢܝ ܡܢܝܢܐ ܓܘܪܐ ܠܫܢ̈ܐ ܢܘܟܪ̈ܝܐ، ܐܝܬ ܠܢ ܝܘܢܢܝ، ܐܝܬ ܠܢ ܬܘܪܟܝ، ܐܝܬ ܠܢ عربي، ܐܝܬ ܠܢ هندي، ܟܐ ܙܡܪܝ ܒܡܫܬܘܝ̈ܬܐ ܕܝܢ. ܘܠܐ ܝܕܥܢ ܩܡܘ، ܝܥܢܝ، إنه ܣܒܒ ܐܢܐ ܒܐܡܪܢ، مسؤول ܕܐܗܐ ܩܛܪܐ ܝܠܗ ܙܡܪܐ ܒܩܕܡܝܬܐ، ܠܐ ܐܢܫ̈ܐ. ܥܒܘܕ، ܐܢܐ ܒܥܝܢ ܐܡܪܢ ܚܕ ܡܢܕܝ ܒܘܬ ܕܐܝ ܩܨܬ ܢܝܢܘܣ ܐܘܦ ܐܬܝ، ܒܠܟܐ ܗܡܙܡܚ ܒܣܡܐ. ܫܡܥܬ ܠܝ ܢܝܢܘܣ، ܠܐ؟ ܗܐ، ܕܟܪܐ. ܝܥܢܝ، واجب ܝܠܗ، ܐܝܟ ܕܐܡܪܝ، ܕܐܟܝ ܐܡܪܚ ܠܗ ܚܕ ܡܢܕܝ، ملزم. ܐܬܝ ܙܡܪܐ ܕܝ ܬܬܡܪܐ ܐܢܐ ܣܘܪܝܢܝܐ ܕܝܠܗ ܥܒܕܐ ܚܠܘܠܢ̈ܐ ܙܐ. ܐܢܐ ܙܡܪܐ ܝܠܗ عربي ܘܠܐ ܝܕܥܢ ܡܘ، ܙܡܪܐ ܝܠܗ ܩܐ ܥܪ̈ܒܝܐ ܝܠܗ ܘܩܐ ܐܬܘܪ̈ܝܐ، ܩܐ Assyrian. ܠܐ، ܠܐ، ܩܐ ܚܠܘܠܢ̈ܐ ܕܡܢܝ ܝܙܝ؟ ܠܐ، ܠܐ، ܐܬܝ ܐܢܐ ܒܩܘܪܢܘܟ. ܕܝܢ. ܚܠܘܠܢ̈ܐ ܕAssyrian ܝܙܝ، ܠܐ؟ ܗܠܒܬ، ܗܠܒܬ، ܝܥܢܝ، ܟܠܘ ܘܚܬܢܐ ܝܠܗܘܢ ܝܐ ܡܢ ܛܘܪ ܥܒܕܝܢ، ܫܪܫܐ ܡܢ ܛܘܪ ܥܒܕܝܢ، ܝܐ ܡܢ ܩܡܫܠܝ، ܝܥܢܝ، ܠܐ، ܗܐ، ܝܥܢܝ ܩܐ Assyrian. So ܗܘܠܗ ܚܫܐ ܥܒܕܐ ܙܘܙ̈ܐ ܡܢ Assyrian، ܠܐ؟ ܕܘܠܗ ܫܩܠܐ ܙܘܙ̈ܐ ܡܢ Assyrian. أخلاقياً واجب ܝܠܗ ܐܠܗܢ إنه ܥܒܕܝ ܙܡܪ̈ܝܬܐ ܣܘܪܬ. ܠܐ ܐܢܝ ܫܩܠܝ ܙܘܙ̈ܐ ܡܢ ܡܠܬ ܕܝܢ ܘܥܒܕܝ ܙܡܪ̈ܝܬܐ بعربي. Exactly what I said. ܐܝ ܐܝܬ ܐܦ ܓܘܢ، ܢܝܢܘܣ، ܐܚܢܝ ܗܡܙܘܡܚ ܗܘܐ ܚܕ ܓܗܐ ܒܘܬ ܕܐܘܐ ܩܨܬ. واجب ܝܠܗ ܙܡܪܐ ܕܝܠܗ ܚܫܐ ܥܒܕܐ ܙܡܪ̈ܝܬܐ، ܝܥܢܝ، ܫܩܠܐ ܙܘܙ̈ܐ ܡܢ ܡܠܬ ܕܝܗ، ܓܪܓ ܥܒܕ ܡܢܕܝ ܩܐ ܡܠܬ ܕܝܗ. ܗܕܟܐ ܝܠܗ، ܡܘ ܥܒܕܚ؟ ܐܗܐ ܝܠܗ، ܝܥܢܝ، ܡܐ ܗܘܡܙܡ ܠܝ ܩܛܪܐ ܕܝܢ ܒܠܐ ܙܡܪ̈ܐ ܗܘܐ، ܝܥܢܝ، ܐܝܬ ܠܢ ܙܡܪ̈ܐ ܓܘܪ̈ܐ، ܡܢܝܢܐ ܓܘܪܐ ܕܙܡܪ̈ܐ، ܒܣ ܠܝܬ إنتاج، ܠܝܬ. ܐܘܐ ܩܛܪܐ ܝܠܗ، ܠܐ ܝܘܚ ܒܝܕܥܝܐ ܕܐܟܝ ܡܕܪܣܚ ܠܗ ܡܝܩܪܐ ܥܒܘܕ ܥܙܝܙܐ، ܐܘܐ ܩܛܪܐ ܝܠܗ ܠܐ ܒܣ ܓܘ ܡܥܪܒܝܐ، ܐܘܦ ܓܘ ܡܕܢܚܝܐ، ܝܥܢܝ. ܐܢܐ ܚܫܒܢ ܠܐ، ܓܘ ܡܕܢܚܝܐ ܐܝܬ ܠܢ ܡܢܝܢܐ ܓܘܪܐ ܕܙܡܪ̈ܐ ܐܝܬ ܠܢ ܘܐܝܬ ܠܢ إنتاج، ܝܥܢܝ، ܐܢܐ ܒܚܙܢ ܡܢ ܙܡܪ̈ܝܬܐ ܕܝܝ ܒܥܒܕ ܠܗܘܢ share، ܪܒܐ ܡܢܝܢܐ ܓܘܪܐ ܝܠܗ، ܝܥܢܝ، ܨܦܝܝ ܝܠܗ. ܒܣ ܗܠܒܬ ܥܠ ܫܘܝܘܬܐ ܒܗܡܙܡ ܗܕܟܐ ܒܡܕܢܚܝܐ. ܒܣ ܐܚܢܢ ܓܘ ܡܥܪܒܝܐ ܠܝܬ ܠܢ ܠܐ ܫܘܝܘܬܐ ܘܠܐ ܡܢܝܢܐ ܘܠܐ ܕܡܢܕܝ. ܐܝܬܢ ܚܕ ܡܝܩܪܐ أديب يلدز ܕܘܠܗ ܒܟܬܒܐ، ܒܣ ܠܐ ܝܘܢ ܦܪܡܘܝܐ، ܓܪܫܘܢܝ ܒܬܘܪܟܝ ܝܠܗ ܟܬܒܐ، ܒܚܫܒܢ ܠܐ ܝܘܢ ܦܪܡܘܝܐ ܡܘ ܝܠܗ ܒܐܡܪܐ. ܒܫܡܥܐ ܝܘܬ ܚܒܪܘ؟ ألبرت أوراهم ܟܬܒ ܠܗ ܚܕ ܡܢܕܝ. الفنان هو المرآة لكل مجتمع، ويعكس محيطه ومستواه الثقافي والأخلاقي والوطني لتلك الحقبة من الزمن. Absolutely. ܡܝܩܪܐ ܗܘܡܪ ܐܫܟ. السبب يكمن إحباطات أمتنا من مواقف وصراعات بين كنائسنا وتفككها، وكذلك الصراع بين أحزاب الكرتونية من أجل مصالح شخصية ضيقة تملأ جيوبهم بأموال. ܐܢܝ ܟܠܗ مناحرات، ܟܠܗ ܐܢܝ مشاكل ܗܘܐ ܠܗܘܢ، ܐܘ ܕܝܠܗ ܝܗܒܐ ضريبة ܝܠܗ ܦܪܨܘܦܐ ܐܬܘܪܝܐ. ܝܥܢܝ، ܥܠܬܐ ܕܦܫܡܬܐ ܝܠܗ. ܐܢܐ ܐܡܪܢ، ܢܝܢܘܣ، ܐܢܐ ܐܡܪܢ ܐܢ ܙܡܪ̈ܐ ܕܝܢ ܝܠܗܘܢ ܡܠܦܢ̈ܐ، ܡܗܕܝܢ̈ܐ ܕܥܡܢ. ܣܒܒ ܐܢܐ ܒܚܙܢ ܠܐܟܐ ܓܘ ܝܘܪܘܦ، ܪܩܕܐ ܕܝܢ. ܝܥܢܝ ܪܩܕܐ ܕܝܢ ܚܨܕܐ، ܝܘܢܝܐ ܘܒܓܝܐ ܘܐܝܬܠܢ ܡܢܝܢܐ ܓܘܪܐ ܕܪܩܕܐ. ܓܘܢܩ̈ܐ ܕܝܢ ܚܕܬܐ، ܝܥܢܝ ܥܠܝܡܘܬܐ ܕܝܢ ܠܐ ܡܨܢ ܪܩܕܢ ܣܒܒ ܙܡܪ̈ܐ ܠܐ ܙܡܪܝܢ، ܠܐ ܙܡܪܝ ܐܢܝ ܪܩܕܐ. Same problem. ܝܥܢܝ same. ܐܝܬܠܢ ܐܘܐ ܩܛܪܐ، ܐܝܬܠܢ ܪܩܕܐ ܗܠܐ ܡܓܘ ܡܥܪܒܝܐ ܠܐ ܝܢܐ ܦܠܝܛܐ. ܝܥܢܝ ܪܩܕܐ ܒܥܪܒܝܐ ܝܠܝܦܐ ܝܢܐ، ܐܗܐ ܝܠܗ ܝܘܢܝ ܚܙܕܐ، ܐܝܬܠܢ ܪܩܕܐ، ܝܣܡܝܢ ܚܢܐ ܚܫܠܗ، ܒܝܠܬܝ ܚܫܠܗ، ܩܘܝܘ ܚܫܠܗ، ܣܢܓܢܐ ܚܫܠܗ، ܪܒܐ ܪܩܕܐ ܦܠܝܛ ܠܗܘܢ. ܪܒܐ ܪܩܕܐ أصلاً ܒܝܠܬܝ ܐܕܝܐ ܦܪܝܩܐ ܝܠܗ. انقراض. Hardly ܙܡܪܐ ܐܬܘܪܝܐ ܙܡܪ ܒܝܠܬܝ. ܥܠܬܐ ܕܦܫܡܬܐ ܝܠܗ ܪܒܐ، ܕܡܓܕ ܡܦܫܡܢܬܐ ܝܠܗ. عربي وكردي ܦܝܫܠܗ ܪܒܐ ܚܠܘܠܢ̈ܐ. ܟܘܪܕܝ ܕܘܠܗ ܗܕܝܐ، ܟܘܪܕܝ ܗܕܝܐ ܠܐ ܝܕܥܢ ܐܚܬܢ، ܐܢܐ ܠܐ ܝܘܢ ܦܪܡܘܝܐ، ܝܥܢܝ ܡܘܕܝ ܝܠܗ ܐܘܐ، ܡܘܕܝ ܝܠܗ ܐܘܐ ܡܪܥܐ ܝܠܗ، ܡܪܥܐ. ܩܕܡܬܐ ܙܡܪܬܐ ܐܬܘܪܝܬܐ ܐܝܬ ܗܘܐ ܠܗ، ܙܡܪܬܐ ܐܬܘܪܝܬܐ ܐܘܦܢ ܚܕ ܓܗܐ ܐܝܬ ܗܘܐ ܡܬܢܝܘܬܐ ܓܘܗ. ܫܩܘܠ ܠܗ ܗܘܠܝ ܐܝܕܟ ܕܙܢܘ ܕܚܒܝܒ ܡܘܣܐ. ܗܘܠܝ ܐܝܕܟ ܕܙܢܘ، ܙܡܪܬܐ ܕܚܕ ܓܗܐ ܝܠܗ. ܐܝܢܐ ܕܘܟܠܝܢܐ ܦܝܪ̈ܐ ܚܠܝ̈ܐ ܐܢ ܦܘܠܚܝܢܐ ܒܚܘܝܕܘ. ܝܥܢܝ ܒܬ ܐܟܠܚ ܝܡܫ ܦܐܪ̈ܐ ܒܣܝܡ̈ܐ ܐܢ ܦܠܚܚ ܒܚܘܝܕܐ. ܐܝܬ ܠܗ ܢܝܫܐ ܐܘܡܬܢܝܐ ܓܘܗ. ܠܐ ܝܠܗ ܗܕܟܐ؟ ܐܝܬܠܢ ܟܬܒ̈ܐ، ܐܝܬܠܢ، ܝܥܢܝ ܟܬܒ̈ܐ ܡܚܘܪ̈ܐ ܐܝܬܠܢ، ܒܣ ܠܝܬܠܢ ܙܡܪ̈ܐ ܕܫܩܠܝ ܐܢܝ ܐܝܬܠܢ ܡܚܘܪ̈ܐ ܡܥܪ̈ܒܝܐ، ܐܝܬܠܢ ܡܚܘܪ̈ܐ ܡܥܪ̈ܒܝܐ. ܐܝܬܠܢ ܡܚܘܪ̈ܐ، ܗܐ، ܐܝܬܠܢ. ܒܣ ܝܥܢܝ ܠܝܬܠܢ ܙܡܪ̈ܐ ܕܫܩܠܝ ܐܢܝ ܫܥܪ̈ܐ ܘܥܒܕܢ ܚܕܐ music، ܝܥܢܝ ܠܝܬܠܢ. ܝܥܢܝ ܐܢܐ ܗܘ ܐܢܫܐ ܝܕܥܢ ܗܘܐ ܠܗ ܟܬܘܒܐ، ܫܩܝܠܢ ܚܕ ܙܡܪܬܐ ܡܢܗ ܕܥܘܪܘ، ܝܠܗ ܡܠܦܘܢܗ ܓܘܪܓ ܦܪܓ. ܓܘܪܓ ܦܪܓ، ܐܝܬܠܘܟ ܓܘܪܓ ܫܡܥܘܢ، ܐܝܬܠܘܟ ܣܥܝܕ ܠܚܕܘ، ܐܝܬܠܘܟ ܫܡܢ̈ܐ ܓܘܪ̈ܐ، ܝܥܢܝ ܐܝܬܠܢ ܟܬܒ̈ܐ، ܡܢܝܢܐ ܓܘܪܐ ܕܟܬܒ̈ܐ، ܝܥܢܝ ܡܚܘܪ̈ܐ. ܓܘ ܥܠܝܡܘܬܐ ܠܝܬܠܢ ܗܕܝܐ ܟܬܒܐ، ܠܐ ܠܝܬܠܢ ܥܠܝܡ̈ܐ ܟܬܒܝ ܠܗ. ܒܨܘܪܐ ܐܝܬܠܢ ܚܘܪܝ ܝܠܗ، ܫܡܗ ܝܠܗ ܓܘܙܦ ܓܒܪܝܐ ܓܘ ܗܘܠܢܕ. ܝܠܗ، ܝܥܢܝ، ܬܚܡܢܬܝ ܝܠܗ ܓܘܢܩܐ، ܝܥܢܝ. ܝܠܗ ܩܛܪܐ ܓܘܪܐ ܘܡܝܩܪܐ ܥܒܘܕ ܥܙܝܙܐ، ܝܐ big problem ܝܠܗ ܓܘܢ ܡܕܢܚܝܐ ܘܡܥܪܒܝܐ، ܗܪ ܓܘ ܐܘܡܬܐ ܐܬܘܪܝܬܐ ܟܠܗ ܓܡܥܐ، ܝܥܢܝ، ܐܝܬܠܢ مشكلة ܪܒܐ. ܠܐ، ܐܝܐ ܪܘܚܐ ܐܘܡܬܢܝܬܐ ܠܝܬ. ܚܒܪܘܢ ܢܝܢܘܣ، ܕܘܡܢܐ ܒܘ ܡܥܪܒܝܐ، ܐܢܘ ܐܗܢܐ ܩܡܘܝܐ ܕܘܦ ܫܘܪܘܢ ܕܟܐ ܚܘܙܝܢ، ܝܥܢܝ، ܘܓܝܠ ܕܟܘܬܐ، ܥܠܝܡ̈ܐ ܕܟܘܬܐ ܝܢܐ ܩܕ ܠܘܦ ܡܝܕܝ ܐܝ ܡܪܕܘܬܐ ܘܠܫܢܐ ܥܡ ܙܒܢܐ ܢܘܩܨ ܘܟܦܫܪܝܢܐ. ܘܗܢܘ ܩܡܘܬܝܢܐ ܝܘ، ܐܢܘ ܗܬܐ ܟܘܡܢܐ. ܗܘ ܚܝܘ، ܕܘܡܪܢ، ܐܢܘ ܣܢܝ ܕܘܡܪܢ ܠܚܡܝܕܝ. ܒܚܣܪܐ ܕܡܥܪܒܘܝܐ، ܕܡܕܢܚܘܝܐ، ܘܩܛܪܘ ܚܝܘ. ܘܩܛܪܘ ܚܝܘ. ܚܙܝ، ܡܩܡ ܠܗܪܟܐ ܒܣܝܕܢܝ، ܐܝܢܐ ܩܕ ܡܒܕܐ ܠܝ ܒܘܫ ܙܡܘܪܐ ܠܥܙܐ ܡܥܪܒܘܝܐ ܘܐܬܝܢܐ ܠܐܘܪܝܦܝ، ܟܬܒܐ ܚܘܕܪܐ، ܐܗ ܚܘܕܪܐ ܟܣܝܡܝ ܗܘܐ ܡܫܬܘܬܐ، ܐܗ ܥܠܝܡܘܬܐ، ܥܠܝܡܘܬܐ ܕܬܝܒ ܠܗ ܚܘܕܪܐ، ܠܐ ܬܝܒܚܐ. ܐܕܝܘܡ ܠܗܪܟܐ ܗܘ ܚܘܕܪܐ ܗܘ ܦܐܫ. ܐܗ ܚܘܕܪܐ ܣܟܝܪܐ ܬܪܥܐ، ܡܙܒܢ ܠܗ ܗܘ ܚܘܕܪܐ، ܐܙܠ ܗܘ ܚܘܕܪܐ، ܠܐ ܦܐܫ ܗܘ ܚܘܕܪܐ. ܐܝ ܥܠܝܡܘܬܐ ܟܕܘܙܐ ܕܙܐ ܠܝ ܕܘܟܬܐ ܕܐܪܓܝܠܐ. ܠܝ ܕܘܟܬܐ ܕܐܪܓܝܠܐ ܘܫܬܝܬܐ ܘܗܘܚܐ. ܝܥܢܝ ܡܢ، ܠܐ ܝܒܘܚ ܙܡܪܐ ܙܡܪܬܐ ܐܘܡܬܢܝܬܐ ܠܬܡܐ. ܠܐ ܬܝܒܚܐ. ܐܝ، ܘܩܛܪܘ ܐܚܢܢ ܓܒܢ ܣܝ ܚܓܐ ܐܕܝܘܡ ܕܚܘܙܬ ܚܓܐ ܐܘܡܬܢܘܝܐ ܓܡܓܘܢܐ ܥܠ ܐܠܡܢܝܐ. ܒܠܟܐ ܐܪܒܥܐ ܚܓܐ ܒܫܬܐ ܠܐ ܟܚܘܙܬ ܒܐܠܡܢܝܐ ܟܠܗ. ܩܝ؟ ܘܣܒܒ ܡܢܝܘ؟ ܘܣܒܒ ܐܗ ܚܘܕܪܐ ضعيف ܚܘܕ ܡܢܠܘܟ ناقص. ܩܝ؟ ܘܣܒܒ، ܐܘܟܝ، ܐܘܟܝ، ܠܓܒܝܟܘܢ ܐܢܘ ܟܘܕܢܘ ܠܗܪܟܐ ܒܕܝܘ ܩܛܪܘ، ܒܣ ܠܓܒܝܟܘܢ ܒܚܣܪܐ ܕܡܥܪܒܘܝܐ، ܠܐ ܓܒܝܟܘܢ، ܒܘ ܥܡܝܕܢ ܠܚܣܪܐ ܕܡܥܪܒܘܝܐ. ܘܩܛܪܘ ضعيف ܐܗ ܚܘܕܪܐ ܡܢܝܘ، ܩܝ؟ ܐܝܬ، ܝܥܢܝ ܣܒܒ ܩܡܘܕܝ ܫܘܬܦܘܝܬ̈ܐ ܦܝܫܠܗܘܢ ܡܚܝܠܐ، ܝܥܢܝ، ܣܒܒ ܦܘܠܚܢ̈ܐ ܓܘܪ̈ܐ، ܐܘ ܐܢܫ̈ܐ ܕܝܢ، ܝܥܢܝ، ܐܗܝ دلائل، ܝܥܢܝ، ܠܦܫܪܐ، ܡܘܕܝ ܐܡܪܢ، ܦܫܘܪܐ ܡܢܝ ܒܘ ܡܕܢܚܘܝܐ. ܨܒܘܪܐ. ܨܒܘܪܐ ܕܥܡܢ ܒܐܢܝ ܡܪܕܘܬܐ ܕܡܥܪܒܐ. ܪܒܐ ܫܘܬܦܘܝܬ̈ܐ ܠܐ ܦܝܫܠܗܘܢ ܐܕܝܘܡ. ܝܥܢܝ ܐܕܝܘܡ ܓܪܡܢ ܐܝܬܠܢ ܬܠܬܝܐ ܐܪܒܥܐ ܫܘܬܐܣ̈ܐ ܓܘܪ̈ܐ، ܫܘܬܦܘܝܬ̈ܐ local، ܘܠܝܬܠܢ، ܐܝܬܠܢ ܥܘܡܪ̈ܢܐ ܓܘܪ̈ܐ. ܒܚܙܢ ܒܥܘܡܪ̈ܢܐ، ܒܚܙܢ ܐܢܫ̈ܐ ܒܐܙܠ ܥܘܡܪܐ. ܝܥܢܝ ܫܘܬܐܣܐ ܥܫܝܢܐ ܕܥܡܢ ܝܠܗ ܥܘܡܪܐ. Same problem. ܐܘܦ ܐܚܢܝ ܗܪ، yes، ܒܣ ܒܥܘܡܪܐ ܠܝܬܠܢ ܝܘܠܦܢܐ ܕܡܪܕܘܬܐ، ܐܝܬܠܢ ܝܘܠܦܢܐ ܕܗܝܡܢܘܬܐ ܘܒܣ، ܠܐ ܡܢܕܝ ܐܚܪܢܐ. ܗܕܟ ܝܠܗ. ܗܕܟ ܝܠܗ، ܗܕܟ ܝܠܗ. ܗܝ، ܐܢܐ ܚܕ ܡܢܕܝ ܒܣ ܒܥܝܢ ܢܝܢܘܣ، sorry، ܒܥܝܢ ܦܪܡܝܚ ܠܗ ܐܚܢܝ ܐܝܐ ܕܥܪܒܝ ܘܐܝܐ ܕܙܡܪܐ. ܗܕܝܐ ܐܝܟ ܕܝܠܗ ܒܐܡܪܐ ܥܒܘܕ ܓܘ Germany ܝܠܗ ܚܝܐ، ܠܐ؟ ܘ-generation ܩܝܡܐ ܬܡܐ، ܠܐ؟ ܓܘ German، ܘܠܫܢܐ ܓܪܡܢܝܐ ܘܐܬܪܐ ܓܪܡܢܝܐ ܘܪܝܩܐ ܡܢ ܥܪܒܝܐ ܐܝܐ، ܘܚܫܐ ܘܙܡܪܐ ܥܪܒܝ ܟܠ ܥܪܒܝ. ܓܘ ܣܘܝܕ ܗܕܟ. ܓܘ ܐܡܪܝܟܐ ܗܕܟ، ܓܘ ܟܢܕܐ ܐܟܐ، ܓܘ ܐܢܐ ܐܘܣܬܪܠܝܐ. ܪܝܩܐ ܡܢ ܥܪܒܝܐ. ܘܐܬܝܐ ܠܐܟܐ ܘܚܕܟܡܐ ܙܥܘܪ̈ܐ ܘܒܪܝܐ ܙܥܘܪ̈ܐ، ܘܗܪ ܥܒܕܐ ܫܘܠܐ ܩܐ ܥܪܒܝܐ، ܘܗܪ ܥܒܕܐ إعلان ܩܐ ܥܪܒܝܐ، ܘܗܪ ܙܡܪܝܬܐ ܥܪܒܝܐ. ܩܘܪܕܝܐ. ܩܘܪܕܝܐ ܘܥܪܒܝܐ. ܩܡܘ ܐܢܐ ܠܝ ܦܪܡܘܝܢ. ܐܢܐ ܒܘܩܪ ܠܝ ܡܢ ܙܡܪ̈ܐ، ܝܥܢܝ، ܚܙܬ ܙܡܪ̈ܐ ܒܪܝܘܢ ܠܐܟܐ ܓܘ German، ܝܥܢܝ، ܒܫܪܚ ܒܙܡܪܝ ܒܥܪܒܝ. ܘܐܢܐ ܒܘܩܪ ܠܝ ܡܢܗ ܐܡܪܢ ܩܡܘܕܝ ܙܡܪܬ ܒܥܪܒܝ، ܝܥܢܝ، ܩܐ ܙܡܪܬ ܒܥܪܒܝ؟ ܐܡܪ ܐܢܐ ܒܫܩܠܢ more clicks on YouTube ܒܥܪܒܝ. ܐܗܐ ܝܠܗ ܣܒܒ. ܝܥܢܝ ܐܘܐ ܪܚܫܐ ܐܘܡܬܢܝܐ، ܪܚܫܐ ܐܘܡܬܢܝܐ، ܢܡܘܣ ܘܕܝܢܐ ܘܐܝܡܢܐ ܕܐܘܡܬܐ ܟܠܗ ܙܘܒܢܐ ܝܠܗ ܘܩܐ clicks ܕYouTube. ܠܝܬ، ܠܝܬ. ܐܢ ܙܡܪ Chinese ܡܘܪܐ ܒܘܫ ܒܫܩܠܬ click. ܐܢ ܙܡܪ Indian ܡܘܪܐ ܒܘܫ ܒܫܩܠܬ click. ܣܒܒ ܒܘܫ ܪܒܐ. Exactly. ܐܝܐ ܬܚܡܢܬܐ ܣܦܝܩܬܐ. ܐܝܐ ܬܚܡܢܬܐ ܣܦܝܩܬܐ، ܠܐ ܝܠܗ ܣܦܝܩܬܐ، ܐܝܐ ܡܪܥܢܬܐ ܝܠܗ. ܐܘܐ سرطان ܝܠܗ. ܐܘܐ سرطان ܝܠܗ، ܐܢܫܐ. ܐܝܬ ܠܝ ܡܢܕܝ ܡܓܚܟܢܐ. ܚܙܝ ܗܘܐ ܠܝ ܚܕ ܙܡܪܐ ܒܚܕܐ ܡܢ ܡܫܬܘܝܬ̈ܐ ܕܝܢ، ܙܡܪ ܠܗ ܒܥܪܒܝ، ܒܥܪܒܝ، ܒܥܪܒܝ. ܙܠ ܠܝ ܠܟܣܠܗ، ܐܡܪ ܠܝ ܩܡܘܕܝ ܙܡܪܬ ܥܪܒܝ ܗܕܟܐ؟ ܐܡܪ ܐܢܫ̈ܐ ܛܠܒܢ ܥܪܒܝ، ܐܡܪ ܠܝ ܚܙܝ، ܐܝܬ ܠܝ ܬܪܝ ܚܒܪ̈ܘܢܐ ܡܢ ܦܟܣܬܢ ܠܐܟܐ ܒܥܝܢ ܙܡܪܬ ܦܟܣܬܢܝ، ܙܡܪܬ ܠܢ ܦܟܣܬܢܝ؟ ܝܥܢܝ، ܠܐ ܦܪܡܢ ܩܡܘܕܝ، ܝܥܢܝ، ܗܕܟܐ. ܝܥܢܝ ܐܢܐ ܒܣ ܒܥܝܢ ܦܪܡܝܢ ܚܕ ܡܢܕܝ، ܠܫܢܢ ܒܣܝܡܐ ܝܠܗ، ܠܫܢܢ ܩܘܕܫܐ ܝܠܗ ܐܢܫ̈ܐ. ܠܫܢܢ، ܝܥܢܝ ܐܢܐ ܐܡܪܢܘܟ ܕܘܙܘܬܐ، ܐܢܐ ܠܐ ܡܨܢ، ܐܢܐ عاشق ܕܬܘܪܟܝ ܝܘܢ. ܟܐ ܡܝܬܢ ܩܐ ܬܘܪܟܝ. ܟܐ ܫܡܥܢ ܬܘܪܟܝ. ܐܝܢܐ ܪܘܚܝ ܠܐ ܝܢܝܚܐ ܐܢ ܠܐ ܫܡܥܢ ܣܘܪܬ. ܠܐ ܝܠܗ ܒܚܝܠܐ. ܐܫܘܪ ܟܐ ܡܚܒܢ، ܚܒܝܒ ܡܘܣܐ ܟܐ ܡܚܒܢ، ܢܝܢܐ ܒܠܚܕܘ ܟܐ ܡܚܒܢ، ܥܡ ܚܘܒܝ ܘܐܝܩܪܝ ܩܐ ܟܠܗ ܙܡܪ̈ܐ ܕܠܐ ܚܕܟܪܐ. ܠܐ، ܫܡܥܬ ܚܕ ܡܢܕܝ ܝܠܗ ܢܝܢܘܣ، ܒܣ ܐܬ ܙܡܪܬ ܓܘ ܚܠܘܠܢ̈ܐ ܕܐܬܘܪ̈ܝܐ ܣܘܪ̈ܝܐ، ܙܡܪܬ ܥܪܒܝ ܘܙܡܪܬ ܟܘܪܕܝ ܘܙܡܪܬ ܬܘܪܟܝ. ܐܝ، ܪܒܐ ܝܠܗ ܡܦܫܡܢܬܐ. ܝܠܗ ܚܕ ܩܛܪܐ ܪܒܐ ܓܘܪܐ، ܝܥܢܝ، ܡܠܦܘܢ ܥܒܘܕ، ܕܐܟܝ ܕܐܡܝܪܝ ܩܐܠܘܟ، ܐܘܦ ܥܠ ܕܒܝܒܐ، ܐܘ ܕܫܡܢ ܕܝܬܢ، ܐܚܢܢ ܝܢܐ ܕܫܡܢ ܕܘ ܥܡܐ. ܓܘܝܢܐ. ܕܫܡܢ ܕܘ ܫܥܒ ܕܝܢ، ܥܡܢ ܐܚܢܢ ܝܘܚ. ܐܚܢܝ ܩܡ ܚܕ ܬܪܝ ܫܒ̈ܬܐ ܗܘܐ، 10 ܝܘܡܢ̈ܐ، ܢܝܢܘܣ، ܚܕ ܚܫܬܐ ܠengagement ܐܝܐ ܗܘܐ، ܣܘܪܝܐ، ܐܬܘܪܝܐ. ܟܠܘ ܐܬܘܪܝܬܐ، ܚܬܢܐ ܐܬܘܪܝܐ. ܘܚܡܝܢܐ ܘܚܡܬܐ ܟܠܗ ܐܬܘܪܝܐ، ܟܠܗ. ܗܡܢܬ ܒܨܠܝܒܐ ܐܡܝܪܗ ܟܠܗ ܚܠܘܠܐ، ܟܠܗ ܚܠܘܠܐ، ܒܠܟܐ ܚܕ 10 ܕܩܝܩ̈ܐ ܝܠܗ ܡܚܝܐ ܣܘܪܬ. ܐܝ ܚܪܬܐ ܟܠܗ ܥܪܒܝ، ܟܠܗ ܥܪܒܝ. ܠܐ ܕܘܠܗ ܗܡܢܬܘܢ. ܣܢܚܪܝܒ ܐܫܘܪܝ، ܡܚܘܒܝ ܘܐܝܩܪܝ ܩܐ musician ܕܝܢ ܥܙܝܙܐ ܣܢܚܪܝܒ، ܒܐܡܪܐ ܝܠܗ: إذا ما تغني ورا ورا في العرس، ما حد يجيبك للعرس مع الأسف. ܠܐ، ܠܐ، ܐܢܐ ܠܐ ܝܠܗ ܒܐܗܐ ܪܥܝܢܐ. ܐܢܐ ܠܐ ܝܘܢ ܒܐܗܐ ܪܥܝܢܐ. ܐܢܐ ܐܡܪܢ، ܐܢ ܙܡܪ̈ܐ ܕܝܢ ܐܡܪܝ ܠܐ ܙܡܪܢ ܒܠܫܢܐ ܢܘܟܪܝܐ، ܡܘܕܝ ܥܒܕ ܥܡܢ ܕܝܢ؟ ܡܐܝܟܐ ܙܡܪ̈ܐ؟ ܝܥܢܝ، ܐܝܬܠܢ ܢܣܝܢ̈ܐ ܐܢܐ ܒܓܢܝ، ܝܥܢܝ، ܡܛܐ ܠܢ ܙܡܪ̈ܐ ܒܝܕܥܢ ܙܡܪܝ ܡܫܬܘܝܬ̈ܐ ܒܘܫ ܙܘܕܐ ܒܥܪܒܝܬ، ܒܣ ܐܢܐ ܡܫܬܘܬܐ، ܝܥܢܝ، ܝܠܗ ܡܫܬܘܬܐ ܡܪܕܘܬܢܝܬܐ ܒܫܘܬܦܘܬܐ ܕܝܢ، ܙܡܪ ܠܗ ܒܠܫܢܐ ܕܝܢ، ܡܐ ܥܪܒܝܐ ܘܡܐ ܕܢܚܝܐ، ܗܠ ܣܥܬ 2 ܦܠܓܕ ܠܗ ܝܥܢܝ. ܘܠܐ ܚܒܪܐ ܚܕ ܒܠܫܢܐ ܢܘܟܪܝܐ. ܘܐܢܫ̈ܐ ܦܝܫ ܠܗܘܢ، ܘܚܕܝܬܘܢ، ܘܙܡܪܘܢ، ܘܪܩܕ ܠܗܘܢ، ܘܐܢܫ̈ܐ ܠܐ ܐܡܪܗ ܒܥܝܢ ܥܪܒܝ ܘܒܥܝܢ ܬܘܪܟܝ ܘܒܥܝܢ ܡܢܕܝ ܐܚܪܢܐ، ܝܥܢܝ. ܐܗܐ ܝܠܗ، ܒܩܕܡܝܬܐ ܝܠܗ ܗܠܒܬ ܐܘܡܬܢܝܘܬܐ ܕܙܡܪܐ ܒܩܕܡܝܬܐ. ܐܢ ܐܢܐ ܒܗܘܢ ܙܡܪܐ ܐܘܡܬܢܝܐ، ܐܢ ܗܘܢ 90% ܡܢ ܙܡܪ̈ܐ ܕܝܢ ܐܘܡܬܢܝ̈ܐ، ܒܚܙܬ ܡܨܢ ܡܠܦܢ جمهور ܕܝܢ ܕܗܘܝ ܐܘܡܬܢܝܐ. ܩܡܘܕܝ ܩܕܡ 20 ܫܢ̈ܐ ܠܝܬ ܗܘܐ ܠܢ ܐܢܝ ܙܡܪ̈ܝܬܐ ܒܘܫ ܙܘܕܐ ܒܥܪܒܝ، ܘܐܕܝܘܡ ܐܝܬ ܠܢ ܟܘܪܕܝ حتى ܒܡܫܬܘܝܬ̈ܐ ܕܝܢ؟ ܩܡܘܕܝ ܠܝܬ ܗܘܐ ܩܕܡ 20 ܫܢ̈ܐ؟ ܩܡܘܕܝ ܠܝܬ ܗܘܐ؟ ܝܥܢܝ ܠܐ، ܐܢܐ ܠܐ. ܐܚܪ ܚܘܕܪܐ، ܚܘܕܪܐ، ܟܬܒܐ ܠܢ ܚܘܕܪܐ، ܟܡܠܦܝ ܗܘܐ ܠܢ ܚܘܒܐ ܕܘ ܥܡܗ، ܚܘܒܐ ܕܘ ܐܘܡܬܗ، ܟܬܒܐ ܠܢ ܪܘܚ ܐܘܡܬܢܝܬܗ، ܠܐ ܬܝܘܚܐ. ܚܘܕܪܐ ܗܘ ܦܐܫ. ܠܐ، ܝܥܢܝ، sorry، ܒܣ ܐܢܐ ܟܘܡܢ. ܡܢ. ܐܢܐ ܠܐ، ܒܘܬ ܗܡܙܡܬܐ، sorry، ܕܣܢܚܪܝܒ. ܒܠܟܐ ܢܝܢܘܣ ܣܦܪܘ ܡܝܠܗ ܡܘܡܪ ܗܘܐ ܠܗ ܐܢܐ. ܐܘܐ ܕܘܙ ܝܠܗ ܟܬܝܒܐ ܣܢܚܘ ܐܡܪܐ ܝܠܗ على أساس ܗܕܟܐ ܚܫܒ ܙܡܪܐ، ܒܣ ܥܒܘܕ ܕܘܙ ܝܠܗ. ܠܐ ܝܠܗ ܗܕܟ. ܐܝܢܐ ܐܫܘܪ، ܣܢܚܪܝܒ ܕܘܙ ܝܠܗ. ܕܘܙ ܝܠܗ، ܒܣ ܥܒܘܕ ܐܡܪܐ ܡܢ تجربة ܕܝܝ، ܡܢ ܢܣܝܢܐ ܕܝܝ، ܠܐ ܝܠܗ ܗܕܟ. ܙܡܪܐ ܟܐ ܚܫܒ ܗܕܟ. ܙܡܪܐ ܟܐ ܚܫܒ ܐܢ ܠܐ ܙܡܪ ܥܪܒܝ ܘܟܘܪܕܝ ܠܐ ܝܢܐ ܒܠܝܠܐ ܚܠܘܠܢ̈ܐ. Which is ܐܝ ܠܐ ܝܠܗ ܗܕܟ. ܙܡܪܐ ܟܐ ܚܫܒ ܗܕܟܐ ܓܘ مخيل ܕܝܗ ܟܐ ܚܫܒ ܒܐܢ ܠܐ ܙܡܪ ܣܘܪܬ ܥܪܒܝ، ܟܠܐ ܫܘܠܐ ܕܝܗ. ܐܚܪ ܚܙܝܬ ܐܡܪܢܘܟ ܗܘܢ، ܚܙܝܬ ܐܡܪܢܘܟ، ܗܕܝܐ ܐܢܬ ܐܝܬܠܘܟ بضاعة، ܐܝܬܠܘܟ product، ܐܢ ܠܐ ܝܕܥܬ ܥܒܕܬ ܠܗ عملية تسويق، ܩܡܘܕܝ ܩܡܬܐ ܣܦܪܚ ܗܘܐ ܚܙܚ ܐܝܡܢ ܣܪܓܘܢ ܙܡܪܬܐ ܚܕ، ܣܪܓܘܢ ܓܒܪܝ ܙܡܪܬܐ ܕܚܘܫܒܝ، ܙܡܝܪܐ ܝܠܗ ܓܘ ܝܘܢܢ، ܐܢܐ ܓܘ video، ܓܘ حفلة ܟܬܝܒܘܢ، ܐܢܐ ܙܡܝܪܘܢ ܠܐܟܐ ܐܢܫ̈ܐ ܚܫܒܝ ܗܘܘ ܕܝܝ ܗܘܐ، ܐܝ ܠܐ ܝܗܘܐ ܕܝܝ، ܐܝ ܕܣܪܓܘܢ ܝܗܘܐ. ܦܠܝܛܬܐ ܝܗܘܐ ܙܡܪܬܐ ܘܐܢܫ̈ܐ ܡܝܬܝ ܗܘܘ ܩܐܠܗ ܐܢܫ̈ܐ. ܝܗܘܐ ܒܣܦܪܐ ܚܙܚ ܙܡܪܬܐ ܐܣܘܪܬ ܐܝܡܢ ܦܠܛܐ ܙܡܪܬܐ ܚܕܬܐ. ܗܕܝܐ ܠܐܟ. ܐܚܝ ܩܪܘ ܡܪܐ ܟܠܘ ܚܬܢܐ ܛܠܒܝ ܙܡܪܝܬܐ ܡܢ ܙܡܪܐ عربي ܝܥܢܝ. ܝܥܢܝ ܐܢܝ ܛܠܒܝ ܕܙܡܪ عربي. ܟܣ ܐܢܐ ܢܩܫܐ ܐܒܘ ܠܚܠܘܠܐ ܕܘܙ ܐܒܘ ܠܚܠܘܠܐ ܡܨܐ ܒܣ ܗܘ ܟܡܐ ܕܡܨܐ ܓܪܓ ܠܐ ܙܡܪ. ܐܢܐ ܒܬܚܡܢܬܝ ܐܢ ܚܠܘܠܐ ܘܚܬܢܐ، ܟܠܘ ܚܬܢܐ ܛܠܒܢ ܙܡܪܝܬܐ ܒعربي، أكيد ܠܐ ܛܠܒܢ 90% ܒܥܕܢܐ ܒܗܘܝ عربي ܝܥܢܝ. أكيد ܙܡܪܬܐ ܝܐ ܬܪܝ ܙܡܪܝܬܐ ܬܪܐ ܗܘܝ 20 دقيقة ܒعربي، ܠܐ ܝܠܗ مشكلة. ܒܣ ܠܐ 90% ܕܗܘܝ عربي، 10% ܕܗܘܝ ܒܠܫܢܐ. ܡܪܝ ܦܘܢ ܥܒܘܕ، ܘܙܡܘܪܐ ܒܣܝܡܐ ܝܠܗ، ܕܐ ܬܘܪܟ، ܕܐ ܥܪܒ، ܠܐ ܬܝܘܩܬ ܪܘ ܙܡܪܝܢ ܙܡܪܬܘ ܬܪܝ، ܬܠܘܬ، ܐܪܒܥܐ، ܒܣ ܠܐ ܦܠܓܐ ܕܡܫܬܘܬܐ ܘܙܬܪ ܡܢ ܦܠܓܣܬܢܐ. ܗܢܘ ܟܝܘܝܘ ܗܢܘ. ܒܕܘ ܡܢܘ ܚܬܐ ܡܫܬܘܬܐ ܝܥܢܝ، ܥܒܪܢܘ ܐܝ ساعة ܫܝܬ ܘܐܝ ساعة حصار، ܘܙܡܘܪܐ ܙܡܪܬܘ ܒܣܘܪܝܘܝܐ ܠܐ ܙܡܪ ܠܗ. ܠܗܪ ܟܣ ܥܒܘܪܐ ܕܟܠܘ ܚܬܢܐ ܒعربي. ܥܒܪܬܐ ܕܟܠܘ ܒعربي، ܡܪܕܠܝ. Slow، تركي وعربي. ܗܙ، ܡܪܕܠܝ. ܟܠ عربي. ساعة 10، ܝܥܢܝ 4 ساعات، 4 ساعات، ܘܠܐ ܚܒܪܐ ܚܕ، ܠܐ ܚܒܪܐ ܚܕ ܒܠܫܢܐ ܕܝܢ. ܘܐܝܓܗ ܕܐܬܬ ܒܩܪܬ ܠܗ، Are you Assyrian? No, I'm Syriani. Okay, what is Syriani? Syriani is language, ܠܐ? Can you speak your language? No. Can you sing your language? No. So how you are Syriani? You're not Syriani. You are an Arab. ܠܐ، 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 ܠܐ. ܘܐܗܐ ܙܡܪܐ، ܒܚܙܬ ܠܗ ܦܪܣ ܚܙܘܐ ܕܝܢ، ܒܐܡܪ ܐܢܐ ܐܘܡܬܢܝܐ ܓܘܪܐ ܝܘܢ. ܐܬܝ ܡܘ، ܒܣ ܐܡܪ ܚܕ ܡܢܕܝ ܥܒܘܕ ܢܝܢܘܣ. ܝܕܥܬ ܐܬܐ ܕܝܗ، ܝܥܢܝ ܫܘܬܦܘܝܬ̈ܐ ܓܘ ܐܪܒܝܠ، ܫܡܐ ܘܓܘ ܕܗܘܟ، ܐܪܒܝܠ، ܫܡܐ آشوري، المركز الثقافي الآشوري، النادي آشوري، ܐܝܐ، ܡܝܘܝܐ ܝܠܗ ܙܡܪܐ main ܩܘܪܕܝܐ. ܐܝ ܫܘܬܦܘܬܐ ܐܬܘܪܝܬܐ، ܡܝܘܝܐ ܝܠܗ ܙܡܪܐ main ܩܘܪܕܝܐ ܙܡܪܐ، ܘܚܕ ܙܡܪܐ ܐܚܪܢܐ ܣܘܪܝܐ ܡܢܗ ܐܨܠܐ. Of course، ܐܘ second chance ܝܠܗ. ܐܘ ܝܠܗ. ܐܝܐ ܕܝܗ party ܐܝܬ ܓܗ موجود ܓܘ YouTube، ܓܘ social media ܐܘܪܬ ܚܙܬ ܠܗ. ܙܡܪܐ main ܩܘܪܕܝܐ ܝܠܗ ܘܐܝܐ ܫܘܬܦܘܬܐ ܐܬܘܪܝܬܐ ܝܠܗ على أساس Assyrian ܝܠܗ. ܙܐ ܕܘܪܝ ܡܘ ܐܡܝܪܗ؟ ܐܢܐ ܕܘܣ ܝܘܢ، ܐܢܐ ܡܢ ܕܘܪܝ. ܕܘܪܝ ܐܡܝܪܗ إذا على حكيكم العريس والعروس يريدون عربي، لعد الغلط بالشعب وليس بالمطرب. 100 ܓܘ 100. 100 ܓܘ 100 ܓܠܛܐ ܓܘ ܫܥܒܐ ܝܠܗ، ܠܐ ܓܘ ܙܡܪܐ. ܒܣ ܐܘܦ ܙܡܪܐ ܐܝܬ ܠܗ ܓܪܐ. ܠܐ، ܙܡܪܐ ܒܢܘܫܗ ܝܠܗ. ܐܡܐ ܪܒܐ ܝܠܗ. ܪܘܚܐ ܐܘܡܬܢܝܬܐ. No، ܐܚܘܢܝ، ܐܢܬ ܠܐ ܡܦܪܛܬ ܠܗ ܓܢܘܟ، ܚܙܝܬ ܐܡܪܢܘܟ. ܠܐ، ܐܒܘ ܐܢ ܐܬܝ ܐܡܪܘܟ، ܫܡܥܝ، ܐܢ ܐܬܝ ܐܡܪܘܟ، ܐܢܐ ܠܐ ܙܡܪܢ ܣܘܪܬ، ܐܚܘܢܝ، ܐܢܐ ܙܡܝܪܢ ܩܐ ܡܥܪܒܝܐ. ܐܢܐ 2000 ܙܡܝܪܢ ܓܘ ܫܢܬ 2000 ܙܡܝܪܢ ܓܘ Sweden، ܓܘ Holland، ܓܘ Gütersloh، ܐܠܡܢܝܐ، ܟܠ ܕܘܟܬܐ ܙܡܝܪܢ. ܠܐ ܩܒܠܝ ܗܘܐ ܚܕ ܠܫܢܐ ܐܚܪܢܐ. ܠܫܢܐ ܐܬܘܪܝܐ، ܠܥܙܐ ܡܥܪܒܝܐ ܘܡܕܢܚܝܐ. ܐܘ ܡܢܕܝ ܙܡܪܚ ܗܘܐ. ܚܕ ܡܢܕܝ ܐܚܪܢܐ ܠܐ ܙܡܪܚ ܗܘܐ. ܠܐ ܩܒܠܝ ܗܘܐ. ܠܐܟܐ ܓܘ ܕܐܝܐ Culture Club، ܕܘܢܐ ܒܫܡܥܝ، ܓܘ ܕܐܝܐ Culture Club، 1991 ܝܢ ܐܘܣܬܪܠܝܐ، عربي ممنوع ܝܗܘܐ ܐܝܓܗ ܕܝܘܚ ܗܘܐ ܬܡܐ. ܢܝܢܘܣ، ܗܕܝܐ ܐܬܝ ܗܘܬ ܟܝܕܐ ܚܠܘܠܐ ܬܝܒܐ. ܒܣ ܐܡܪܬ ܩܐ ܙܡܪܐ ܙܡܘܪܢ عربي. ܐܬܝ ܟܝܕܐ ܬܝܒܐ. ܗܐ، ܒܣ ܝܙܝ. ܝܙܝ ܛܠܒܝ ܡܢ ܙܡܪܐ. ܓܠܛܐ ܠܐ ܝܠܗ ܓܘ ܙܡܪܐ، ܙܡܪܐ ܒܢܘܫܗ ܝܠܗ. ܓܠܛܐ ܓܘ ܐܘܡܬܐ ܝܠܗ، ܪܘܚܐ ܐܘܡܬܢܝܬܐ ܓܘ ܥܡܐ ܨܠܝܠܐ. ܪܘܚܐ ܐܘܡܬܢܝܬܐ ܓܘ ܐܘܡܬܢ، ܠܐ ܒܥܝܢ ܐܡܪܢ ܦܪܩ ܠܗ ܣܒܒ ܥܝܒܐ ܝܠܗ، ܐܝܢܐ ܨܠܝܠܐ، ܪܒܐ ܨܠܝܠܐ. ܠܐ ܬܝܘܚ ܠܐ، ܐܢܐ ܒܚܙܝܬ، ܠܐ ܬܢܒܪܢ ܝܕܘܟ. ܩܝ، ܩܝ، ܡܪ ܠܝ، ܗܬ ܡܪ ܠܝ. ܐܘܢܘ ܟܘܡܢܘ ܘܙܡܘܪܘ ܗܝܐ ܝܘ ܡܠܦܘܢܘ ܝܘ. Okay، ܕܘܡܪܢܘ ܠܘܟ ܡܕܐ، ܕܘܡܪܢܘ ܠܘܟ ܡܕܐ. ܘܙܡܘܪܘ ܒܠܚܘܕܐ ܝܘ. ܡܢ ܟܝ ܒܣܘܝܡ. ܐܝܢܐ ܩܕ ܕܘܡܪܘܟ ܐܢܘ ܠܐ ܟܙܡܪܢܘ ܠܫܢܐ ܙܬܪ ܡܘ ܣܘܪܝܘܝܘ. ܟܕ ܐܡܪܝ ܚܒܪܘ، ܙܘܓܝܬܘ ܒܘ ܒܝܬܘ ܟܡܢܛܝܢܐ ܚܚܪܢܘ. ܟܝܬܘ ܡܚܪܢ ܟܙܡܪܝ. ܠܐ، ܠܐ. ܐܘܢܘ ܕܘܡܪܢ ܟܣ ܡܥܪܒܝܐ ܒܘܪܝܦܝ. ܚܡܫܘ ܙܡܘܪ̈ܐ ܕܡܝ ܗܘ ܟܙܡܪܝܢܐ ܠܫܢܐ ܢܘܟܪܝܐ ܐܘ ܡܢܩܨܝܢܐ. ܚܡܫܘ ܒܣ. ܟܡܫܚܠܦܝ غلبة، ܟܡܫܚܠܦܝ غلبة ܒܡܪܕܘܬܐ ܕܡܘܣܝܩܝܬܐ ܕܝܕܢ غلبة ܟܡܫܚܠܦܝ. ܒܣ ܐܘ ܥܡܘ ܟܬܠܗ ܦܘܕܘܣܬܢܐ ܝܐ ܚܒܪܘ. ܒܣ ܗܘ ܥܡܢ ܗܘܐ، ܡܩܡ 20 ܫܢ̈ܐ ܗܘ ܥܡܢ ܗܘܐ، ܠܝܬ ܗܘܐ ܝܐ ܒܣ ܐܘܪܢ ܝܢ ܫܘܚܠܦ ܠܗ. ܐܚܙܝܬܐ ܕܠܘ ܥܡܘ ܫܘܚܠܦ ܠܗ. ܐܚܙܝܬܐ، ܚܝܪܬܐ ܐܘܡܬܢܝܬܐ، ܐܘܪ ܪܚܫܐ ܐܘܡܬܢܝܬܐ ܡܫܚܠܦ ܠܗ. ܐܝܢܐ ܗܘ ܚܙܝܢܐ، ܒܠܟܐ ܦܘܕܘܢܐ. ܐܘܢ ܢܩܘܣܐ ܟܡ ܚܛܢܐ ܗܘ ܓܠܛܐ ܥܠ ܗܘ ܥܡܘ، ܐܘܢ ܟܡ ܚܛܢܐ ܕܘܡܢܐ 90% ܥܠ ܗܘ ܙܡܪܐ ܘ10% ܥܠ ܗܘ ܥܡܘ. ܝܥܢܝ ܐܢܐ ܚܡܠܝ ܐܝܢܐ ܩܐ ܕܗܘ ܙܡܪܐ ܕܙܡܪ 90% ܒܘ ܣܘܪܝܝܐ ܘ10% ܒܘ ܥܪܒܝܐ ܘܠܫܢܐ ܐܚܪܢܐ ܠܝܬ ܠܝ ܩܛܪܐ أبداً ܐܝܒܐ. ܫܒܩܘܢܘ ܠܝܬ ܢܘܒܪܢܝܘ، ܫܒܩܘܢܘ، ܝܥܢܝ ܒܣ ܐܢ ܚܙܝܢܘ ܐܬܪܐ ܟܬ ܠܗ ܦܘܕܐ. ܦܘܕܐ ܕܗܘ ܙܡܪܐ ܝܐ ܦܘܕܐ ܕܗܘ ܥܡܘ ܝܘܣܬܐ. ܘܦܘܕܐ ܕܐܗܐ ܚܘܕܪܣܬܐ. ܚܘܕܪܐ ܡܘ ܒܥܐ؟ ܚܘܕܪܐ ܡܐܝܬܝ ܝܥܢܝ، ܫܒܩܘܢܘ ܕܘܡܢܘ ܚܒܪܢܘ. ܠܝܬ، ܗܘ ܦܐܫ، ܗܘ ܦܐܫ. ܒܐܘܣܬܪܠܝܐ ܟܠܗ ܟܬ ܠܢ ܚܘܕܪܢܘ ܕܟܬ ܠܢ ܐܝܒܐ ܠܗܪܟܐ. ܝܥܢܝ ܐܝܬ ܠܢ ܠܝܬ ܠܢ ܚܕ ܟܠܦ ܝܠܗ، ܠܐ؟ ܗܐ، ܠܐ ܠܝܬ ܠܢ. ܡܘ ܐܝܬ ܠܘܟ؟ ܠܝܬ ܠܢ، ܠܐ، ܠܝܬ ܠܢ. ܓܘ ܝܘܪܘܦ ܠܐ ܐܝܬ ܠܘܟ. زين، ܕܘܣ ܝܠܗ ܕܘܪܝ، ܐܝܓܗ ܕܝܠܗ ܪܚܫܐ ܐܘܡܬܢܝܐ ܡܝܬܐ ܓܘ ܐܘܡܬܐ، ܐܘܡܬܐ ܡܘ ܒܛܠܒܐ؟ ܝܐ ܬܝܕܐ، ܝܐ ܥܙܝܙܝ، ܓܘ ܚܠܘܠܢ̈ܐ ܓܘ ܟܪܟܘܟ ܡܘ ܝܙܡܪܚ ܗܘܐ؟ ܠܐ ܝܚܝܚ ܗܘܐ ܓܘ ܥܪܒܝܐ، ܠܐ ܕܘܠܗ ܕܘܪܝ ܡܚܝܐ ܒܝܣܝܪ ܝܛܝܒܐ. ܘܝܕܐ ܕcomplain ܚܕ ܝܘܡܐ ܓܘ ܚܠܘܠܐ، ܐܝܓܗ ܕܚܙܬ ܙܡܪܐ مثلاً، 90% ܝܠܗ ܙܡܪܝܬܐ ܥܪܒܝ ܘܟܘܪܕܝ ܙܡܪܐ. ܐܚܘܢܝ، ܚܠܘܠܢ̈ܐ ܚܝܫܢ واجب ܥܒܕܐ. ܠܐ، ܠܐ، ܚܝܫܬ واجب، ܠܐ ܓܪܓ ܥܒܕܬ. ܐܢܫ̈ܐ ܒܚܠܘܠܐ، ܐܝܓܗ ܕܝܠܗ ܚܙܝܐ، ܗܝܟ ܚܕ ܠܐ ܝܠܗ ܥܒܕܐ complain، ܝܥܢܝ everything all right ܝܠܗ، ܘܠܐ ܚܕܝܐ ܐܢܫ̈ܐ. ܒܣ ܐܢ ܚܕ ܓܗܐ، ܬܪܝ ܓܗ̈ܐ ܐܬܝ ܥܒܕܬ complain، ܐܢܐ ܥܒܕܢ complain، ܐܘ ܥܒܕܢ complain. ܠܐ، ܫܡܥܝ ܐܢܫ̈ܐ ܒܝܕܥܝ. ܠܐ ܝܘܚ ܥܒܕܐ complain، ܠܐ ܝܘܚ ܥܒܕܐ ܘܠܐ زيادة ܟܠ ܡܢܕܝ، ܡܛܘܪ̈ܬܐ ܝܠܗ ܘܚܪܬܐ ܠܐ ܝܕܥܢ ܡܘܕܝ ܝܠܗ ܥܒܕܐ ܘܚܪܬܐ ܕܘܠܐ ܝܠܗ ܡܬܘܝܐ، ܟܠܗ culture ܕܝܢ ܦܪܩ ܠܗ ܓܘ ܚܠܘܠܢ̈ܐ. ܦܪܩܐ ܝܠܗ ܐܚܘܢ، ܠܐ ܕܘܠܗ ܡܪܘܟ، ܐܝܬ ܠܗ ܥܠܝܡܘܬܐ ܓܘ ܡܥܪܒܝܐ، ܦܠܓܐ ܕܪܩܕܐ ܠܐ ܝܕܥܝ ܠܗ. ܘܐܚܢܢ same thing. ܐܝܢܐ ܐܢܐ ܒܪܢܝܐ ܕܕܒܪܝܢ ܕܘܣ ܝܠܗ. ܐܢܐ ܠܘܡܐ ܝܕܪܢ because ܙܡܪܐ ܚܙܢ عبد المأمور. ܙܡܪܐ ܬܐ ܥܙܝܙܝ، ܬܐ ܙܡܘܪ. ܐܝܬܢ ܙܡܪܐ، ܟܝܬܘ ܙܡܪܐ، ܟܬ ܠܗܘܢ ܪܢܝܐ ܐܘܡܬܢܝܐ، ܗܕܝܐ ܐܫܘܪ ܣܪܓܝܣ ܠܐ ܡܨܬ ܐܡܪܬ ܩܐܠܗ ܬܐ ܙܡܘܪ ܥܪܒܝ. ܗܘ ܠܐ ܙܡܪ ܚܠܘܠܢ̈ܐ. ܗܘ ܠܐ، ܐܘܦ ܓܘ ܦܪܬܝܐ ܠܐ ܙܡܪ ܥܪܒܝ. ܠܐ، ܠܐ ܙܡܪ، ܗܐ، ܝܥܢܝ، ܠܐ ܙܡܪ، ܐܝܬ ܠܗ مبدأ ܗܘ ܐܢܫܐ. ܐܝܬ ܪܒܐ ܙܡܪ̈ܐ ܐܘܡܬܢܝ̈ܐ ܡܚܘܒܝ ܐܝܩܪܝ ܩܬܗ. ܗܘ ܓܢܝ ܝܠܗ، ܥܡ ܒܕܝܘܢܢ ܝܠܗ، ܗܘ ܐܚܪܢܐ ܠܐ ܝܢܐ ܒܙܡܪܐ ܐܚܘܢ. ܐܝܢܐ ܗܘ ܐܚܪܢܐ ܙܡܪܬ، ܐܕܝܐ ܐܢܐ ܝܕܥܢ ܟܘܪܕܝ، ܬܘܪܟܝ، ܥܪܒܝ. ܟܠܝܗܝ ܙܡܪܢ ܠܗܘܢ. ܟܬ ܠܢ ܡܫܬܘܬܐ ܕܟܪܒܘܪܢ، ܝܥܢܝ ܟܘܪܡܢܓܝ ܟܐ ܡܫܓܘܠܝ. ܐܝܬ ܙܡܪܐ، ܐܝܬ ܚܕ ܡܬܐ ܬܝܕܐ ܕܐܬܘܪ̈ܝܐ ܡܥܪܒܝܐ ܝܠܗ، ܟܪܒܘܪܢ، ܐܢܝ ܗܡܙܡܬܝܗܝ ܟܘܪܡܢܓܝ ܝܠܗ. ܐܢܝ ܚܠܘܠܢ̈ܐ ܟܘܪܡܢܓܝ ܙܡܪܚ. ܝܕܥܬ ܡܘܕܝ ܝܠܗ ܥܒܕܐ ܕܝܗ ܥܒܘܕ ܓܘ ܚܠܘܠܢ̈ܐ، ܙܡܪܐ، ܝܥܢܝ ܪܩܕܐ ܕܝܢ ܝܠܗ ܗܘܝܐ ܗܘ ܥܪܒܝ، ܐܡܪܚ ܥܪܒܝ، ܗܘܠܗ ܒܢܬܢ ܪܩܕܐ ܚܙܝܬ ܠܗ ܠܒܫܬܐ ܝܢܐ، ܝܐ ܫܩܠܐ ܠܗ ܗܘ ܪܩܕܐ ܕܝܗ ܗܢ ܒܢܬܐ، ܘܡܬܘܝܐ ܠܗ ܓܘ social media، ܓܘ TikTok ܐܝܐ، ܘܡܬܘܝܐ ܕܘ ܒܠܫ ܙܡܪܬܐ ܥܪܒܝ ܐܠܗ، ܝܢ ܐܪܥܝܐ ܥܒܕܐ ܠܗ، ܘܟܬܒܐ ܚܒܪ̈ܢܐ ܠܐ ܚܫܝܚܐ أبد. ܝܥܢܝ ܠܐ ܚܫܝܚܐ ܘܚܙܝܐ ܠܗ ܥܪܒܝܐ ܟܠܗ. ܝܥܢܝ ܐܢ ܚܠܘܠܢ̈ܢ ܓܘ نظر ܕܥܪܒܝܐ ܦܝܫܐ ܝܠܗ ܐܝܟ نوادي ليلية، ܢܝܢܘܣ. ܐܚܘܢܝ، ܐܬܐ ܠܗ ܝܠܐ ܙܥܘܪܐ ܚܘܫܒܐ، ܫܡܝܡܘ ܐܝܐ، ܐܬܐ ܠܗ ܝܠܐ ܙܥܘܪܐ ܛܝܢܘ ܒܪܘܢܘ ܒܒܘ ܓܘ ܚܦܩܘ 4 ܫܢ̈ܐ. ܒܪܝܐ ܓܘ ܐܘܣܬܪܠܝܐ ܗܡܙܘܡܐ ܥܪܒܝ. ܠܐ ܐܡܪܚ ܕܝܟܐ ܝܢܐ، ܠܝܬ ܠܢ ܫܘܠܐ. ܒܪܝܐ ܓܘ ܐܘܣܬܪܠܝܐ ܗܡܙܘܡܐ ܥܪܒܝ. ܐܢܐ ܒܪܝܐ ܓܘ ܟܪܟܘܟ 7 ܫܢ̈ܐ، ܐܝܓܗ ܕܚܫܬܝ ܡܕܪܣܐ ܡܣܚܪܝ ܗܘܘ ܒܝܝ ܓܘ ܡܕܪܣܐ، ܠܐ ܝܕܥܢ ܗܘܐ ܥܪܒܝ. ܠܐ ܝܕܥܚ ܗܘܐ ܥܪܒܝ. ܚܝܫܚ ܠܡܕܪܣܐ ܠܐ ܝܕܥܚ ܗܘܐ ܥܪܒܝ. ܚܠܘܠܢ̈ܢ ܗܘܝ ܡܪܢܘ ܚܕܝܐ ܓܘ TikTok ܘܐܝܐ ܟܠܗ ܫܩܠܐ مقاطع ܘܡܬܘܝܐ ܡܢܗ ܘܪܕܚ. ܘܠܐ ܪܒܐ ܡܢ ܚܦܢܬܐ ܦܝܫܠܗ ܡܣܚܪܐ ܚܠܘܠܢ̈ܢ، ܡܣܚܪܐ ܓܘܢܐ. ܐܝܓܗ ܝܐ ܪܝܬ ܙܡܪܝ ܗܘ ܙܡܪܝܬܐ ܡܢ ܕܐܢܐ ܐܫܘܪ ܢܝܢܘܝܐ ܣܪܝܢ، thank you ܐܚܘܢܝ. Thank you ܥܙܝܙܐ، thank you ܐܚܘܢ. Thank you حبيبي. ܡܠܦܘܢܐ ܥܒܘܕ، ܕܥܪܝܢܐ ܢܩܗܪܐ ܬܘܕܝܪܚ ܐܠܘܟ ܥܙܝܙܐ ܩܕ ܠܐ ܡܪܝܚܚ ܠܗ ܠܐ ܐܠܘܟ ܘܠܐ ܠܫܡܥܢ̈ܐ. ܐܢܐ ܬܪܝ ܟܬܒ̈ܐ ܕmusic ܕܝܬ ܥܒܝܕܐ، ܐܡܪܢ ܡܐܝܟܐ ܡܨܚ ܩܢܚ ܠܗܘܢ ܐܢ ܐܢܫ̈ܐ ܡܚܘܒܐ ܝܢܐ. ܗܘܠ ܐܘܐ website ܗܘܠ، website ܡܘܬܝ ܠܘܟ. ܝܐ ܟܬܒܐ ܒܓܢܗ. ܠܐ، ܟܬܒܐ ܒܙܒܢܬ ܠܗ ܡܢ website. ܝܥܢܝ ܐܝܬ ܠܗ website address، ܠܐ ܝܠܗ ܗܕܟܐ؟ ܕܘܠܗ ܡܘܬܒܐ ܥܒܘܕ ܥܙܝܙܐ ܬܡܐ ܝܠܗ ܘܡܘܕܝ ܟܬܒܐ ܕܒܥܝܬ order ܓܘ website ܡܘܬܒܐ، ܡܘܥܒܕܬ ܠܗ order ܒܫܕܪܝ ܠܗ ܩܐܠܘܟ. ܠܐ ܝܠܗ hard copy ܠܐ ܥܒܘܕ؟ Hard copy ܝܠܗ. Hard copy، ܗܐ، ܒܫܩܠܬ hard copy، ܒܝܗܒܬ ܠܗ address ܘܟ ܘܒܫܕܪܝ ܠܗ ܩܐܠܘܟ، ܗܘ ܡܢܕܝ ܕܒܥܝܬ ܐܬܝ ܚܙܝ ܡܘܕܝ ܟܬܒܐ ܝܠܗ. ܗܕܝܐ ܟܠܢܐܝܬ ܟܬܒ̈ܐ ܟܡܐ ܕܐܢܝ ܐܝܬ ܠܘܟ ܡܝܩܪܐ ܥܒܘܕ؟ ܚܡܫܐ؟ ܕܐܟܝ؟ ܝܥܢܝ ܟܡܐ ܟܬܒ̈ܐ ܗܠܐ؟ ܫܒܥܐ ܗܠ ܐܕܝܐ. ܬܪܝ ܕmusic ܝܢܐ، ܗܘ ܐܚܪܢܐ ܕܝܠܗ ܐܘܦ ܗܘ ܕmusic ܝܠܗ، ܐܢܝ ܬܠܬܐ. ܬܠܬܐ music ܘܐܪܒܥܐ ܒܘܬ ܢܥܝܡ ܦܐܝܩ. ܐܗܐ ܟܬܒܐ ܠܐ ܗܘܡܙܡ ܠܝ ܡܢ ܥܠ ܐܗܐ ܟܬܒܐ. ܠܕܡܢ ܡܢܗ. ܐܘܦ ܐܗܐ ܟܬܒܐ ܝܠܗ ܒܘܬ ܢܥܘܡ ܦܐܝܩ. ܐܗܐ ܟܬܒܐ ܝܠܗ ܦܘܠܚܢܐ ܡܫܬܘܬܦܐ ܡܢ ܬܪܝ ܚܒܪ̈ܢܐ ܐܚܪ̈ܢܐ، ܐܝܕܝܢ ܒܝܬ ܢܩܫܐ ܘܓܢ ܒܝܬ ܨܒܘܥܐ. ܥܒܕ ܠܢ 20 ܡܢܝܢ̈ܐ ܕܡܓܠܬܐ ܕܟܘܟܒܐ ܕܡܕܢܚܐ، ܥܒܕ ܠܢ transcript، ܟܠܢܐܝܬ، ܝܥܢܝ ܟܠ ܡܢܕܝ ܕܐܝܬ ܗܘܐ ܟܬܝܒܐ ܒܐܗܐ ܡܢܝܢ̈ܐ، 20 ܡܢܝܢ̈ܐ، ܥܒܕ ܠܢ transcript ܘܚܕ ܟܬܒܐ ܡܢ ܐܢܝ 20 ܡܢܝܢ̈ܐ، ܝܥܢܝ. ܘܐܘܐ ܟܬܒܐ ܒܡܘܕܝ ܠܫܢܐ ܝܠܗ، عربي؟ ܠܐ، ܝܠܗ transcript، ܠܐ ܝܠܗ ترجمة. ܐܝܬ عربي، ܐܝܬ تركي، ܒܘܫ ܙܘܕܐ تركي عثمانلي ܝܠܗ، ܒܘܫ ܙܘܕܐ. ܐܝܬ ܒܨܘܪܐ عربي ܘܐܝܬ ܣܘܪܝܝܐ. ܐܝܬ ܓܘܗ. ܣܘܪܬ ܝܠܗ ܠܥܙܐ ܡܥܪܒܝܐ؟ ܟܬܒܢܘܝܐ. ܟܬܒܢܘܝܐ، ܣܘܪܬ ܝܠܗ، ܠܫܢܐ ܣܦܪܝܐ. ܣܦܪܝܐ، ܗܐ. ܣܦܪܝܐ ܝܠܗ، ܗܐ. ܗܠܒܬ ܐܝ ܠܫܢܐ ܕܢܥܘܡ ܦܐܝܩ ܗܘܐ. ܗܐ، of course، of course، ܗܐ، ܗܐ. ܡܝܩܪܐ ܥܒܘܕ ܥܙܝܙܐ، ܡܘܕܝ ܝܢܐ ܦܘܠܚܢܘܟ ܩܐ ܕܥܬܝܕ ܕܐܬܐ ܐܕܝܐ؟ ܡܘܕܝ plans ܐܝܬܠܘܟ، ܡܘܕܝ ܦܘܠܚܢܐ ܐܝܬܠܘܟ؟ ܐܝܬܠܝ ܬܪܝ project، ܝܥܢܝ. Project ܩܕܡܝܐ ܝܠܗ ܟܬܒܐ ܐܚܪܢܐ، ܟܬܒܐ ܒܘܬ ܣܢܚܪܝܒ ܒܠܝ. ܣܢܚܪܝܒ ܒܠܝ ܝܠܗ ܚܕ ܡܢ ܚܒܪ̈ܘܢܐ ܕܢܥܘܡ ܦܐܝܩ. ܐܝܬ ܗܘܐ ܠܗ ܡܓܠܬܐ ܕܝܗ. ܫܡܗ ܣܢܚܪܝܒ؟ ܣܢܚܪܝܒ ܒܠܝ، ܗܐ. ܒܠܝ ܡܘܕܝ ܝܠܗ؟ ܫܡܗ ܝܠܗ ܝܢ ܫܡܐ ܕܡܬܐ ܝܠܗ، ܫܡܐ ܕܩܪܝܬܐ ܗܘܝܐ؟ ܫܡܗ ܠܐ، ܕܝܗ ܝܠܗ، ܒܠܝ. ܒܠܝ. ܐܗܐ ܓܘܢܩܐ، ܐܗܐ ܡܠܦܢܐ ܝܠܗ ܡܢ ܕܝܪܒܟܪ، ܝܥܢܝ ܚܒܪܐ ܕܥܡܝܕ. ܥܡܝܕ ܝܠܗ، ܗܐ. ܥܡܝܕ، ܗܐ. ܐܘܦ ܐܗܐ ܡܠܦܢܐ ܝܠܗ ܓܠܝܢܪܐ، ܝܠܗ ܟܬܒܐ، ܐܝܬ ܠܗ ܟܬܒܝܬ̈ܐ ܓܘܪ̈ܐ، ܘܦܝܫ ܗܘܐ ܠܢ ܬܠܝܩܐ، ܝܥܢܝ، ܐܕܝܘܡ ܐܚܢܢ ܦܪܚܢ، ܐܝܬ ܠܢ ܚܕ ܟܬܒܐ ܒGerman ܘܚܕ ܒEnglish، ܝܥܢܝ ܬܪܝ ܟܬܒ̈ܐ ܒܐܬܢ. ܬܚܡܢܬܝ ܫܢܬܐ ܕܐܬܝܐ ܒܗܘܢ ܬܪܝ ܟܬܒ̈ܐ. ܘܐܝܬ ܠܝ ܚܕ project music، ܒܬ ܗܘܢ music producer ܐܕܝܘܡ. ܐܝܬ ܠܢ ܙܡܪ̈ܝܬܐ ܥܬܝܩ̈ܐ ܒܡܥܪܒܝܐ، ܝܥܢܝ ܒܠܫܢܐ ܣܘܦܪܝܐ، ܠܐ ܦܝܫ ܠܗܘܢ ܣܘܓܠܐ، ܝܥܢܝ ܝܕܥܢ ܠܗ ܡܢ ܥܕܢܐ ܕܢܥܘܡ ܦܐܝܩ، ܡܢ ܩܕܡ 100 ܫܢ̈ܐ ܘܠܐܕܝܘܡ. Okay، ܙܡܪ̈ܝܬܐ ܐܘܡܬܢܝ̈ܐ. ܡܚܡܘܕܝ. ܡܘܬ ܒܝܬ ܢܗܪܝܢ ܝܥܢܝ؟ ܐܬܥܝܪ ܒܪ ܐܘܬܘܪ، ܐܬܥܝܪ ܒܪ ܐܘܬܘܪ، ܐܬܥܝܪ. ܟܬܠܗ ܪܟܢܐ ܗܕܐ؟ ܗܐ، ܗܠܒܬ، ܗܐ، ܐܝܬ. ܝܠܗ ܪܟܢܐ ܥܕܬܢܝܐ ܒܘܫ ܙܘܕܐ. It's okay. ܘܢܚܢܢ ܡܫܪܚ ܥܒܕܚ ܡܢܕܝ professional، ܝܥܢܝ recording professional، ܒܩܠܐ ܕܐܒܠܚܕ ܠܚܕܘ ܘܠܝܢܕܐ ܚܕܝܟܘ. ܙܡܪܝ ܐܢܝ ܙܡܪ̈ܝܬܐ، ܐܝܬܠܢ 10 ܙܡܪ̈ܝܬܐ، ܘܒܥܝܢ ܕܥܪܝ ܠܚܝ̈ܐ، ܝܥܢܝ إنه ܢܚܢܢ ܝܕܥܢ melody ܕܝܢ، ܝܕܥܢ ܚܒܪ̈ܢܐ ܕܝܢ، ܘܒܣ ܕܝܩܐ ܝܘܚ ܠܚܕ ܙܡܪܐ ܘܚܕ arranger. ܘܐܗܐ ܝܠܗ، ܐܗܐ project ܢܚܢܢ ܫܘܪܐ ܠܢ ܩܡ ܬܪܝ ܝܪ̈ܚܐ، ܡܢ ܐܒܠܚܕ ܠܚܕܘ، ܠܝܢܕܐ ܚܕܝܟܘ ܘܓܘܪܓ ܗܪܒܝܬܝܢ، ܐܝܟ arranger ܝܥܢܝ. ܐܝܬܠܢ 10 ܙܡܪ̈ܝܬܐ. ܐܢܝ 10 ܙܡܪ̈ܝܬܐ، ܟܠܗ ܙܡܪ̈ܝܬܐ ܝܪܬܘܬܢܝܐ ܝܢܐ، ܙܡܪ̈ܝܬܐ ܐܘܡܬܢܝ̈ܐ ܕܝܢܐ ܦܝܫܐ ܡܢ ܓܠܕܐ ܙܡܝܪ̈ܐ ܒܣ ܠܐ ܝܢܐ ܡܣܘܓܠܐ، ܠܐ؟ ܟܠܢ ܐܘܡܬܢܝ̈ܐ ܝܢܐ، ܐܝܬܠܗܘܢ ܡܢ ܚܒܪ̈ܢܐ ܕܢܥܘܡ ܦܐܝܩ، ܡܢ ܚܒܪ̈ܢܐ ܕܝܘܚܢܢ ܕܘܠܒܢܝ، ܘܡܢ ܚܒܪ̈ܢܐ ܕܐܒܪܗܡ ܚܩܘܪܕܝ. ܟܠܗܘܢ ܙܡܪ̈ܝܬܐ ܐܘܡܬܢܝ̈ܐ ܝܘܢ، ܙܡܪܢ ܗܘܐ ܩܡ 100 ܫܢ̈ܐ ܝܥܢܝ ܐܬܥܝܪ ܒܪ ܐܫܘܪ، 1909 ܟܬܝܒܐ ܠܗ ܐܢܝ ܚܒܪ̈ܢܐ، ܘܐܢܝ ܐܚܪ̈ܢܐ ܝܥܢܝ. 1909 ܟܬܝܒܐ ܝܠܗ ܕܥܪ ܒܪ ܐܬܘܪ، ܕܥܪ ܘܚܙܝ ܠܥܡܘܟ ܡܘܢܚܝ، ܠܐ ܬܝܘܚܐ. ܗܐ، ܕܘܙ. 1909. ܙܐ ܡܘܕܝ ܪܚܫܐ ܐܘܡܬܢܝܐ ܐܝܬ ܗܘܐ ܠܗܘܢ ܐܢܝ ܐܢܫ̈ܐ؟ ܘܐܚܢܢ ܗܠ ܝܘܡ ܕܒܝܚܐ ܝܘܢ. ܗܐ ܒܠܐ. ܐܝܬ ܡܓܕ ܐܗܐ ܐܘܡܬܐ، ܐܝܬ ܡܓܕ ܥܓܒܢܬܐ ܝܠܗ، seriously، seriously. ܡܝܩܪܐ ܥܒܘܕ ܥܙܝܙܐ، ܒܬ ܐܬܚ ܠܚܘܬܡܐ ܕܚܘܪܙܢ، ܐܢܐ ܒܥܝܢ ܐܡܪܢܘܟ، ܟܘܒܥܢܘ ܕܐܡܪܬ ܠܗ ܒܬܪܝ ܠܥܙ̈ܐ، ܒܘ ܡܥܪܒܘܝܐ ܘܒܘ ܡܕܢܚܘܝܐ. ܐܝ نصيحة ܕܝܘܟ، ܐܝ ܡܪܬܝܢܘܬܘܟ، ܠܙܡܘܪܐ ܥܕܢ ܚܕܬܐ، ܡܢܝܗ، ܡܘ ܝܠܗ ܗܝ ܡܪܬܝܢܘܬܘܟ، نصيحة ܕܝܘܟ ܩܐ ܙܡܪ̈ܢ ܚܕܬ̈ܐ ܕܝܢܐ ܒܙܡܪܐ ܒܠܥܙܐ ܡܥܪܒܝܐ ܝܢ ܡܕܢܚܝܐ؟ ܘܡܡܠܝ ܕܝ، ܡܘܕܝ ܒܥܝܢ ܐܡܪܢ ܩܕܡܝܬܐ ܙܡܪܐ ܒܬܪ ܠܥܙܐ، ܒܬܪ ܠܥܙܐ، ܡܪ ܒܬܪ. ܒܬܪ. ܕܡܢܘ ܒܬܪ ܠܥܙܐ ܣܗܬܝ ܘܩܕ. ܐܝ، ܛܘܬܪ. ܟܠ ܙܡܪ̈ܐ ܡܘܕܝ ܒܥܝܢ ܐܡܪܢ، ܝܥܢܝ، ܩܕܡܝܬܐ ܠܫܢܐ ܕܝܢ ܝܠܗ ܡܢܕܝ ܩܕܝܫܐ، ܝܠܗ ܡܢܕܝ ܐܝܬܠܢ ܘܪܝܕܐ ܠܬܫܥܝܬܐ ܕܝܢ ܐܠܦܐ ܫܢ̈ܐ. ܐܠܦܝ̈ܐ ܕܫܢ̈ܐ، ܠܐ ܐܠܦܐ ܫܢ̈ܐ، ܐܠܦܝ̈ܐ ܕܫܢ̈ܐ. ܐܗܐ ܠܫܢܐ ܝܠܗ ܡܩܘܕܫܐ ܘܐܬܘܢ ܢܛܘܪܐ ܕܐܗܐ ܠܫܢܐ ܐܬܘܢ. ܐܡܝܢ. ܝܥܢܝ ܐܝܬܠܘܟܘܢ ܘܠܝܬܐ ܓܘܪܬܐ، ܐܢ ܙܡܪܝܬܘܢ ܙܡܪܘ ܒܠܫܢܐ ܕܝܕܢ، ܕܝܢ. ܘܡܢܕܝ ܐܚܪܢܐ ܕܘܡܢܘ ܠܐ ܡܥܪܒܘ ܐܣܬܕܝܣܐ، ܙܬܪܡܐ ܡܕܢܚܘܝܐ، ܝܥܢܝ ܕܘܡܢܘ. ܗܬܘ ܡܠܦܘܢܐ ܗܬܘ، ܗܬܘ ܡܪܒܝܘܢܐ ܗܬܘ. ܝܗܒܘ ܠܝ ܬܦܩܝܬܘ ܒܩܕܘܠܝܟܘ ܪܒܡܐ ܟܠܢܝܘ. ܢܦܩܘܬܘ ܡܘܪܘ ܠܘ ܠܫܢܢܘ ܠܡܪܕܘܬܬܐ. ܚܘܕ ܡܠܝ ܢܩܕ ܟܘ ܙܡܪܘܬܘ ܒܠܫܢܐ ܢܘܟܪܝܐ ܟܘ ܩܛܠܘܬܘ ܐܪܩܕܐ. ܟܘ ܩܛܠܘܬܘ ܐܘܪܚܫܘ ܕܘ ܠܫܢܐ، ܟܘ ܩܛܠܘܬܘ ܠܫܢܐ. ܗܢܝ ܟܠܗ ܒܩܕܘܠܝܟܘܢ ܝܢܐ. ܗܘܝܢ ܡܘܪܘ. ܕܘܫܘ ܥܠ ܪܘܚܝܟܘ، ܕܘܫܘ ܥܠ ܫܡܘܥܬܟܘ ܣܢܩܘܬܐ، ܕܡܠܦܘܬܢ إنه ܗܢܝ ܥܡܘܢ ܝܢܐ ܘܗܢܝ ܘܠܫܢܬܐ ܝܘ ܘܗܬܝ ܡܪܕܘܬܬܐ ܝܘ. ܐܝܢ، ܐܗܐ ܝܠܗ ܒܟܪܝܐܝܬ ܡܘܕܝ ܐܝܢ ܐܡܪܢ ܙܡܪ̈ܐ. ܬܘܕܝ ܣܓܝ، ܡܝܕܝ ܫܦܝܪܘ، ܡܝܕܝ غلبة ܫܦܝܪܘ، ܒܫܪܘܪܘ، ܒܫܪܘܪܘ، ܝܥܢܝ، ܐܝ نصيحة غلبة، ܝܥܢܝ ܚܕ ܡܢܕܝ ܪܒܐ ܫܦܝܪܐ ܐܡܝܪܗ ܘܠܝܬܐ ܝܠܗ ܒܩܕܠܐ ܕܙܡܪ̈ܐ، ܘܠܝܬܐ ܝܘ ܥܠ ܙܡܘܪ̈ܐ ܐܝܕܢ، ܥܠ ܙܡܘܪ̈ܐ ܕܥܠܝܡܘܬܗ، ܩܕ ܚܡܝܐ ܠܗ ܡܪܕܘܬܐ ܐܬܘܪܝܬܐ ܘܝܪܬܘܬܐ ܐܬܘܪܝܬܐ، ܘܠܫܢܢ ܡܩܘܕܫܐ ܝܠܗ. ܝܥܢܝ ܐܢܝ ܚܒܪ̈ܢܐ ܝܩܘܪ̈ܐ ܝܢܐ. ܙܡܪܐ ܐܕܝܘܡ ܝܘܡܐ ܝܠܗ ܢܒܝܐ، ܝܠܗ prophet ܫܘܕܪܐ. ܫܒܩܘܢܐ ܡܠܦܘܢܘ ܟܬܠܝ ܒܚܒܪܬܘ، ܟܬܠܝ ܬܠܦܘܢ، ܫܩܠܝ ܠܗ ܠܘܟ ܕܥܪܝܢܐ ܥܠܘܟ. ܐܠܘ، ܫܠܡܐ ܥܠܘܟܘܢ. ܐܠܘ، ܫܠܡܐ ܥܠܘܟܘܢ. ܠܝܬ. ܓܡܘ ܠܝܬ. ܡܠܦܘܢܘ، ܫܒܩܘܢܘ ܡܠܦܘܢܘ ܥܒܘܕ، ܕܐܡܪܢܘ ܝܗܘܐ ܠܝܬܘ ܕܙܡܘܪܐ غلبة ܝܩܘܪܬܘ ܝܘ. ܝܥܢܝ، ܘܠܫܢܐ ܐܝܕܢ ܗܘ ܦܐܫ ܙܡܪܝ ܠܗ ܒܡܫܬܘܬܐ، ܒܚܓܐ، ܒܘܡܕܢܚܘܝܘ ܙܬ، ܝܥܢܝ ܛܘܬܪܝܘ ܒܝܠ ܡܥܪܒܘܝܐ. ܐܡ ܡܥܪܒܘܝܐ، ܝܥܢܝ، ܘإنتاج ܗܘ ܦܐܫ. ܠܝܬ، ܠܐ ܙܡܪܬܘ ܚܬܘܟ ܢܦܩܘ. ܟܝܬܘ ܙܡܪܝܘܬܐ ܡܬܢܘܝܐ، ܙܡܪܝܘܬܐ ܕܘܪܩܕܘ، ܙܡܪܝܘܬܐ ܕܚܝܐ ܕܡ ܒܛܘܪܘ، ܝܥܢܝ، ܡܝܕܐ ܡܪܕܘܬܢܘܝܘ، ܗܘ ܦܐܫ ܠܝܬ. ܗܘ ܚܝܘ. ܐܚܢܢ ܐܕܝܘܡ ܣܘܙܓܪܢ بأنه ܓܠܛܐ ܝܠܗ ܡܢ ܟܠܗ ܐܘܡܬܐ ܐܬܘܪܝܬܐ، ܡܢ ܐܘܡܬܐ ܘܡܢ ܙܡܪܐ ܘܡܢ ܫܘܬܦܘܬܐ، ܡܢ ܓܒܐ، ܟܠܢ ܝܘܚ ܫܪܝܟܐ ܓܘ ܕܐܘܐ ܓܘܢܚܐ. ܟܠܢ ܝܘܚ ܫܪܝܟܐ ܓܘ ܡܦܠܬܐ ܕܙܡܪܬܐ ܐܬܘܪܝܬܐ ܘܓܘ ܬܠܩܬܐ ܕܝܪܬܘܬܢ. So، ܕܐܟܝ ܕܐܡܝܪܢ ܡܢ ܩܕܡ ܥܕܢܐ، ܕܫܡܢܢ ܐܚܢܢ ܡܢ ܓܘܢ ܝܠܗ، ܕܫܡܢܢ ܠܐ ܝܠܗ ܡܢ ܩܕܡ ܬܪܥܐ. So، ܘܠܝܬܐ ܝܠܗ ܥܠܢ، ܐܗܐ ܠܫܢܐ ܩܕܝܫܐ ܚܡܚ ܠܗ. ܐܗܐ ܠܫܢܐ ܒܐܠܦ̈ܐ ܫܢ̈ܐ ܕܝܢܐ ܐܒܗ̈ܬܢ ܗܘܡܙܡܐ ܒܝܗ ܘܪܩܝܕܐ ܒܝܗ ܘܬܫܡܫܐ ܒܢܘܢ̈ܐ ܓܘ ܬܥܙܝܐ ܒܝܗ ܘܛܘܡܪܐ ܣܗܕ̈ܐ ܒܝܗ ܘܡܘܓܒܪܐ ܒܢܘܢ̈ܐ ܒܝܗ ܘܡܘܡܕܐ ܒܢܘܢ̈ܐ ܒܝܗ، ܐܘܐ ܠܫܢܐ ܝܠܗ. ܗܪ ܐܘܐ ܠܫܢܐ ܝܠܗ ܒܬ ܦܐܫ. ܐܝܢܐ ܘܠܝܬܐ ܝܠܗ ܥܠܝ ܘܥܠܘܟܘܢ ܘܡܠܦܚ ܒܢܘܢ̈ܢ ܩܕ ܐܝܐ ܐܬܐ ܝܗܒܚ ܠܗ ܩܐܠܗ، ܫܩܠܝ ܠܗ ܐܙܠܝ ܠܗ ܠܩܕܡܐ ܕܠܐ ܦܫܪܚ. ܡܠܦܘܢܐ ܥܒܘܕ، ܬܘܕܝ ܣܓܝ ܠܡܩܒܠܢܘܬܘ، ܬܘܕܝ ܣܓܝ، ܟܬܠܝ ܩܘܪܘ ܣܡ ܠܡܩܒܠܢܘܬܘ ܥܡܘܟ، ܐܝܬܠܝ ܐܝܩܪܐ ܪܒܐ ܕܥܒܕ ܠܝ ܚܕ ܬܦܩܬܐ ܡܢܘܟ. ܚܘܒܝ ܘܐܝܩܪܝ ܩܐ ܕܗܝ ܠܒܝܒܘܬܘ، ܚܘܒܝ ܘܐܝܩܪܝ ܩܐ ܕܗܘ ܦܘܠܚܢܐ ܐܘܡܬܢܝܐ ܕܥܒܝܕܘ ܩܐ ܕܐܢܝ ܟܬܒ̈ܐ ܫܦܝܪ̈ܐ ܕܡܘܝܐ ܠܘܟ ܠܐܝܬܘܬܐ. ܕܡܓܕ ܐܢܐ ܦܪܨܘܦܐܝܬ ܡܟ ܢܝܢܘܣ ܬܐܘܡܐ، ܪܒܐ ܡܫܬܒܗܪܢ ܒܕܐܢܝ ܬܪܝ ܟܬܒ̈ܐ ܕmusic، ܣܒܒ ܟܡܐ ܕܚܙܢ ܐܢܝ ܟܬܒ̈ܐ ܕܚܙܢ ܠܗܘܢ، ܦܬܚܢ ܠܗܘܢ، ܚܙܢ ܚܘܫܝܬ̈ܐ ܓܘ ܟܬܒܐ ܡܘܕܝ ܝܠܗ، ܕܡܓܕ ܐܝܩܪܝ ܩܐܠܘܟ ܙܐܝܕ. It's unbelievable. ܬܘܕܝ. ܠܐ، ܕܡܓܕ، ܝܥܢܝ، ܬܘܕܝ ܣܓܝ. I swear، ܝܐܡܪܝ ܒEnglish، I take my hat off for you. ܫܘܠܐ ܡܥܓܒܢܐ ܕܥܒܝܕܐ، ܫܘܠܐ ܫܦܝܪܐ ܕܥܒܝܕܐ، ܫܘܠܐ ܕܠܐ ܬܝܡܬܐ ܝܠܗ. ܝܥܢܝ، with all due respect، ܩܐ ܟܠܗ ܕܝܢܐ ܦܠܝܚܐ، ܐܝܢܐ ܫܘܠܘܟ ܝܠܗ ܚܕ ܡܢܕܝ ܕܓܢܗ، ܝܠܗ ܡܐܟ موسوعة، it's like encyclopedia، ܒܕܥܪܚ ܐܠܗ ܐܝܡܢ ܕܣܢܩܚ. ܠܐ ܝܠܗ ܗܕܟܐ، guys؟ ܬܘܕܝ ܣܓܝ ܚܒܪܘ ܢܝܢܘܣ، على عيني. ܣܓܝ ܠܡܐ ܝܠܗ ܒܣܝܡܐ. ܬܘܕܝ. ܘܒܠܝ ܠܘܒܘܒܘ، ܗܘܬ ܐܘܦ ܐܢܬ ܗܘܬ ܒܣܝܡܐ ܠܐܗܐ ܚܘܪܙܐ، ܐܢܐ ܡܢ ܚܙܝܢ̈ܐ ܐܘ ܓܫܩܢ̈ܐ، ܠܐ ܟܠ ܚܘܪܙܐ، ܒܣ ܡܢ ܥܕܢܐ ܠܥܕܢܐ ܒܥܒܪ ܘܒܚܙܢ ܐܗܐ ܚܘܪܙܐ ܪܒܐ ܐܢܢܩܝܬܐ، ܒܣܡܐ ܓܢܘܟ ܘܒܣܡܐ team ܕܝܘܟ ܟܠܗ. ܬܘܕܝ، ܬܘܕܝ، ܬܘܕܝ ܣܓܝ. ܬܘܕܝ. ܒܢܝ̈ ܐܘܡܬܝ ܚܒܝܒ̈ܐ، ܦܘܫܘܢ ܥܡܢ، ܒܕܥܪܚ ܥܡܘܟܘܢ ܒܬܪ ܚܕ ܙܡܪܬܐ ܪܒܐ ܟܪܝܬܐ. ܡܠܦܘܢܘ ܘܟܝܠܘ ܕܫܠܘܡܐ ܠܥܡܝܕܢ ܕܟܬܝܘ ܒܐܠܡܢܝܐ، ܘܟܝܠܘ ܕܫܠܘܡܐ ܠܝܒܝ، ܠܐܝܩܪܬܘ ܟܠܗ. ܬܘܕܝ ܣܓܝ ܠܡܩܒܠܢܘܬܘ، ܠܙܒܢܘܬܘ ܠܘܟ ܠܫܢܢ ܐܚܢܢ. ܬܘܕܝ ܣܓܝ ܘܟܝܠܘ ܕܫܠܘܡܐ ܠܠܝܘ ܛܘܒܘ ܥܡܝܟܘ. ܐܕܝܐ ܒܕܥܪܚ ܐܠܘܟܘܢ ܚܕ ܡܢܝܚܬܐ ܟܪܝܬܐ. ܓܫܩܝܬܐ ܚܠܝܐ، ܡܢ ܚܘܒܐ ܝܢܐ ܡܠܝܐ، ܝܘܡܐ ܕܩܬܟ ܚܕܝ ܠܝ، ܥܠ ܚܕܘܬܝ ܡܛܝ ܠܝ. ܓܫܩܝܬܐ ܚܠܝܐ، ܡܢ ܚܘܒܐ ܝܢܐ ܡܠܝܐ، ܝܘܡܐ ܕܩܬܟ ܚܕܝ ܠܝ، ܥܠ ܚܕܘܬܝ ܡܛܝ ܠܝ. ܥܕܢܐ ܕܚܙܢܟ، ܐܣܪܟ ܡܕܡܢܟ، ܝܐ ܣܪܝ ܬܩܪܒܢ، ܗܡܢ ܟܐ ܒܥܝܢܟ. ܥܕܢܐ ܕܚܙܢܟ، ܐܣܪܟ ܡܕܡܢܟ، ܝܐ ܣܪܝ ܬܩܪܒܢ، ܗܡܢ ܟܐ ܒܥܝܢܟ. ܠܝܐ ܡܘܬ ܠܝܐ ܝܠܗ، ܡܠܟܬܐ ܫܘܦܪܐ ܝܠܗ، ܟܠ ܫܗܪܐ ܘܟܠ ܚܠܘܠܐ، ܦܪܚܐ ܒܫܩܠܐ ܝܠܗ. ܠܝܐ ܡܘܬ ܠܝܐ ܝܠܗ، ܡܠܟܬܐ ܫܘܦܪܐ ܝܠܗ، ܟܠ ܫܗܪܐ ܘܟܠ ܚܠܘܠܐ، ܦܪܚܐ ܒܫܩܠܐ ܝܠܗ. ܠܝܐ، ܠܝܐ، ܚܡܬܐ ܘܠܝܕ ܡܚܕܝܐ، ܓܫܪܐ ܦܠܘܠܐ، ܓܘ ܒܪ ܕܝܐ. ܚܒܝܒ̈ܐ، ܫܠܡܐ ܥܠܘܟܘܢ، ܒܕܝܪܚ ܥܡܘܟܘܢ ܡܢܕܪܫ ܚܘܪܙܐ ܚܝܐ ܕܢܘܩܙܐ ܕܝܠܗ ܦܪܣܐ ܩܬܘܟܘܢ ܡܕܝܢܬܐ ܫܦܝܪܬܐ ܣܝܕܢܝ. ܗܘܐ ܒܣܝܡܐ ܪܒܐ ܡܝܩܪܐ ܥܒܘܕ ܙܙܝ ܕܩܒܠ ܠܗ ܙܒܝܢܘܬܢ ܘܫܘܬܦ ܠܗ ܥܡܢ ܘܗܘܡܙܡ ܠܢ ܒܙܐ ܕܐܢ ܟܬܒ̈ܐ ܕܝܠܗ ܟܬܝܒܐ ܘܒܙܐ ܕܗܘ ܦܘܠܚܢܐ ܓܢܒܪܐ ܕܝܠܗ ܥܒܝܕܗ ܩܐ ܙܡܪܬܐ ܐܬܘܪܝܬܐ ܘܩܐ ܢܚܢܘܫܐ ܡܠܦܢܐ ܐܘܡܬܢܝܐ ܢܥܘܡ ܦܐܝܩ. ܘܗܘܝܬܘܢ ܒܣܝܡ̈ܐ ܟܠܘܟܘܢ ܩܕ ܗܕܪܘܟܘܢ ܥܡܢ. ܗܕܝܐ ܐܝܬ ܚܕܟܡܐ ܡܢܕܝܢ̈ܐ ܒܥܝܚ ܕܪܫܚ ܠܗܘܢ ܥܡܘܟܘܢ. ܡܢܕܝ ܩܕܡܝܐ، ܚܘܒܝ ܘܐܝܩܪܝ ܩܐ ܟܠ ܐܬܘܪܝܐ ܓܘ Facebook ܕܝܠܗ ܫܘܚܠܦܗ profile ܕܝܗ ܥܒܝܕܗ ܢܠܐ. ܟܐܒܘ ܩܐ ܟܠ ܐܬܘܪܝܐ ܘܐܬܘܪܝܬܐ ܕܝܠܗ ܡܘܬܒܐ ܟܘܣܝܬܐ ܘܒܪܝܫܗ ܦܪ̈ܐ ܫܘܚܠܦܗ ܥܒܝܕܗ ܢܠܐ. ܚܘܒܝ ܘܐܝܩܪܝ ܡܢܕܪܫ ܒܬ ܐܡܪܢ ܩܐ ܟܠ ܐܬܘܪܝܐ ܘܐܬܘܪܝܬܐ ܡܢ ܢܘܩܙܐ ܡܐܟܐ ܒܫܡܐ ܕܬܝܡ ܘܒܫܡܐ ܕܢܘܩܙܐ، ܒܐܡܪܐ ܝܘܚ ܟܐܒܘ ܩܐ ܟܠ ܐܬܘܪܝܐ ܘܐܬܘܪܝܬܐ ܕܝܠܗ ܫܘܚܠܦܗ profile ܕܝܗ. ܟܐܒܘ ܩܐ ܕܐܢܝ ܓܢܒܪ̈ܐ ܕܝܢܐ ܦܠܝܛܐ ܬܓܠܝܬܐ ܒܙܐ تجاوزات ܕܢܠܐ. ܐܢ ܐܝܬܢ ܚܕܟܡܐ ܝܘܕܥ̈ܐ ܡܚܦܘܠܐ ܝܢܐ ܕܗܡܙܡܝ ܒܙܐ ܙܠܘܡܝܐ ܕܐܘܡܬܢ ܘܠܐ ܝܠܗ ܣܢܝܩܬܐ، ܠܐ ܚܝܝ ܠܗ، ܣܢܝܩܬܐ ܝܠܗ. ܗܘ ܕܠܐ ܒܥܐ ܥܒܪ ܚܘܬ ܕܐܘܐ ܛܥܢܐ، ܐܚܢܢ ܒܬ ܥܒܪܚ ܚܘܬ ܕܐܘܐ ܛܥܢܐ. ܗܕܐ ܝܠܗ ܬܐܕܐ؟ ܗܕܐ ܝܠܗ ܚܘܫܒܐ؟ ܗܘ ܕܠܐ ܝܠܗ ܡܓܕܗܐ ܕܥܒܪ ܚܘܬ ܕܐܘܐ ܛܥܢܐ، ܐܚܢܢ ܒܬ ܥܒܪܚ ܚܘܬ ܕܐܘܐ ܛܥܢܐ. ܗܘ ܕܐܡܪ ܠܢ ܠܝܬ ܡܝ̈ܐ ܗܘܝܐ ܡܢܕܝ ܓܘ ܢܠܐ، ܬܪܐ ܫܡܫܐ ܒܥܪܒܠܐ ܠܐ ܡܛܫܐ. Please ܒܣܡܐ ܠܘܟܘܢ ܟܬܘܒܘܢ. ܛܠܒ ܠܢ ܡܢ ܥܡܐ ܐܫܘܪܝܐ ܕܫܚܠܦ ܠܗ profile ܕܝܗ ܩܐ ܢܠܐ، تضامنا، solidarity، ܕܡܚܚ ܟܬܦܐ ܡܢ ܟܬܦܐ ܕܐܬܘܪ̈ܝܐ ܕܝܢ ܕܝܠܗ ܥܒܕܐ تجاوزات ܥܠܗ. ܟܬܘܒܘܢ ܠܢ ܓܘ comments ܕܘܙ ܝܘܚ ܝܢ ܓܠܛܚ. ܟܬܘܒܘܢ ܠܢ ܩܕ ܐܢ ܢܘܩܙܐ ܥܒܕ ܠܗ cover direct ܡܢ ܢܠܐ ܗܘܡܙܡ ܠܢ، ܡܢ ܡܝܟܐܝܠ ܒܢܝܡܝܢ، ܗܘ ܕܝܗܘܐ ܒܪܘܢܐ ܕܢܠܐ ܘܓܪܘܣܐ ܓܘ ܢܠܐ ܘܒܪܝܐ ܘܩܝܡܐ ܓܘ ܢܠܐ، ܗܘܡܙܡ ܠܢ ܡܢ ܡܝܩܪܐ ܢܡܪܘܕ، ܘܡܢ ܕܗܘ ܒܪܘܢܐ ܕܗܘ ܓܘܢܩܐ ܕܒܒܗ ܡܘܢܝܚ ܗܘܐ ܠܗ. ܟܠܗ direct. ܕܐܬܝ ܚܕܟܡܐ ܐܢܫ̈ܐ ܒܬ ܐܡܪܝ ܠܘܟ ܠܐ، ܠܝܬ ܫܘܡ ܡܢܕܝ، ܟܠܗ ܚܘܠܝܐ ܠܗܘܢ. ܡܢܝ ܝܠܗ ܚܘܠܝܐ ܐܚܘܢܝ؟ ܡܘܪܘ ܠܝ ܡܘܕܝ ܓܒܐ ܦܘܠܝܛܝܩܝܐ ܝܠܗ ܚܝܫܐ ܡܛܝܐ ܒܗܘܪܐ ܕܐܢܝ ܐܢܫ̈ܐ ܩܕ ܡܫܬܩܘ ܠܢ، ܡܚܙܝܡܘ ܠܢ ܚܕ بيان استنكار ܕܝܠܗ ܓܒܐ ܦܘܠܝܛܝܩܝܐ ܝܢ مؤسسات ܕܝܢ، ܐܢ ܝܢܐ ܬܘܕܝܬܢܝ̈ܐ، ܐܢ ܝܢܐ ܫܘܬܦܝ̈ܐ، ܐܢ ܝܢܐ ܦܘܠܝܛܝܩܝ̈ܐ، ܡܢܝ ܝܠܗ ܦܘܠܛܐ؟ ܫܡܝܥܬܘܢ ܐܚܬܘܢ ܬܐܕܐ؟ ܠܐ ܒܠܐ. ܫܡܝܥܬ ܚܘܫܒܐ؟ ܐܢ ܒܣܡܐ ܠܘܟܘܢ ܒܢܝ̈ ܐܘܡܬܝ ܚܒܝܒ̈ܐ، ܐܢ ܝܕܥܝܬܘܢ ܚܕ ܕܢܐ ܦܘܠܛܐ ܝܠܗ بيان استنكار، ܘܐܢ ܒܚܫܒܐ ܝܬܘܢ ܐܝܐ ܕܢܠܐ ܠܐ ܝܗܘܐ ܣܢܝܩܬܐ ܐܝܐ دعاية ܕܥܒܝܕܐ ܠܢ، ܟܬܘܒܘܢ ܩܕ ܚܕܐ ܓܗܐ ܐܚܪܬܐ ܠܐ ܥܒܕܚ ܠܢ. ܒܣܡܐ ܠܘܟܘܢ please. Okay. ܒܐܡܪܐ ܝܢܐ ܐܘܐ ܕܢܠܐ ܟܘ ܡܢܕܝ ܠܐ ܗܘܐ ܠܗ، ܟܘ ܡܢܕܝ ܠܐ ܝܗܘܐ، ܠܐ ܝܘܚ ܫܚܬܐ ܕܢܠܐ ܥܒܕܚ ܗܘܐ ܠܗ ܪܒܐ ܓܘܪܬܐ. ܐܡܪܐ ܚܕ ܬܪܝ ܣܥܬ̈ܐ ܗܘܐ ܘܚܪܬܐ ܚܕ ܬܪܝ ܣܥܬ̈ܐ ܘܡܘܟܠܝܐ ܠܗܘܢ ܚܕܐ ܒܟܬܐ ܓܘ سيطرة. ܒܟܬܐ ܝܠܗ ܐܝܬ ܠܗ قضاء حاجة، ܡܪܝܥܬܐ ܝܠܗ. ܠܐ ܝܗܘܐ ܚܕ big deal، ܠܐ ܝܠܗ؟ ܣܒܒ ܐܚܢܢ ܒܪܚܫܚ ܠܒܘܠܐ ܒܢܘܢ̈ܢ ܠܐܟܐ ܓܘ ܒܣܝܡܘܬܐ ܠܐ ܝܘܚ ܒܪܓܫܐ ܒܕܗܘ ܡܪܥܐ ܕܝܢܐ ܒܚܝܘܗ. ܐܚܢܢ ܒܚܝܐ ܝܘܚ ܡܢ ܫܠܡܐ. ܐܚܢܢ ܒܐܡܪܐ ܝܢܐ ܠܐ ܝܘܚ ܕܫܡܢ، ܐܚܢܢ ܠܐ ܝܘܚ ܕܫܡܢ ܕܥܪܒܝܐ. ܐܚܢܢ ܠܐ ܝܘܚ ܕܫܡܢ ܕܩܘܪܕܝܐ. ܚܕ ܡܢܕܝ ܝܕܥܝܬܘܢ، ܐܬܘܪܝܐ ܝܠܗ ܡܚܒܢܐ ܕܫܠܡܐ. ܐܬܘܪܝܐ ܝܠܗ ܒܪܘܢܐ ܕܫܠܡܐ، ܝܠܗ ܒܪܘܢܐ ܕܡܪܕܘܬܐ. ܐܬܘܪܝܐ ܝܠܗ ܒܪܙܪܥܐ ܛܒܐ ܕܐܝܐ ܐܪܥܐ. ܝܠܗ ܩܝܡܐ ܒܐܪܥܐ ܫܡܝܢܬܐ، ܘܡܝܣܐ ܚܠܒܐ ܕܐܫܬܪ، ܘܓܪܘܣܐ ܠܚܝܠܐ ܕܓܠܓܡܫ ܘܐܢܟܝܕܘ. ܐܚܢܢ ܠܐ ܝܘܚ ܕܫܡܢ̈ܐ ܕܐܢܫ̈ܐ. ܐܚܢܢ ܐܢܫ̈ܐ ܕܚܘܒܐ ܘܫܠܡܐ ܝܘܚ. ܐܝܢܐ ܠܐ ܕܘܫܘ ܠܗ ܐܪܥܢ. ܐܚܢܢ ܐܝܬܢ ܩܘܪܕܝܐ ܒܥܝܢ ܠܗܘܢ، ܐܢܐ ܐܝܬ ܐܢܫ̈ܐ ܚܒܪ̈ܘܬܝ ܩܘܪܕܝܐ ܒܥܝܢ ܠܗܘܢ ܣܒܒ ܐܢܫ̈ܐ شريف ܝܢܐ، ܐܢܫ̈ܐ ܬܡܣ ܝܢܐ، ܗܪ ܗܕܐ ܥܪܒܝܐ، ܗܪ ܗܕܐ ܬܘܪܟܝܐ. ܠܐ ܡܨܚ ܐܚܢܢ ܥܡܡܚ. ܩܘܪܕܝܐ ܗܡ ܝܢܐ ܙܠܝܡܘ ܠܗ ܚܘܟܡܐ. ܡܚܝܘ ܠܗ، ܥܒܝܕܘ ܠܗ إعدام، ܦܪܝܡܘ ܠܗ. ܐܝܢܐ ܐܚܘܢܝ ܗܘ ܡܢܕܝ ܕܝܠܗ ܥܒܝܕܘ ܚܘܟܡܐ ܒܝܘܟ ܠܐ ܬܥܒܕ ܠܗ ܒܝܝ ܐܕܝܘܡ ܝܘܡܐ. ܠܐ ܝܠܗ ܗܕܐ ܬܐܕܐ؟ ܗܘ ܡܢܕܝ ܕܝܠܗ ܥܒܝܕܘ صدام ܒܝܘܟ ܠܐ ܬܥܒܕ ܠܗ ܒܝܝ. ܕܐܬܐ ܕܐܡܪܝ ܚܘܟܡܐ ܠܐ ܡܨܐ ܒܐޣܘ̈ܬ. ܕܘܢܐ ܥܒܕܐ تعدي ܠܐܪܥܐ ܐܝܢܐ ܠܐ ܡܨܐ ܒܐޣܘ̈ܬ. ܘܒܬ ܐܬܐ ܝܘܕܥܐ ܐܬܘܪܝܐ، ܒܫܡܐ ܕܐܘܡܬܐ ܐܬܘܪܝܬܐ، ܕܐܡܪ ܠܐ، ܫܩܠܐ ܝܗܘܐ ܩܨܝܐ ܠܗ حاجة ܕܝܗ ܬܪܝ ܣܥܬ̈ܐ ܘܐܬܐ ܠܗ ܥܒܕ ܠܗ تعدي ܘܚܫ ܠܗ. ܦܘܪܩܐ ܠܗ قصة، أحزاب سياسية ܕܝܢ ܦܘܪܩܐ ܠܗ. ܡܘܪܘ ܠܝ ܡܘܕܝ ܓܒܐ ܝܠܗ ܥܒܝܪܐ ܡܛܝܐ ܒܗܘܪܐ ܕܐܢܝ ܐܢܫ̈ܐ. ܘܐܢ ܝܠܗ ܚܝܫܐ ܓܒܐ، ܡܘܕܝ ܚܝܠܐ ܐܝܬ ܠܗ ܓܒܐ ܐܬܘܪܝܐ ܐܕܝܘܡ ܝܘܡܐ؟ ܡܘܪܘ ܠܝ ܚܙܚ. ܒܠܟܐ ܓܠܛܚ. ܚܕ ܡܢܕܝ ܢܝܢܘܣ، ܗܕܝܐ ܐܚܢܝ ܗܘܡܙܡ ܠܢ ܡܢ ܐܢܫ̈ܐ ܕܢܠܐ ܒܓܢܗ. ܐܝܓܗ ܐܠܐ ܐܢܝ معقولة ܕܓܠܝ ܝܥܢܝ؟ ܚܣ ܡܢܗ ܝܥܢܝ ܐܢ ܐܬܐ ܠܗ. ܠܐ ܝܠܗ. ܠܐ ܗܘܡܙܡ ܠܘܟ direct ܡܢܝܗܝ. ܠܐ ܡܪܢ، ܝܥܢܝ ܚܘ ܠܐ ܐܢܝ ܠܐ film video ܕܘܢܐ ܓܪܝܫܐ وتجاوزات ܕܘܢܐ، ܝܠ̈ܐ ܠܐ ܝܢܐ ܫܒܩ، ܗܕܝܐ ܚܙܝܬ ܐܡܪܢ ܠܘܟ ܐܝܐ ܗܓܬ ܠܐ ܝܠܗ ܒܣܡܬܐ ܐܚܘܢܝ. ܠܐ ܗܘܡܙܡ ܠܢ ܡܢ ܐܢܫ̈ܐ ܠܐ، ܬܪܝ ܫܒ̈ܬܐ ܒܬܪ ܐܘܕܠܐ ܥܒܝܕܐ ܠܢ. ܠܐ ܬܪܝ ܫܒ̈ܬܐ، ܬܪܝ ܝܘܡܢ̈ܐ ܒܬܪ ܐܘܕܠܐ ܓܘ ܚܕ ܫܒܬܐ. ܐܘܟܝ؟ ܘܐܢܝ ܐܡܝܪܗܘܢ ܩܐܠܢ ܟܠܝܡܘܢ، ܐܚܢܢ ܠܐ ܟܠܚ، ܒܓܛܝܚ ܗܘܐ ܠܗ ܟܠ ܝܘܡ. ܘܐܚܢܢ ܬܝܒܚ ܠܐܟܐ، ܐܘ ܕܝܠܗ ܒܐܡܪܐ ܐܚܢܢ ܬܝܒܚ ܠܐܟܐ، ܐܚܢܢ ܠܐ ܝܘܚ جبناء. ܐܘܦ ܐܘ ܕܝܠܗ ܬܡܐ ܠܐ ܝܠܗ جبان. ܐܚܢܢ ܠܐ ܝܘܚ جبناء. ܠܐ، ܐܢܝ ܐܝܬ ܡܘܕܝ ܡܘܪܐ ܩܨܬ ܒܐܢܗ ܐܚܬܘܢ ܠܐ ܥܒܕܝܬܘܢ ܡܢܕܝ ܓܘܪܐ ܩܕ ܬܡܐ ܠܐ ܗܘܐ ܚܕ problem ܥܒܕܝ ܩܐ ܐܢܫ̈ܐ ܬܡܐ ܝܥܢܝ. ܕܐܟܝ؟ ܝܥܢܝ ܐܬܝ ܐܝܓܗ ܕܝܬܝܒܐ ܠܐܟܐ ܠܝܬ ܫܘ ܡܢܕܝ ܐܠܘܟ، ܗܡܙܡܬ ܘܐܝܐ، ܠܐ، ܐܚܢܢ ܠܐ ܝܘܚ ܗܡܙܡܐ. ܐܚܢܢ ܠܐ ܝܘܚ ܚܘܪܙܐ ܩܐ ܐܬܘܪ̈ܝܐ ܕܫܩܠܝ سلاح. ܠܐ ܝܘܚ ܚܘܪܙܐ ܩܐ ܐܬܘܪ̈ܝܐ ܩܕ ܗܘܝ ܕܫܡܢ ܡܢ ܫܒܒ̈ܐ. بالعكس، ܐܬܘܪܝܐ ܐܘܦܢ ܡܠܦܬ ܠܗ ܗܘ ܕܫܡܢ، ܠܐ ܗܘ ܕܫܡܢ. ܐܬܘܪܝܐ ܠܐ ܝܠܗ إرهابي. ܐܬܘܪܝܐ ܐܢܫܐ ܕܚܘܒܐ ܘܫܠܡܐ ܝܠܗ. So ܐܘܐ ܝܘܕܥܐ ܝܠܗ ܩܠܐ ܐܬܘܪܝܐ ܚܐܪܐ ܕܐܘܡܬܐ ܐܬܘܪܝܬܐ. ܝܠܗ ܩܠܐ ܨܦܝܐ ܕܐܘܡܬܐ ܐܬܘܪܝܬܐ. ܐܚܢܢ ܒܓܛܝܚ ܐܝܟܐ ܕܐܝܬܢ. ܗܕܝܐ ܐܢܐ ܓܘ ܟܢܕܐ ܝܗܘܐ ܥܒܕ ܗܘܐ ܠܗܘܢ مظاهرات، ܠܐ؟ ܬܓܠܝܬܐ. ܒܝܕ ܐܬܐ ܕܟܢܕܐ ܝܗܘܐ. ܡܘܕ ܢܝܢܒ؟ ܢܝܢܒ ܚܘܢ ܣܗܕܐ؟ ܚܘܒܢ ܘܐܝܩܪܢ ܩܐܠܗ. ܟܐܒܘ، ܒܪܒܘ، ܟܠ ܕܝܠܗ ܦܠܝܛܐ، ܟܠ ܕܝܠܗ ܦܠܝܛܐ، ܗܘܡܙܡܐ ܒܙ ܙܠܘܡܝܐ ܕܐܘܡܬܐ ܐܬܘܪܝܬܐ، ܒܣ ܠܐ ܩܝܬܚ ܒܐܝܩܪܐ ܕܐܢܫ̈ܐ، ܐܢܐ ܐܘܐ ܝܠܗ، ܐܚܢܢ ܝܠܗ ܡܙܠܬܢ، ܡܙܠܬܐ ܕܫܠܡܐ ܝܠܗ. ܐܝܢܐ ܡܠ ܕܐܡܪܝ، ܠܝܬ ܗܘܐ داعي ܥܒܕܝܬܘܢ ܥܠ profile، ܠܐ ܐܝܬܢ داعي، ܘܡܢܕܪܫ ܒܫܚܠܦܚ ܠܗ profile ܕܝܗ. ܘܡܐܟܐ ܒܐܡܪܐ ܝܘܢ، ܚܘܒܝ ܘܐܝܩܪܝ ܒܫܡܐ ܕܥܒܘܕܐ ܕܢܘܩܙܐ ܘܒܫܡܐ ܕܢܘܩܙܐ، ܟܐܒܘ ܩܐ ܟܠ ܚܡܬܐ ܐܬܘܪܝܬܐ، ܟܐܒܘ ܩܐ ܟܠ ܓܒܪܐ ܐܬܘܪܝܐ ܕܝܠܗ ܫܘܚܠܦܐ profile ܕܝܗ. ܚܘܒܝ ܘܐܝܩܪܝ ܩܬܘܟܘܢ. ܐܚܬܘܢ ܝܬܘܢ ܩܪܘܬܢ̈ܐ ܫܪܝܪ̈ܐ ܕܐܘܡܬܐ ܐܬܘܪܝܬܐ. ܠܐ ܚܫܒܝܬܘܢ ܐܘܐ ܝܘܕܥܐ، ܬܪܐ ܝܘܕܥܐ ܝܠܗ ܚܕ ܙܝܢܐ ܪܒܐ ܡܣܩܕܢܐ. ܠܐ ܡܨܝ ܐܢܫܐ ܒܝܗ ܐܢ ܡܦܠܚܚ ܠܗ ܒܐܘܪܚܐ. ܐܚܢܢ ܠܐ ܝܘܚ ܝܣܪ. ܐܚܢܢ ܩܐ ܟܘ ܐܢܫܐ ܠܐ ܝܘܚ ܐܡܝܪܐ ܝܣܪ ܘܠܐ ܗܘܚ. ܘܐܢ ܛܠܒ ܠܗܘܢ ܡܢܢ ܗܘܚ ܝܣܪ، ܓܡܥܚ ܒܘܚܟܢ ܒܙܚ ܝܬܒܚ ܓܘ ܒܝܬܐ ܒܘܫ ܐܫܪܦ ܝܠܗ. ܗܕܐ ܝܠܗ ܝܢ ܠܐ ܝܠܗ، guys؟ ܐܢ ܛܠܒ ܠܗܘܢ ܡܢܢ ܗܘܚ ܝܣܪ، ܓܡܥܚ ܒܘܚܟܢ ܕܐܙܚ ܝܬܒܚ ܒܝܬܐ ܫܬܩܚ، ܒܘܫ ܐܫܪܦ ܝܠܗ ܡܢ ܗܘܚ ܒܘܩ ܕܐܢܫ̈ܐ ܐܚܪ̈ܢܐ. ܘܠܐ ܗܘܚ ܠܐ ܒܣ ܩܕ، ܝܥܢܝ ܐܘܐ ܡܢܕܝ، ܩܐ ܟܠ ܡܢܕܝ. ܐܡܝܪܬ ܠܗ ܢܝܢܘܣ ܗܡܫܐ ܘܡܕܟܘܪܬ ܠܗ ܐܚܢܝ ܠܐ ܝܘܚ ܐܣܝܪ̈ܐ ܒܗܝܟ ܚܕ ܘܗܡܙܡܚ ܫܪܪܐ. ܐܚܘܢܝ، ܐܘܡܬܐ ܐܬܘܪܝܬܐ، ܗܕܝܐ ܒܬ ܐܬܐ ܝܘܡܐ ܕܣܗܕ̈ܐ، ܚܙܝܡܘܢ ܚܕ ܡܢܕܝ ܡܢ ܚܦܢܐ ܕܝܘܡܐ ܕܣܗܕ̈ܐ. ܚܙܝܡܘܢ ܕܘܢ ܡܪܘܟܘܢ، ܟܠ ܟܪܒ ܒܢܝ ܚܘܫ ܟܪܒ، ܟܠ ܣܢܝ ܠܝ ܚܘܫ ܣܢܝ ܠܝ. ܝܘܡܐ ܕܣܗܕ̈ܐ ܝܠܗ ܗܘܝܐ ܚܕ ܡܢܕܝ مقرف. ܝܥܢܝ ܐܢܐ ܝܕܥܢ ܓܘ ܕܗܝ ܕܘܢܝܐ ܐܚܪܬܐ ܐܢ ܣܗܕ̈ܐ ܗܕܟ ܝܢܐ ܒܣܢܝܢ، ܗܕܟ ܝܠܗ ܓܘܠܐ ܠܒܝܗܝ ܡܢܢ، ܗܕܟ ܝܢܐ ܓܫܘܩܐ ܒܝܢ ܐܡܪܐ ܐܢܬ ܐܠܗܐ ܩܐ ܕܐܢܝ ܡܘܩܛܠܐ ܠܢ ܓܢܢ. Seriously. ܟܠ ܫܢܬܐ ܡܝܠܗ ܒܝܕܝܘ ܕܡܐܟܐ ܠ10 ܫܢ̈ܐ. ܗܪ ܐܢ ܐܢܫ̈ܐ ܝܢܐ. ܐܘ ܕܝܠܗ ܡܝܬܐ ܡܝܬܐ ܝܠܗ. ܐܢܐ ܬܠܬ. ܐܘ ܕܝܠܗ ܡܝܬܐ ܡܝܬܐ ܝܠܗ. ܐܢ ܐܚܪܢܐ ܡܚܙܬ ܠܗܘܢ ܟܠܗ ܗܪ ܐܘܢ ܚܕ ܦܓܘܪܐ ܘܚܕ ܓܫܘܩܨܬ ܐܝܡܢ ܒܐܙܠܢ. ܩܘܡܘܢ ܘܬܘܡܘܢ، ܐܠܗܐ ܡܢܚ ܠܗܘܢ ܓܘ ܢܘܪܐ ܘܦܪܕܝܣܐ. ܝܒܐ ܐܚܬܘܢ ܓܒܝܪܐ ܝܬܘܢ ܐܝܬܠܘܟܘܢ ܝܠ̈ܐ ܕܡܝܡܘܢ ܝܠܘܟܘܢ ܝܘܡܐ ܕܣܗܕ̈ܐ ܡܠܦܘ ܠܗܘܢ. ܩܡܘܕܝ ܒܢܘܢܘܟܘܢ ܝܕܥܝܬܘܢ ܪܘܬܐ ܕܡܝܬܐ ܐܝܢܐ ܠܐ ܝܕܥܝܬܘܢ ܫܒܥܐ ܒܛܒܚ؟ ܩܡܘܕܝ ܒܢܘܢܘܟܘܢ ܝܕܥܝܬܘܢ ܥܐܕܐ ܕܩܝܡܬܐ ܘܠܐ ܝܕܥܝܬܘܢ ܕܐܬܐ ܝܘܡܐ ܕܣܗܕ̈ܐ ܒܬ ܬܦܩܝ ܒܝܢ؟ ܩܡܘܕܝ ܝܕܥܝܬܘܢ ܐܘ ܦܠܢ ܦܪܝܡܘܢ ܝܢܐ ܐܝܢܐ ܐܢܐ ܣܗܕ̈ܐ ܕܠܡܢܝ ܝܢܐ ܡܝܬܐ؟ ܩܐ ܒܘܬ ܡܢܝ ܝܢܐ ܡܝܬܐ ܘܡܢܝ ܝܢܐ ܩܛܝܠܐ ܘܡܘܕܝ ܝܗܘܐ ܫܒܝܠܐ ܕܝܗܝ؟ ܫܒܝܠܐ ܕܣܗܕܘܬܐ ܡܘܕܝ ܝܗܘܐ؟ ܐܝܬܠܝ ܚܕ ܡܕܟܪܬܐ ܐܚܪܬܐ. ܐܢ ܡܢܘܟܘܢ ܕܠܐ ܝܕܥܝ، ܐܢܐ ܒܪܘܢܐ ܕܟܪܟܘܟ ܝܘܢ. ܘܐܢܐ ܝܘܢ ܗܘܐ ܓܘ ܫܢ̈ܐ ܕܥܠܝܡܘܬܐ ܐܝܓܗ ܕܒܝܩܐ ܠܗܘܢ ܫܢܐ ܕܐܢ ܓܘܢܩ̈ܐ ܕܝܢ. ܘܐܝܓܗ ܕܐܬܐ ܠܗܘܢ ܩܛܠܐ. ܐܝܓܗ ܕܣܗܕ ܠܗܘܢ ܡܚܠܝܬܐ. ܚܕ ܡܢܕܝ ܒܥܝܢ ܒܩܪܢ ܡܢܘܟܘܢ، ܒܣ ܡܠܘܟܘܢ ܟܬܒܘܢ ܓܘ comments. ܟܠ ܣܗܕܐ ܓܘ ܐܘܡܬܐ ܐܬܘܪܝܬܐ ܝܠܗ ܒܩܕܠܢ. ܟܠ ܣܗܕܐ ܓܘ ܐܘܡܬܐ ܐܬܘܪܝܬܐ ܝܠܗ ܓܢܒܪܐ ܕܐܘܡܬܐ. ܝܠܗ ܬܓܐ ܕܪܝܫܢ. ܒܣ ܐܢܐ ܒܚܙܝܐ ܝܘܢ ܐܝܬܢ ܚܕ تهميش. ܗܪ ܕܐܬܐ ܝܘܡܐ ܕܣܗܕ̈ܐ، ܟܠ ܣܗܕ̈ܐ ܕܐܘܡܬܐ ܒܣ ܡܬܝ ܬܠܬܐ ܥܕܢܐ. ܝܘܒܪܬ ܘܝܘܣܦ ܘܝܘܚܢܢ ܗܘܝ ܓܘ ܢܘܪܐ ܘܦܪܕܝܣܐ ܟܣ ܐܠܗܐ ܐܫܘܪ. ܝܘܒܪܬ ܘܝܘܣܦ ܘܝܘܚܢܢ ܐܢܝ ܬܓܐ ܕܪܝܫܝ ܝܢܐ. ܐܢܐ ܓܘܪܘܣܢ ܠܕܐܢܝ ܐܢܫ̈ܐ. ܝܘܒܪܬ ܘܝܘܣܦ ܘܝܘܚܢܢ، ܐܚܬܢ ܓܪܘܣܐ ܝܘܚ ܠܐܘܪܚܐ ܕܐܢܝ ܐܢܫ̈ܐ. ܣܒܒ ܐܢܐ ܙܥܘܪܐ ܝܘܢ ܗܘܐ ܓܗܐ ܕܩܡ ܕܗܘ، ܠܐ ܝܘܢ ܗܘܐ ܙܥܘܪܐ، ܝܘܢ ܗܘܐ ܓܘ ܫܢ̈ܐ ܕܥܠܝܡܘܬܝ، 16، 17 ܫܢ̈ܐ ܝܘܢ ܗܘܐ. ܘܗܝ ܥܕܢܐ ܙܡܪ̈ܝܬܢ ܒܣܝܡ̈ܐ ܝܗܘܘ، ܪܘܚܐ ܐܘܡܬܢܝܬܐ ܓܘ ܟܪܟܘܟ ܚܝܠܢܬܐ ܝܗܘܐ. ܐܢܝ ܐܢܫ̈ܐ ܥܒܝܕܐ ܝܢܐ ܡܥܒܕܢܘܬܐ ܐܠܢ. ܒܣ ܝܐ ܬܪܐ ܒܢܝ̈ ܐܘܡܬܝ ܚܒܝܒ̈ܐ، ܒܣ ܡܠܘܟܘܢ ܟܬܘܒܘܢ ܓܘ comment ܝܢ ܡܚܒܪܘ ܕܘܠܗ تلفون موجود. ܣܘܕܢܬܐ ܝܠܗ تهميش ܣܗܕ̈ܐ ܐܚܪ̈ܢܐ ܒܣܪܘܝܬܘܢ. ܓܘ ܟܘ poster ܠܐ ܝܘܢ ܒܚܙܝܐ ܫܝܒܐ ܘܓܡܝܠ. ܩܡܘ؟ ܐܢܝ ܡܘܕܝ؟ ܐܢܝ ܠܐ ܝܢܐ ܣܗܕ̈ܐ؟ ܝܥܢܝ ܢܦܠ ܠܗܘܢ ܡܢ ܓܪܐ، ܩܡ ܡܚܝ ܠܗܘܢ ܒܪܩܐ، ܩܡ ܢܝܣܐ ܠܗܘܢ ܥܩܪܒܐ، ܠܐ ܝܘܢ ܦܪܡܘܝܐ، ܡܐ ܦܪܡܘ ܠܝ، ܐܝܬ ܡܢܕܝ ܓܠܛܐ ܬܝܕܐ؟ ܐܝܬ ܡܢܕܝ ܓܠܛܐ ܚܘܫܒܐ؟ ܪܒܐ ܣܗܕ̈ܐ، ܪܒܐ. ܒܢܝ̈ ܐܘܡܬܝ ܚܒܝܒ̈ܐ، ܣܗܕܐ ܦܪܣ ܠܐ ܝܠܗ ܣܗܕܐ؟ ܣܡܝܪ. ܣܡܝܪ ܡܢܘ ܝܢ ܣܗܕܐ ܦܪܢܣܝܣ ܫܒܘ، ܕܩܡ ܩܛܠܝ ܠܗ ܓܘ ܕܗܘܟ، ܓܘ ܓܪܝܒܣܐ. ܠܐ ܝܠܗ ܣܗܕܐ؟ ܡܬܝ ܡܘܚܐ symbol ܣܗܕ̈ܐ. ܐܢܐ ܚܠܦܘܟ، ܟܠܗ ܬܓܐ ܕܪܝܫܢ ܝܢܐ، ܟܠܗ ܒܗܪܐ ܕܥܝܢܢ ܝܢܐ، ܟܠܗ ܢܫܡܐ ܕܨܕܪܢ ܝܢܐ. ܐܝܢܐ ܐܗܐ تهميش، ܐܝܓܗ ܕܝܬܘܢ ܗܡܙܘܡܐ ܒܙܐ ܕܕܘܪܪܐ ܡܙܝܢܐ. ܕܘܪܪܐ ܡܙܝܢܐ ܗܘܝܐ ܝܠܗ تجسد ܓܘ ܬܪܝ ܦܪ̈ܨܘܦܐ، ܓܡܝܠ ܘܫܝܒܐ. ܐܢܝ ܝܢܐ ܥܒܝܕܐ اشتباك ܡܢ ܥܣܟܪ. ܐܘܐ تهميش ܡܘܕܝ ܝܠܗ؟ ܐܢܐ ܚܫܒܢ مقصود ܝܠܗ، ܝܥܢܝ. ܐܢܐ ܠܐ ܛܥܢܢ ܝܠܗ مقصود، ܒܣ ܝܠܗ ܚܕ ܡܢܕܝ ܟܣܝ معيب، ܝܠܗ ܚܕ ܡܢܕܝ، ܝܥܢܝ، ܕܐܟܝ ܝܬܘܢ ܐܟܠܐ ܗܩܘܬܐ ܕܚܕ ܐܢܫܐ ܕܝܠܗ ܕܒܝܚܐ؟ ܕܐܟܝ ܥܒܕܝ تفرقة ܒܝܢ ܝܐ ܡܘܕܝ ܝܠܗ ܐܢܫܐ؟ ܣܗܕ̈ܐ ܠܐ ܝܠܗ ܟܠܗ ܚܕ ܝܠܗ، ܠܐ؟ ܐܢܫܐ ܟܠܗ ܒܗܪܐ ܕܥܝܢܢ ܝܢܐ. ܗܐ؟ ܝܥܢܝ ܕܐܟܝ ܐܘܐ، ܕܐܟܝ ܩܡܘ؟ ܢܝܢܘܣ. ܐܚܝ ܩܪ ܒܢܝܡܝܢ، ܚܘܒܢ ܐܝܩܪܐ ܩܬܘ ܡܢ ܢܝܘܙܝܠܢܕ، ܟܝܘܪܐ. ܐܡܪܐ ܝܠܗ ܢܝܢܘܣ، السبب الرئيسي لعدم حضور أبناء أمتنا بعدد كبير في يوم الشهيد هو لعدم وجود ܕܘܠ ܘܙܘܪܢܐ. ܐܝ ܡܘ ܐܡܪܢ ܕܘܣ ܝܘܬ، ܐܠܐ ܕܘܣ ܝܠܗ. ܠܝܬ ܪܩܕܐ ܝܥܢܝ. ܠܐ. ܝܥܢܝ ܗܕܟܐ ܡܥܢܐ. ܠܐ، ܐܝܬܢ ܚܕ ܡܢܕܝ، ܝܥܢܝ، ܐܢܐ ܕܘܢܘܪܐ ܒܣ ܒܥܝܢ ܝܕܥܢ ܐܢܝ ܣܗܕ̈ܐ، ܝܥܢܝ، ܠܐ ܒܠܟܐ ܦܪܡܘܝܐ. ܠܝܬ ܐܝܬ ܚܕ ܐܢܐ ܪܙܐ ܓܘܗ ܒܠܟܐ. ܐܝܬ ܚܕ ܣܪ، ܦܬܘܚ ܠܗ ܡܢܢ. ܦܬܘܚ ܠܗ ܐܘ ܣܪ ܡܢܢ، please. ܦܬܘܚ ܠܗ ܐܘ ܣܪ ܡܢܢ. ܠܐ ܣܩܘܕܘܢ ܡܢܝ، ܝܕܥܢ ܗܕܝܐ ܐܝܬ ܐܢܫ̈ܐ ܣܢܝܐ ܝܢܐ، I know. ܐܢܐ ܐܘܦ ܐܘ ܕܣܢܝ ܠܝ ܒܥܝܢ ܠܗ، ܐܘܦ ܐܘ ܕܣܩܛ ܡܢܝ ܒܥܝܢ ܠܗ. ܣܒܒ ܒܪܘܢܐ ܕܐܘܡܬܝ ܝܘܬ. ܝܥܢܝ ܐܢ ܠܐ ܝܘܢ ܒܬܚܡܢܬܘܟ ܠܐ ܣܢܝ ܠܝ. ܡܨܠܘܝܐ ܝܘܚ ܫܟܠܐ ܕܣܗܕ̈ܐ ܒܠܚܘܕ. زين ܐܝܬܠܢ ܣܗܕ̈ܐ ܐܚܪ̈ܢܐ، زين ܐܢܝ ܡܘܕܝ ܝܢܐ؟ زين ܐܢܝ ܡܘܕܝ ܝܢܐ ܐܚܘܢܝ؟ حظيان نصيب ܝܢܐ، ܝܢ احتياط ܝܠܗ؟ ܐܢܝ ܡܘܕ ܥܡܠܐ ܝܢܐ ܐܢܫܐ؟ ܐܢܝ ܡܘܕ ܥܡܠܐ ܝܢܐ؟ ܝܢ ܡܬܘܡܘܢ ܫܒܥܐ ܒܛܒܚ، ܝܢ ܠܐ ܡܬܘܡܘܢ ܐܢ ܐܚܪ̈ܢܐ، ܝܥܢܝ ܠܐ ܝܘܢ ܦܪܡܘܝܐ. تهميش، تهميش ܩܐ ܣܗܕ̈ܐ ܩܡܘ؟ ܐܢܐ ܠܐ ܝܘܢ ܒܝܕܥܝܐ ܡܘܕܝ ܝܠܗ ܩܨܬ. تفرقة ܓܘ ܣܗܕ̈ܐ، ܐܝܐ ܒܣ ܗܕܟ ܚܙܝܐ ܝܠܗ ܐܚܢܝ. ܒܣ ܓܘ ܡܠܬ ܕܝܢ ܐܝܬܢ ܐܘ ܡܢܕܝ. ܠܐ، ܚܕ ܡܢܕܝ ܠܐ ܝܠܗ ܡܢܚܦܢܐ ܝܠܗ، ܐܢܐ ܟܣܠܝ ܡܢܚܦܢܐ ܝܠܗ، ܐܘܦ ܐܢ ܟܪܒܝܬܘܢ ܟܪܘܒܘܢ، ܐܘ ܕܠܐ ܝܠܗ ܪܙܝ ܟܬܒ، آراء ܕܟܠܘܟܘܢ ܩܒܠܚ ܠܗܘܢ، ܒܣ as long as ܡܬܚ ܐܝܩܪܐ ܠܐܘܕܠܐ، ܝܗܒܚ ܘܫܩܠܚ ܡܘܕܠܐ، ܐܘܦ ܐܢ ܠܐ ܣܙܓܪܚ ܡܢ ܚܝܠܐ ܕܐܘܕܠܐ، this is healthy. ܐܘ ܝܠܗ ܚܕ ܡܢܕܝ صحي. ܠܐ ܓܪܓ ܣܙܓܪܢ ܡܢ ܟܠ ܐܢܫ̈ܐ. ܐܢ ܐܢܐ ܡܢ ܟܠܘܟܘܢ ܣܙܓܪܝ، ܐܢܐ ܒܛܫܝܠܢ. ܐܢ ܟܠܘܟܘܢ ܒܥܝܬܘܢ ܠܝ، ܐܢܐ ܒܛܫܝܠܢ. ܠܐ ܐܝܬܢ ܐܢܫ̈ܐ ܒܣܩܕܝ ܡܢܝ ܩܐ ܬܚܡܢܝܬܝ، ܩܐ ܗܡܙܡܝܬܝ. ܠܐ، ܠܐ ܗܘܝܐ ܗܕܟܐ. ܠܐ ܓܪܓ ܠܐ ܦܩܕܚ، ܒܚܝܐ ܓܘ ܐܬܪܐ ܕܝܡܘܩܪܛܝܐ ܘܚܐܪܐ. ܒܚܝܐ ܓܘ ܚܕ ܐܬܪܐ ܫܦܝܪܐ، ܕܘܢܐ ܠܐܟܐ ܐܢܫ̈ܐ ܓܘ ܦܪܠܡܢ، ܒܣ ܦܝܫܐ ܐܢܫ̈ܐ ܟܘܣܐ ܕܚܕܕܐ. ܐܚܢܢ ܐܚܟܝ ܠܐ ܚܙܝܬ ܠܗ ܓܘ ܕܐܘܐ ܓܡ، ܗܐ، ܗܘ ܕܘܠ ܗܘܝܐ ܡܢ ܦܠܢ، ܠܐ ܐܣܟܣܠܘܟ ܝܢܐ. ܩܡܘ ܐܚܘܢܝ، ܩܡܘ؟ ܩܡܘ ܚܝܝ؟ ܕܐܙܠܚ ܠܝܘܡܐ ܕܟܠ ܣܗܕ̈ܐ. ܐܚܢܝ ܡܢ ܕܗܘ مبدأ ܕܐܝܐ ܬܚܪܬ ܗܘܐ ܕܒܥܬ ܥܒܕܝ ܗܘܐ ܠܗ. ܐܬܝܢ ܠܝܬ ܡܢܝ ܝܥܢܝ ܕܪܩܘܒܠ ܕܝܬ. ܒܣ ܐܝ ܓܠܛܐ ܝܠܗ. ܠܐ، ܐܘ ܗܕܟܐ ܝܠܗ ܐܚܢܝ، ܐܝ تربية ܝܠܗ، ܐܦ ܐܚܢܝ. ܐܢܐ ܐܝܬܠܝ ܚܕ ܗܡܙܡܬܐ ܒܥܝܢ ܐܡܪܢܗ، ܝܘܡܐ ܕܣܗܕ̈ܐ ܠܐ ܝܠܗ ܛܦܐ ܕܫܘ ܓܒܐ. ܕܐܟܝ ܕܝܠܗ ܥܐܕܐ ܕܩܝܡܬܐ ܕܡܪܢ، ܘܥܐܕܐ ܕܡܘܠܕܐ ܕܡܪܢ، ܕܟܠܗ ܐܢܫ̈ܐ ܡܨܝ ܡܙܝܚܝ ܒܝܗ. ܩܡܘܕܝ ܐܝܬܠܘܟ ܚܩ ܐܬܝ ܥܒܕܬ Christmas ܓܘ ܒܝܬܐ، ܠܝܬܠܘܟ ܚܩ ܥܒܕܬ ܗܢܐ ܝܘܡܐ ܕܣܗܕ̈ܐ ܓܘ ܒܝܬܐ؟ ܩܡܘ؟ ܩܡܘ؟ ܟܡܐ ܡܢܢ 7 ܒܛܒܚ ܕܐܡܪܝ ܩܐ ܒܢܘܢ̈ܐ ܐܕܝܘܡ ܐܬܘܪܝܐ ܡܝܬܐ ܝܠܗ ܩܕ ܐܕܝܘܡ ܚܝܬ؟ ܩܡܘܕܝ ܒܩܝܡܐ ܩܐ ܒܢܘܢ̈ܢ ܐܡܪܚ ܥܐܕܘܟ ܒܪܝܟܐ ܐܕܝܘܡ ܩܝܡܬܐ ܕܡܪܢ ܝܠܗ؟ ܥܐܕܘܟ ܒܪܝܟܐ ܐܕܝܘܡ ܡܘܠܕܐ ܕܡܪܢ ܝܠܗ؟ ܩܡܘ ܠܐ ܕܐܡܪܐ ܐܕܝܘܡ ܐܚܘܢܝ ܐܝܬܢ ܐܬܘܪܝܐ ܡܝܬܐ ܩܐ ܒܘܬ ܚܛܪܘܟ، ܒܥܝܢ ܒܪܟܢܟ، ܒܥܝܢ ܒܪܟܢܘܟ ܕܝܬ ܚܝܐ. ܚܝܐ ܕܐܬ because ܐܢܫ̈ܐ ܡܝܬܐ ܝܢܐ ܩܕ ܐܢܬ ܚܝܬ. ܐܝܬܠܘܟ ܘܠܝܬܐ ܕܬܟܪܬ ܠܗܘܢ، ܐܝܬܠܘܟ ܘܠܝܬܐ ܕܡܙܠܬܐ ܕܝܗ ܠܗ ܒܠܬ ܠܗ ܠܩܕܡܐ. ܘܠܐ ܐܟܠܬ ܗܩܘܬܐ ܕܣܗܕ̈ܐ ܐܚܪ̈ܢܐ. ܗܕܝܐ ܝܕܥܢ ܒܬܪ ܕܗܘ ܬܠܦ، ܙܝܬܝ ܒܬܪ ܕܗܘ ܚܘܪܙܐ message ܕܐܬܝ ܠܝ. ܐܢܐ ܐܕܝܘܡ ܝܘܡܐ ܠܐܟܐ ܓܘ ܕܗܘ ܚܘܪܙܐ ܝܘܢ ܢܝܢܘܣ ܢܘܩܙܐ. ܐܢܐ ܝܘܢ ܢܘܩܙܐ ܠܐ ܢܝܢܘܣ. ܒܬܪ ܕܦܠܛܢ please ܠܐ ܝܘܢ ܪܙܝ ܐܘܦ ܚܕ ܡܚܒܪ private. ܗܘ ܕܐܝܬܠܗ comment ܡܚܒܪ ܠܚܘܪܙܐ، ܟܬܒ ܠܚܘܪܙܐ علني. ܟܠ ܘܪܩܐ ܕܝܢ ܛܪܩܚ ܠܗܘܢ ܠtable. ܠܝܬܠܢ ܕܘܪܬܐ ܕܚܕ ܡܢ ܕܗܘ ܐܚܪܢܐ. ܐܝܬܢ ܣܗܕ̈ܐ، ܫܝܒܐ ܘܓܡܝܠ، ܣܗܕ ܠܗ ܓܘ ܗܝܓܪܟܐ. ܫܝܒܐ ܘܓܡܝܠ، ܐܢܐ ܚܝܫܐ ܝܘܢ ܕܗܝ ܕܘܟܬܐ ܕܝܢܐ ܐܬܝܐ ܠܩܛܠܐ ܫܝܒܐ ܘܓܡܝܠ. 12، ܝܘܡܐ 12 ܝܪܚܐ 2 1984 ܐܬܝܐ ܝܢܐ ܩܛܠܐ ܓܘ ܗܝܓܪܟܐ. ܐܬܝ ܗܘܝܐ ܝܠܗ تقدم جيش وجحافل خفيفة ܟܬܐ. ܚܕܟܡܐ ܕܡܘ ܝܡܪܝ ܢܝܢܘܣ، ܝܡܪܝ ܠܐ ܝܠܗ ܩܐ ܒܘܬ ܨܘܬܐ ܕܐܘܡܬܢܝܬܐ ܩܛܝܠܐ. ܐܡܪܐ ܝܗܘܐ شيوعيين. ܡܢܝ ܝܗܘܐ شيوعيين؟ ܐܢܝ على أساس. ܚܕܟܡܐ ܗܕܟܐ، ܐܢܐ ܒܘܩܪܢ ܐܚܘܢܝ، ܓܡܝܠ ܐܬܝܐ ܠܩܛܠܐ، ܝܗܘܐ best friend ܕܕܘܢܝ ܚܕ ܝܘܣܦ ܬܐܘܡܐ ܘܕܘܢܝ ܚܕ ܝܘܒܝ. ܩܪܝ ܗܘܐ ܪܘܫܡܝܐ ܕܝܘܒܝ ܗܘܐ. ܩܪܝ ܗܘܐ ܪܘܫܡܝܐ ܕܝܘܒܝ ܘܕܝܘܣܦ ܙܝܒܪܝ. ܝܘܣܦ ܬܐܘܡܐ ܙܝܒܪܝ، ܕܐܙܠ ܬܗܘܐ شيوعي. Impossible. ܐܝ ܡܘܕܝ ܗܡܙܡܝܬ̈ܐ ܝܢܐ ܐܢܐ؟ ܠܐ ܐܚܘܢ، ܡܘܕܝ ܗܢܐ؟ ܘܝܕܥܢ ܕܐܟܝ ܝܢܐ ܐܬܝܐ ܠܩܛܠܐ ܐܢܐ؟ ܓܘ ܗܝܓܪܟܐ ܐܝܬ ܗܘܐ ܪܒܐ فراريين ܡܢܝܗܝ، ܪܒܐ ܥܪܝܩܐ ܡܢ جيش ܘܐܝܬ ܗܘܐ ܗܕܡ̈ܐ ܕܙܘܥܐ. ܘܐܝܬܠܢ ܠܐܟܐ ܓܘܢܩ̈ܐ ܠܐܟܐ ܐܝܬܠܢ، ܥܡܘ ܕܝܡܬܪܐ ܠܐܟܐ ܡܢܝܗܝ ܝܠܗ. ܥܡܘ ܕܝܡܬܪܐ ܠܐܟܐ ܓܘ ܐܘܣܬܪܠܝܐ ܡܢܝܗܝ ܗܘܐ، ܓܘ ܐܝܓܗ ܕܩܡ ܚܣܪܝ ܠܗܘܢ. ܓܡܝܠ ܘܫܝܒܐ ܥܪܝܩܐ ܝܢܐ. ܓܡܝܠ ܘܫܝܒܐ ܥܪܝܩܐ ܝܢܐ، ܡܛܝܐ ܝܢܐ people ܓܘ ܐܘܪܚܐ ܕܫܝܣ. ܕܝܪܐ ܝܢܐ ܩܕ ܦܪܩܝ ܐܢܐ. ܫܘܠܢ̈ܐ ܥܪܝܩܐ ܝܢܐ، ܐܘܦ ܚܕ ܠܐ ܥܪܝܩܐ، ܕܝܪܐ ܝܢܐ ܕܦܪܩܝ ܠܗܘܢ. زين، ܝܥܢܝ ܐܢܐ ܒܝܕܥܝܐ ܝܘܢ ܐܝܓܗ ܕܚܫܒܢܚ one two three، ܚܫܒܢܚ one two three and three two one. ܒܣ ܐܟܠܚ ܗܩܘܬܐ ܕܐܢܫ̈ܐ. ܒܣ ܐܢܐ ܡܢܕܝܢ̈ܐ ܓܠܛܐ ܥܒܝܕܚ. ܬܪܝ ܚܛܝܬܐ ܕܒܢܘܢ̈ܢ ܝܠܗ. ܡܚܝܐ ܚܪܩܝ ܒܘܕܠܐ. ܡܚܝܐ ܐܘܐ ܒܬ ܐܡܪ ܩܐܠܝ ܠܐ ܫܚܠܦ profile. ܗܘ ܐܚܪܢܐ ܒܬ ܐܡܪ، ܓܒܐ ܦܘܪܩܠܗ مسألة ܕܢܐܠܐ. ܟܘ ܓܢ ܒܠܝܠ ܥܒܝܕܐ تدخل، I'm sorry. ܚܝܫܐ ܝܢܐ ܓܒ̈ܐ زيارات. ܓܒ̈ܐ ܚܨ ܓܕܐ ܡܢ ܓܒ̈ܐ ܚܝܫܐ، ܗܘ ܓܒܐ ܕܝܠܗ ܚܝܫܐ ܦܘܪܩܐ ܩܨܬܐ ܕܢܐܠܐ ܫܩܠ claim ܐܘܢ. ܗܘ ܓܒܐ ܕܝܠܗ ܚܝܫܐ ܥܒܝܕܐ ܚܘܫ ܦܠܛ ܠܝ ܚܕ بيان استنكار. بيان استنكار. ܐܝܬ بيان استنكار ܦܠܝܛܐ ܬܝܕܐ؟ ܐܢܐ ܒܠܟܐ ܒܝܘܠܦܢܐ ܒܨܘܪܐ ܐܢ ܠܝܬܢ، ܐܢ ܐܝܬܢ ܦܠܛܘ ܠܗ ܚܙܚ ܠܗ. ܚܙܚ ܡܘܕܝ بيان استنكار ܝܬܘܢ ܥܒܝܕܐ. ܡܘܕܝ بيان استنكار ܝܬܘܢ ܥܒܝܕܐ. ܐܚܢܝ ܠܐ ܝܘܚ ܡܘܫܡܥ ܡܢ ܚܕ ܓܒܐ ܝܢ ܚܕ ܥܒܘܕ، direct. ܚܕ ܓܒܐ direct ܡܢ ܐܢܫ̈ܐ ܕܢܐܠܐ ܒܓܢܗ ܗܘܡܙܡܐ. Live. ܒܫܝܢܐ ܡܘܫܐ. Guys، عزيزي، ܒܢܝ̈ ܐܘܡܬܝ ܚܒܝܒ̈ܐ، ܐܘܡܬܢ ܠܐ ܫܩܘܠܘ ܠܗ ܐܘܐ ܘܐܘܐ، ܠܐ ܗܘܝܡܘܢ ܒܘܩܐ ܕܐܘܐ ܘܕܐܘܐ. ܗܘܝܡܘܢ ܐܬܘܪ̈ܝܐ ܚܐܪ̈ܐ ܡܟ ܒܒܢ ܘܣܒܢ. ܐܒܗ̈ܬܢ ܝܗܘܘ ܐܪ̈ܝܐ. ܐܢܫ̈ܐ ܐܒܗ̈ܬܢ ܩܐ إمبراطورية العثمانية ܠܐ ܝܢܐ ܝܗܒܐ ضريبة. ܓܘ ܕܗܝ بقعة ܕܚܟܪܝ، ܟܠܗ ܕܘܢܝܐ ܥܝܢܗ ܥܠܝܗܝ ܗܘܐ. ܝܬܐ ܒܩܘܪܐ ܝܠܗ ܐܚܪܢܐ ܒܢ question. ܐܡܪܐ ܐܝܬܢ ܥܘܡܪ̈ܢܐ ܬܟܪܝ ܠܗ 7 ܒܛܒܚ ܓܘ ܥܕܢܐ ܓܘ ܥܘܡܪܐ؟ ܝܐ. ܝܥܢܝ ܥܒܕܝ ܪܙܐ ܝܐ، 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 ܝܐ. ܥܘܡܪܐ ܕܪܒܢ ܗܘܪܡܙܕ ܪܙܐ ܘܥܘܡܪܐ ܕܡܪܙܐ. ܐܢܐ ܐܘܣܬܪܠܝܐ ܐܡܪܐ. ܠܐ ܝܕܥܢ ܓܘ ܕܘܢܝܐ. ܠܐ ܝܕܥܢ، ܐܚܢܝ ܐܦ ܐܟܐ. ܠܐ، ܠܐ، 7 ܒܛܒܚ ܥܒܕܝ ܩܘܪܒܢܐ ܓܘ ܡܪܙܝܐ ܘܥܒܕܝ ܩܘܪܒܢܐ ܓܘ ܪܒܢ ܗܘܪܡܙܕ. ܐܝ، ܡܕܟܪܝ ܠܗ ܝܘܡܐ ܕܣܗܕܐ ܐܬܘܪܝܐ. ܠܐ، ܠܐ، they do. ܠܐ، they do. ܒܣ ܐܚܢܢ ܒܢܝ̈ ܐܘܡܬܝ ܚܒܝܒ̈ܐ، ܒܣ ܝܥܢܝ ܒܣ ܟܘܡܘ ܠܗ ܥܝܢܘܟܘܢ ܕܟܘܪܘܢ ܐܒܗ̈ܬܢ ܒܕܐܢܝ ܫܫܚܢ̈ܐ ܥܬܝܩ̈ܐ ܘܒܕܐܢܝ ܚܢܓܪ̈ܐ ܓܢܓܢ̈ܐ. ܝܠܐ ܕܐܟܝ ܝܢܐ ܚܘܡܝܐ ناموس وشرف ܕܝܢ؟ ܕܐܟܝ ܝܢܐ ܚܘܡܝܐ ܐܢܫ̈ܐ؟ ܝܠܐ ܐܢܝ ܐܢܫ̈ܐ ܪܥܝܐ ܕܥܪ̈ܒܐ ܗܘܘ ܘܒܩܪ̈ܐ، ܪܥܝܐ ܘܒܩܪ̈ܐ ܘܐܟܪ̈ܐ، ܩܪܝܬܐ ܘܟܬܒܬܐ ܠܐ ܝܕܥܝ ܗܘܘ ܐܢܫ̈ܐ. They survived مؤامرة ܕܐܢܓܠܣܢܝ̈ܐ، اجتياح ܕܬܘܪܟܝܐ، ܩܛܠܐ ܕܥܪܒܝܐ، تعدي ܕعشائر ܕܩܘܪܕܝܐ، ܟܠܗ ܚܝܐ ܝܢܐ. ܘthey survived. ܡܢ ܕܐܢ، ܝܥܢܝ، ܐܢ ܐܝܬܠܢ هبوط ܓܘ ܪܘܚܢ، ܐܢ ܝܠܗ ܪܘܚܢ ܨܠܝܬܐ، ܬܪܝ ܛܪ̈ܦܐ ܡܢ ܟܬܒܐ ܡܩܠܒܚ ܠܗܘܢ، ܩܪܚ ܒܒܢ ܘܣܒܢ ܡܘܕܝ ܝܢܐ ܥܒܝܕܐ، ܒܬܪܝܐ ܡܫܚܢ ܡܢܕܪܫ. We will charge our batteries. ܐܢܫܐ، ܐܒܗ̈ܬܢ ܓܢܒܪ̈ܐ ܝܗܘܘ، ܩܡܘ ܠܐ ܫܩܠܐ ܒܩܘܪܐ، ܝܢܐ ܒܩܘܪܐ، ܐܡܪܐ إذا كنائسنا وأحزابنا وجمعياتنا لا تتحد مع بعضها، لا يمكن أن يكون لنا القيامة. ܘܠܐ ܣܦܪܬ ܐܢܝ ܦܝܫܝ ܐܝܐ. ܣܒܒ ܝܕܥܬ ܠܢ ܐܚܝܩܪ، ܟܠܗ ܝܠܗ مصالح، ܟܠ ܚܕ يقول يا روحي. ܐܚܘܢܝ، ܐܢܐ ܚܕ ܡܢܕܝ ܒܛܠܒܢ ܡܢܘܟܘܢ. ܐܚܘܢܘܟܘܢ ܙܥܘܪܐ، ܐܚܘܢܘܟܘܢ ܙܥܘܪܐ ܒܫܢ̈ܐ، ܒܝܘܠܦܢܐ، بنظر، ܒܟܠ ܡܢܕܝ ܒܘܫ ܒܨܘܪܐ ܡܢ ܟܠܘܟܘܢ. ܒܣ please، ܐܢ ܝܬܘܢ ܒܪܚܫܐ ܠܝܘܡܐ ܕܣܗܕ̈ܐ، ܠܐ ܒܠܘ ܒܢܘܢܘܟܘܢ ܡܢܘܟܘܢ. ܐܢ ܝܬܘܢ ܒܪܚܫܐ ܠܝܘܡܐ ܕܣܗܕ̈ܐ، ܠܐ ܒܠܘ ܢܘܓܘܟܘܢ ܡܢܘܟܘܢ. ܐܢ ܐܡܝܪܗ it's boring، ܡܬܘ ܠܗ ܒܕܦܢܘܟ ܡܠܦ ܠܗ. ܡܬܘ ܠܗ ܒܕܦܢܘܟ ܡܠܦ ܠܗ ܩܡܘܕܝ ܝܠܗ ܩܨܬ، ܩܡܘܕܝ ܐܬܝܐ ܠܐܟܐ. ܐܢ ܠܐ ܐܙܠܝܬܘܢ ܠܐ ܚܘܫܘܢ. ܒܣ 7 ܒܛܒܚ ܩܘܡܘܢ ܟܠܘܟܘܢ ܩܐ ܝܠܘܟܘܢ ܡܦܪܡܘܢ ܐܕܝܘܡ ܡܘܕܝ ܝܠܗ. ܐܕܝܘܡ ܡܘܕܝ ܝܠܗ. ܩܕ ܪܥܫܝܬܘܢ ܝܡܐ ܕܝܠܗ ܛܘܡܪܬܐ ܓܘܢܩ. ܩܕ ܪܥܫܝܬܘܢ ܝܡܐ ܕܓܡܝܠ ܘܫܝܒܐ ܘܝܘܒܪܬ ܘܝܘܣܦ ܘܝܘܚܢܢ ܘܦܪܢܣܘ ܘܐܚܪܢܐ. ܕܐܟܝ ܝܗܘܐ موقف ܕܐܢܝ ܝܡܐ ܛܡܘܪܐ ܓܘܢܩܐ؟ ܕܐܟܝ، ܕܐܟܝ؟ ܒܣ ܐܡܘܪܘ ܠܝ ܕܐܟܝ. ܩܐ ܡܢܝ ܛܘܡܪܐ ܝܠܗ؟ ܐܢܝ ܝܡܐ ܘܐܗܐ ܒܒܐ ܩܐ ܡܢܝ ܛܘܡܪܐ ܠܗܘܢ ܐܢܝ ܓܘܢܩܐ؟ ܩܐ ܡܢܝ؟ ܒܣ ܐܡܘܪܘ ܠܝ ܩܐ ܡܢܝ. ܡܘܬ ܗܘܐ ܠܗܘܢ ܗܘܝܐ ܡܩܛܥ ܒܢܘܢ̈ܐ ܙܘܕܐ ܘܪܘܦܐ ܠܗܘܢ ܗܕܟܐ. ܩܐ ܡܢܝ ܝܢܐ ܣܝܕܐ؟ ܒܣ ܬܚܪܚ ܠܗܘܢ ܚܕ ܝܘܡܐ. ܠܟ ܐܚܢܢ ܟܠ ܝܘܡ ܣܝܡܐ ܝܠܗ ܠܐܠܗ. ܠܟ ܐܚܢܢ ܟܠ ܝܘܡ ܦܪܡܢ ܝܠܗ ܠܐܠܗ. ܚܠܐ ܠܗ ܒܣ 7 ܒܛܒܚ. 7 ܒܛܒܚ ܝܘܡܐ ܪܫܝܡܐ ܝܠܗ ܩܡ ܣܝܡ ܠܗ ܚܘܝܕܐ 1968 ܓܘ ܐܝܪܢ ܒܬ ܩܡ ܫܬܐܣ ܠܗ ܕܝܡܬܪ ܢܚܢܘܫܐ ܒܪܘܢܐ ܕܐܓܐ ܦܛܪܘܣ. ܐܘ ܝܘܡܐ ܣܝܡܐ ܝܠܗ. ܐܝܢܐ ܐܚܢܢ ܟܠ ܝܘܡ ܝܠܗ ܝܘܡܐ ܕܣܗܕܐ ܐܠܢ. ܕܐܟܝ ܟܠ ܝܘܡ ܗܡܙܘܡܐ، ܠܫܢܢ ܒܬܠܩܐ، ܝܘܡܐ ܕܣܗܕܐ ܝܠܗ. ܡܪܕܘܬܢ ܒܬܠܩܐ، ܐܘ ܝܘܡܐ ܕܣܗܕܐ ܝܠܗ. ܒܢܬܢ ܓܘܪܐ ܢܘܟܪܝܐ، ܐܘ ܝܘܡܐ ܕܣܗܕܐ ܝܠܗ. ܐܚܘܢܝ، ܕܐܟܝ ܒܢܘܢܐ، ܕܐܟܝ ܒܫܪܐ. ܠܐ ܡܨܬ ܥܒܕܬ ܟܠ ܡܢܕܝ. ܓܢܕܝ ܒܐܡܪܐ ܝܠܗ، if you wanna see change, be the change that you wanna see. ܐܢ ܒܥܝܬ ܚܕ ܫܘܚܠܦܐ ܚܙܬ، ܐܢܬ ܗܘܝ ܗܘ ܫܘܚܠܦܐ. ܐܚܘܢܝ، ܒܣ ܚܕ ܡܢܕܝ ܛܠܒܢ ܡܢܘܟܘܢ، 7 ܒܛܒܚ ܡܬܒܘ ܠܗ ܐܠܗ mobile ܕܝܘܟܘܢ، ܟܬܒܘܢ ܓܘ mobile ܕܝܘܟܘܢ، ܐܚܢܢ ܩܝܡܚ ܐܕܝܘܡ ܡܠܦܚ ܠܗܘܢ ܒܢܘܢ̈ܢ ܡܘ ܝܠܗ 7 ܒܛܒܚ ܡܥܢܝܘܗ. ܐܠܘ، ܫܠܡܐ ܠܘܟܘܢ. ܫܠܡܐ ܠܘܟܘܢ ܥܙܝܙܐ ܐܚܘܢܐ ܢܝܢܘܣ، ܐܘܣܝ ܐܫܘܪܝ ܝܠܗ ܡܢܘܟ ܘܡܢܘܟܘܢ، ܐܢܬ ܐܚܘܢܐ ܬܝܕܝ، ܐܚܘܢܐ ܚܘܫܒܐ، ܟܠܢ ܦܪ̈ܓܢܐ ܕܝܘܟ. ܒܪܫ ܪܫܝ ܥܙܝܙܐ ܐܘܣܝ، ܦܩܘܕ ܐܚܘܢܝ. ܒܣܝܡܐ ܐܚܘܢܝ، ܐܢܐ ܘܠܐ ܡܚܒܘܪܢ ܩܕܡ ܥܕܢܐ ܒܘܬ ܡܠܘܐܐ ܕܡܘܣܝܩܐ، ܐܝܢܐ ܠܐ ܝܠܗ ܚܕ ܡܢܕܝ، ܐܦ ܓܘ ܕܐܘܐ ܡܠܘܐܐ ܡܨܢ ܣܘܪܬܢ ܒܕܝܗ ܒܘܬ ܕܐܘܐ. ܐܢܬ ܦܩܝܕ ܪܒܐ ܡܢܕܝܢ̈ܐ ܝܗܘܐ ܕܘܙ، ܐܢܐ ܐܡܪܢ ܩܕ ܟܠ ܚܕ ܡܢܢ ܝܠܗ ܣܗܕܐ ܕܗܝ ܐܘܡܬܐ ܕمستقبل، ܟܠ ܚܕ ܡܢܢ ܝܠܗ. ܘܐܝܐ ܣܗܕܐ ܕܝܠܗ ܕܐܡܪܘܟ ܬܠܬܐ ܫܟܠܐ ܕܐܢܐ ܝܘܒܪ ܕܝܘܚܢܐ، ܝܘܣܦ ܝܘܒܪ ܕܝܘܚܢܐ ܕܝܠܗ ܡܬܘܠܐ، ܐܢܐ ܐܝܬܠܗ ܠܝ، ܝܥܢܝ ܒܘܩܪܐ ܡܐ ܕܐܡܪܬ ܐܘ نقد ܠܕܐܘܐ ܡܢܕܝ ܥܕܢܬܐ ܗܘܝܐ ܝܠܗ ܩܕ ܐܢܐ ܝܠܗ ܚܫܒܘܢܐ ܝܠܗ ܐܢܐ ܝܠܗ ܒܣ ܩܐ ܙܘܥܐ. ܦܐܢܐ ܡܓܘܒܢ ܒܐܘܪܚܐ ܪܒܐ ܫܛܪܢܬܐ ܩܕ ܐܢܐ ܝܠܗ ܩܐ ܕܗܝ ܐܘܡܬܐ ܕܝܘܚ ܐܚܢܝ ܕܝܘܡܐ ܒܚܝܐ ܘܒܢܘܢ̈ܢ ܒܚܝܐ ܝܠܗ ܒܘܬ ܚܛܪ ܕܝܢ. ܒܣ ܐܝܟ ܕܐܡܝܪܘܟ ܐܕܝܐ ܦܩܝܕ ܠܢ ܟܠ ܫܟܠܐ ܦܪܨܘܦܐ ܕܝܠܗ ܣܗܕܐ ܕܗܝ ܐܘܡܬܐ، ܐܢ ܓܡܥܚ ܟܠܗ ܡܬܚ ܓܘ ܚܕ ܫܟܠܐ، ܓܘ ܚܕ ܕܘܟܬܐ، ܘܓܘܓܚ ܐܒܐ ܕܝܗ، ܝܠܗ ܒܘܫ ܫܟܠܢܬܐ ܩܕ ܠܐ، ܡܐܟ ܕܐܡܪܬ ܩܕ ܫܝܡܐ ܐܦ ܡܕܢܝ ܕܝܠܗ ܡܨܘܬܐ ܩܕ ܐܢܐ ܬܠܬܐ ܡܘܢܝܚܐ ܝܠܗ ܒܣ ܒܘܬ ܚܛܪ ܙܘܥܐ. ܦܐ ܐܦ ܐܝܐ ܝܠܗ ܚܕ ܡܢ ܕܐܢ أسباب ܕܝܢ ܚܙܝܐ ܠܗ ܕܝܘܡܐ ܚܕ ܡܢܕܝ ܦܪܡܠܐ ܝܠܗ غلطة ܩܕ ܐܢܐ ܬܠܬܐ ܣܗܕ̈ܐ ܝܗܘܘ ܒܣ ܩܐ ܙܘܥܐ، ܠܐ ܝܠܗ ܩܐ ܐܘܡܬܐ ܐܫܘܪܝܬܐ. ܐܢܐ ܒܚܕ ܦܪܨܘܦܐ ܕܝܢ ܫܡܝܥܐ ܠܗ ܒܢܬܐ ܕܓܢܝ ܘܡܓܘܒܢ ܠܕܗܘ ܡܢܕܝ. ܝܠܗ ܣܗܕ̈ܐ ܕܐܘܡܬܐ، ܠܐ ܝܠܗ ܣܗܕ̈ܐ ܕܚܕ ܓܒܐ، ܣܗܝܕ̈ܐ ܝܢܐ ܒܐܘܪܚܐ ܕܓܒܐ، ܒܣ ܐܢܝ ܣܗܕ̈ܐ ܕܐܘܡܬܐ ܝܢܐ، of course. أكيد، أكيد. ܒܣ ܩܕ ܗܘܐ ܐܢܐ ܚܒܪܐ ܡܐܟ ܕܐܡܪܬ ܡܦܘܫܩܐ ܫܛܪܢܐ وواضح، ܩܕ ܗܘܐ تمييز ܩܡ ܐܢܝ ܐܢܫ̈ܐ، ܓܪܓ ܡܬܚ، ܡܐܟ ܕܐܡܪܘܟ، ܝܥܢܝ ܓܪܓ ܨܦܝܝ ܝܠܗ ܡܬܚܪܚ ܣܗܕ̈ܐ ܐܚܪ̈ܢܐ ܡܢܗ ܡܢܗ، ܓܘ ܐܢ ܩܕܡܝܐ ܘܐܢ ܐܚܪ̈ܢܐ ܒܪܒܪ، ܠܐ ܝܠܗ ܚܕ ܡܢܕܝ ܒܟܘܪܚܐ ܕܝܠܗ. ܐܢ ܝܬܢ ܩܕܡ ܡܢܗ ܘܐܢ ܝܬܢ ܒܬܪ ܡܢܗ. ܚܕ ܕܘܠܗ ܐܘܦ ܬܝܕܐ. ܕܘܠܗ ܐܘܦ ܩܫܐ ܚܘܫܒܐ ܡܢ ܠܢܕܢ، ܚܘܒܝ ܘܐܝܩܪܐ ܩܐ ܩܫܐ ܚܘܫܒܐ، دكتور ܚܘܫܒܐ، ܐܘ دكتور ܚܘܫܒܐ ܝܗܘܐ ܚܕ ܡܢ قياديين ܘܗܕܡ̈ܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܕܘܠܗ ܐܡܪܐ لا، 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 الشهيد شيبة والشهيد جميل لم يكونوا شيوعيين، كانوا كوادر الحركة زوعا ومقاتلين شجعان. ܐܘܐ ܝܠܗ ܗܕܡܐ ܕܙܘܥܐ، دكتور ܚܘܫܒܐ. ܐܚܪܢܐ ܗܕܟܐ ܝܠܗ قيادة ܙܘܥܐ ܡܦܠܛܐ ܐܠܗ. ܐܝܐ ܠܐ ܝܠܗ، ܐܢܐ ܠܐ ܝܘܢ ܫܡܝܥܐ ܡܢܗ ܕܝܢܐ ܐܡܝܪܐ شيوعيين. ܐܢܐ ܫܡܝܥܐ، ܝܥܢܝ ܫܡܝܥܐ ܬܡܐ ܒܥܕܢܐ ܕܝܗ ܗܕܟܐ ܝܠܗ ܗܡܙܘܡܐ. ܐܢܐ ܠܐ ܝܘܢ ܫܡܝܥܐ، ܠܐ، ܠܐ. ܠܐ ܡܨܢ ܐܡܪܢ، ܒܣ ܐܝܬܢ تهميش. ܦܩܕ ܐܘܣܝ ܐܚܘܢ. ܐܘܟܝ ܐܚܘܢܝ، ܒܣ ܘܡܢܕܝ ܐܚܪܢܐ ܩܐ ܩܝܡܬܐ، ܟܠ ܡܢܕܝ ܕܝܠܗ ܒܪܝܐ ܓܘ ܐܪܥܐ ܕܐܫܘܪ، ܐܢ ܝܠܗ ܓܘ ܢܠܐ، ܐܢ ܗܘܐ ܙܐ ܕܫܡܥ ܗܘܐ ܚܕܐ ܓܗܐ ܐܚܪܬܐ ܓܘ ܣܪܣܢܓ، ܝܢ ܐܢ ܐܚܪܢܐ ܓܘ ܣܪܣܢܓ ܬܡܐ، ܐܝܟ ܕܐܡܪܐ، ܐܢܐ ܡܢܕܝܢ̈ܐ ܐܢ ܐܚܢܝ ܠܐ ܚܩܝܬܐ ܒܐܝܩܪܐ ܕܚܕ ܦܪܨܘܦܐ، ܐܢܝ ܕܝܠܗ ܙܕܘܥܬܐ ܕܠܐ ܡܘܕܝ، ܠܐ ܡܦܪܡܘܝܐ ܕܠܐ ܡܘܕܝ ܐܢܫܐ ܙܕܥܝܐ، ܐܢ ܕܝܠܗ ܩܝܡܐ ܦܠܛܐ ܘܗܕܟ ܚܕ شعر، ܡܘܕܝ ܝܠܗ ܙܕܘܥܬܐ، ܒܢܬ ܐܚܘܢ، ܝܕܥܬ ܡܘܕܝ، ܐܘܣܝ ܥܙܝܙܐ، ܐܡܪܐ ܝܢܐ، ܣܒܒ ܐܚܢܢ ܓܘ ܚܘܪܙܐ ܛܠܒ ܗܘܐ ܠܢ، ܟܠ ܐܬܘܪܝܐ ܥܒܕ ܠܗ profile ܕܝܗ ܢܠܐ، ܩܕ ܗܘܐ تضامن، solidarity ܡܢ ܢܠܐ. ܦܠܛܐ ܝܢܐ ܐܢܫ̈ܐ ܐܡܪܐ ܠܝܬ ܗܘܐ ܕܥܝ ܥܒܝܕܐ ܠܘܟ ܐܓܘܪܬܐ، ܠܐ ܝܗܘܐ ܣܢܝܩܬܐ ܠܕܝܐ. ܐܢܐ ܒܥܝܢ ܝܕܥܢ ܒܪܥܝܢܘܟ ܘܪܥܝܢܐ ܕܡܘܚܒ̈ܢ ܚܘܫ ܟܬܒܝ ܐܢܫ̈ܐ، ܣܢܝܩܬܐ ܝܗܘܐ ܝܢ ܠܐ ܝܗܘܐ ܣܢܝܩܬܐ ܐܚܢܢ ܟܠܚ ܗܘܐ ܡܢ ܢܠܐ؟ ܠܐ ܐܚܘܢܝ، ܚܙܝ، ܐܝ ܡܐ ܕܐܡܪܝ ܠܐ ܝܠܗ ܣܢܝܩܬܐ ܚܘܫ ܐܡܪ، ܟܠ ܕܐܡܪ ܚܘܫ ܐܡܪ. ܐܢܐ ܒܚܕ ܣܗܡܐ ܓܢܝ ܡܨܘܬܐ. ܡܘܕܝ ܕܐܬܐ ܠܝ، ܡܨܘܬܢ ܒܘܬ ܕܗܘ ܡܢܕܝ. ܡܘܕܝ ܢܩܠ ܕܐܬܐ ܠܝ، ܚܕ ܨܘܬܐ ܡܢ ܚܕ ܙܒܢܐ ܡܢ ܩܘܪܢܐ ܡܢ ܕܐܢܝ ܕܝܠܗ، ܨܘܬܢ ܡܢܕܝ. ܐܢܐ ܒܚܫܒܢ، ܐܦ ܐܢܐ ܚܕ ܡܢ ܕܐܢܝ ܩܕܡܝܐ ܡܘܬܒܢ profile ܕܝܝ ܒܥܕܢܐ ܕܝܗ، ܡܘܫܡܐ ܕܝܝ. ܐܢ ܐܝܬ، ܢܠܐ. ܐܢ ܐܝܬ ܠܝ ܠܐ ܐܦ ܐܢܐ ܢܩܠ ܡܨܘܬܢ ܒܘܬ ܡܢܕܝ ܡܓܘܒܢ. ܩܕ ܚܕ ܡܢܕܝ ܐܡܪܐ ܠܗ ܘܚܘܠܐ ܠܗ ܒܣ ܢܠܐ، ܠܐ ܝܬܢ ܐܬܪܐ، ܐܡܪܝ ܠܐ ܝܠܗ مشكلة. ܐܢܐ ܕܝ ܡܘܬܒܝ ܢܠܐ ܕܝ ܫܘܚܠܦܝ، ܐܘ ܢܝܫܢܩܐ ܕܐܫܘܪ ܡܘܬܒܝ ܡܘܕܪܝ ܚܕܐ ܓܗܐ ܐܚܪܬܐ. ܩܡܘܕܝ ܝܘܚ ܣܢܝܩܐ ܟܠ ܡܢܕܝ ܕܒܪܐ ܓܘ ܐܪܥܐ ܕܐܫܘܪ، ܓܘ ܟܠ ܡܬܐ ܕܒܪܐ ܚܕ ܡܢܕܝ، ܐܚܢܝ ܡܓܪܒܚ ܐܝܬܢ ܕܗܘ ܢܘܚܙܐ، ܐܢܐ ܩܐ ܚܕ ܦܪܨܘܦܐ ܐܡܪܝ ܐܝܬܢ ܗܘ ܢܘܚܙܐ، ܘܠܐ ܦܪܣ ܠܗ ܟܠ ܡܢܕܝ ܕܝܠܗ ܗܘܝܐ، ܘܠܐ ܦܪܣ ܠܗ ܘܗܘܐ ܒܣܝܡܐ ܪܒܐ ܒܟܠ ܫܪܪܐ، ܒܟܠ ܠܒܐ، ܒܘܬ ܚܛܪ ܕܗܝ ܐܘܡܬܐ ܘܠܐ ܐܡܪܐ، ܐܘ ܐܢ ܗܘܝܐ ܢܠܐ، ܐܢ ܗܘܝܐ ܣܪܣܢܓ، ܐܢ ܗܘܐ ܠܗ ܚܕ ܡܢܕܝ ܐܝܟ ܕܗܘܐ ܠܗ ܢܠܐ، ܕܐܡܪ ܝܐܒܐ ܬܡܠ ܝܠܗ ܒܕܪܫ ܡܬܚ ܐܢܐ profile ܕܝܢ ܒܕܪܫ ܡܬܚ ܟܠܢ profile ܒܕܪܫ. ܠܝܬ ܚܕ مشكلة، ܐܢܐ ܡܢܕܝܢ̈ܐ ܕܥܒܕܚ. ܐܗܐ ܒܟܬܐ، ܬܐ ܬܝܒܬܐ، ܩܡ ܒܩܪܝܢ ܢܩܠ ܕܐܝܐ ܦܪܨܘܦܐ ܬܐ ܡܨܘܬ ܠܝ ܒܘ ܡܢܕܝ. ܐܗܐ ܒܟܬܐ ܬܐ ܬܝܒܬܐ ܡܝܘܩܪܬܐ ܓܘ ܕܐܝ سيطرة، ܐܡܝܪܝ ܛܠܐ ܕܝܗ ܐܢ ܐܬܝ ܗܘܝܬ ܗܘܐ ܫܘܦܐ ܕܝܗ، ܘܠܐ ܐܡܪܝܢܚ ܐܬܝ ܐܝܬ ܗܘܐ ܠܟܝ ܡܪܥܐ، ܐܝ ܐܝܬ ܗܘܐ ܠܗ ܝܗܘܐ ܡܪܝܥܬܐ، ܐܬܝ ܬܡܪܚ ܠܐ ܡܪܝܥܬܐ. ܚܕ ܣܥܬ ܠܐ ܡܨܝܬ ܟܠܝܬ ܗܘܐ ܬܡܐ، ܡܩܝܡܬ ܗܘܐ ܠܗ ܕܘܢܝܐ ܒܪܫܗ. That's right. ܐܝܐ ܒܟܬܐ ܡܪܝܥܬܐ، ܒܢܬܐ ܡܢܗ، ܒܝܕܥܚ، ܒܢܬܐ ܡܢܗ ܕܝܗ، ܝܥܢܝ ܐܘܪܚܐ ܣܝ ܟܟܝܚܐ ܪܓܕܝ ܟܠܗ ܠܐ ܩܒܠܝ ܬܘܪܝ، ܠܐ ܝܐ ܒܢܐ ܠܐ ܫܡܥܝܢ ܦܡܝ. ܐܢܐ ܠܐ ܫܡܥܝܢ ܦܡܝ، ܘܟܠ ܒܥܝ ܚܘܫ ܒܨܘ. ܐܢܐ ܠܐ ܩܒܠ ܐܝܩܪ، ܠܐ ܩܘܪܕܝܐ ܘܠܐ ܥܪܒܝܐ. ܐܢܐ ܡܨܘܬܢ ܫܪܪܐ، ܕܐܡܪ ܩܕ ܩܘܪܕܝܐ ܝܠܗ ܙܒܛ ܠܝ ܘܥܒܕ ܠܝ ܟܠ ܡܢܕܝ. ܠܐ ܡܨܘܪܐ ܦܝܡܐ ܕܩܘܪܕܝܐ ܘܠܐ ܒܚܬܐ ܕܩܘܪܕܝܐ. ܡܘܕܝ ܙܕܥܝܐ، على أساس ܙܕܝ. Exactly. ܘܥܒܕܝ ܠܗ نشر ܟܠ ܨܘܬܝ ܕܥܒܕܢܐ ܘܟܠ شعر ܕܥܒܕܢܐ ܒܘܬ ܚܛܪ، ܕܝܠܗ ܒܘܬ ܚܛܪ ܝܘܬܪܢܐ ܕܐܘܡܬܝ. ܟܠ ܚܕ ܟܬܒ ܟܕ ܕܒܥܝ ܟܬܒ. ܠܐ ܡܬܚܡܢܝܢ ܡܦܩܐ. ܐܘܣܝ، ܐܘܣܝ، ܐܢܝ ܠܐ ܝܠܗ ܐܡܪܐ ܐܠܘܟ ܐܬܝ ܬܚܡܢܬ ܠܐ ܬܚܡܢܬ. ܐܢܝ ܐܡܪܐ ܝܠܗ ܠܐ ܗܘܝܐ ܐܚܬܘܢ ܬܝܒܐ ܩܡ ܬܪܥܐ ܘܪܗܬ ܗܡܙܡܘܬܘܢ ܠܩܘܪܕܝܐ. ܠܐ ܗܡܙܡܢ ܠܩܘܪܕܝܐ. ܣܒܒ ܝܥܢܝ ܐܢܝ ܗܕܟܐ ܝܠܗ ܐܡܪܐ. ܣܒܒ ܩܡܘ ܕܠܐ ܥܒܕܘܬܘܢ ܚܘܙܕܓܐ ܘܡܡܪܘܬܘܢ ܩܐ ܣܘܪ̈ܝܐ ܕܝܢ ܕܝܠܗ ܬܡܐ. ܥܕܢܐ ܐܚܢܢ ܗܡܙܡܚ ܠܐ ܗܡܙܡܚ ܐܢ ܣܘܪܝܐ ܗܘܠܗ ܡܡܪܘܝܐ ܝܠܗ. ܠܐ، ܐܢܐ ܡܘܕܝ ܗܡܙܡܝܬ̈ܐ ܒܛܝܠܐ ܝܢܐ. ܚܙܝ ܬܡܪܢܘܟ، ܚܘܪܙܐ ܓܪܓ ܗܘܐ ܚܐܪܐ. ܠܐ، ܠܐ، ܚܘܪܙܐ ܓܪܓ ܐܡܪܐ ܐܢܝ ܝܥܢܝ. I know, I know. ܐܚܘܢܐ ܬܝܕܝ. ܫܡܥܝܬܝ؟ ܐܘܟܝ. ܐܢܝ ܝܠܗ ܕܝܠܗ ܡܨܘܬܐ. ܝܣ ܐܢܝ ܝܠܗ ܡܨܘܬܐ. ܐܢܝ ܕܝܠܗ ܙܐ، ܐܢܝ ܕܝܠܗ ܐܝܕܐ ܐܣܝܪ ܠܗ ܓܢܗ ܒܩܘܪܕܝܐ. ܝܢ ܐܝܬܢ ܚܡܟܝ ܕܪܐ ܠܗ ܐܢ ܐܝܐ ܒܠܒܠ ܐܡܪܝܢ ܕܪܐ ܠܗ ܠܓܘ ܒܢܝ̈ ܐܘܡܬܢ ܩܕ ܡܨܘܬܝ ܒܗܘ ܡܢܕܝ. ܐܝܢܐ ܪܒܐ ܡܢ ܒܢܝ̈ ܐܘܡܬܢ ܠܐ ܡܨܘܬܝ ܗܕܟܐ ܡܢܕܝ. ܠܐ، بالعكس. ܐܡܪܝ ܐܚܬܘܢ ܦܠܘܚܘܢ ܬܡܐ، ܐܚܢܝ ܡܒܓܒܓܚ ܠܐܟܐ، ܐܚܢܝ ܕܥܒܕܚ حركة ܡܟܣܠܢ ܘܒܪܟ ܡܟܣܠܟܘܢ. ܐܝܬ ܪܒܐ ܗܕܟܐ ܐܡܪܝ ܠܢ. ܒܝܕܥܚ. 100%، 100%. ܗܕܝܐ ܐܬܝ ܐܘܣܝ ܒܪܥܝܢܘܟ، ܒܚܫܒܐ ܣܢܝܩܬܐ ܝܗܘܐ ܥܒܕܚ ܗܘܐ ܠܗ ܐܘܐ program ܒܣ ܕܢܠܐ ܝܢ ܓܠܛܚ ܗܘܐ ܐܚܢܢ؟ ܐܢܐ ܠܐ ܝܘܢ ܕܪܩܘܒܠ ܐܒܕ، ܐܢܐ ܒܚܕ ܣܗܡܐ ܓܢܝ 100 ܓܘ 100. ܡܘܕܝ ܥܒܕܝܬܘܢ ܝܠܗ ܩܐ ܝܘܬܪܢܐ ܕܐܝ ܐܘܡܬܐ، ܐܢܐ ܡܢܘܟܘܢ ܗܘ ܩܕܡܝܐ. Thank you. ܠܝܬ ܠܝ ܫܘ ܕܪܩܘܒܠ ܕܐܘܡܬܐ. ܟܐ ܒܘ ܐܚܘܢܝ، ܒܪܫ ܪܫܝ، ܟܐ ܒܘ. ܒܣܝܡܐ. ܟܐ ܒܘ ܥܙܝܙܐ، ܒܣܝܡܐ ܐܚܘܢܝ. ܟܐ ܒܘ. ܒܣܝܡܐ ܪܒܐ، شباب، ܘܐܢܐ ܛܠܒܢ ܦܚܠܬܐ ܐܢ ܡܘܪܩܠܝ ܠܐܟܐ، ܠܐ، ܥܙܝܙܐ، ܠܐ، ܚܝܝ. ܢܝܢܘܣ، ܚܘܫܒܐ، ܬܝܕܝ، ܘܩܐ ܟܠܢ ܦܪ̈ܓܢܐ ܕܝܘܟ، ܒܣܝܡܐ ܪܒܐ. Thank you ܚܝܝ، thank you، ܗܘܝܬ ܒܣܝܡܐ، thank you، thank you. ܒܢܝ̈ ܐܘܡܬܝ ܚܒܝܒ̈ܐ، ܕܐܟܝ ܕܐܢܐ ܐܡܝܪܝ ܡܩܕܡ ܥܕܢܐ، ܝܘܡܐ ܕܣܗܕ̈ܐ ܠܐ ܝܠܗ ܛܦܐ ܕܫܘ ܓܒܐ، ܕܫܘ ܫܘܬܐܣܐ ܬܘܕܝܬܢܝܐ ܝܢ ܠܐ ܬܘܕܝܬܢܝܐ. ܝܘܡܐ ܕܣܗܕ̈ܐ ܝܠܗ ܟܠ ܐܬܘܪܝܐ. ܕܐܟܝ ܕܝܢ ܦܪܦܘܠܢ ܒܝܘܟܘܢ، ܕܐܟܝ ܕܝ ܥܒܕܝܬܘܢ ܥܐܕܐ ܕܩܝܡܬܐ ܥܒܘܕܘ ܝܘܡܐ ܕܣܗܕ̈ܐ. ܕܐܟܝ ܕܝ ܥܒܕܝܬܘܢ ܥܐܕܐ ܕܒܝܬ ܝܠܕ̈ܐ ܥܒܘܕܘ ܝܘܡܐ ܕܣܗܕ̈ܐ. ܡܦܪܡܘ ܠܗܘܢ ܒܢܘܢܘܟܘܢ ܩܡܘܕܝ ܝܢܐ ܦܪܝܡܐ ܐܢܝ ܐܢܫ̈ܐ. ܗܪ ܐܢܝ ܐܢܫ̈ܐ ܕܐܝܬܠܗܘܢ ܣܗܕ̈ܐ، ܒܣ ܪܘܫܘܢ. ܐܢܐ ܚܠܦܘܟܘܢ. 40,000 ܓܘܢܩ̈ܐ ܛܘܡܪܐ ܠܢ ܓܘ 8 ܫܢ̈ܐ. 40,000 ܓܘܢܩ̈ܐ، 8 ܫܢ̈ܐ ܦܠܫܐ ܡܢ ܐܝܪܢ ܛܘܡܪܚ. ܡܢ ܛܠܘܢ ܬܪܝ ܥܕܬ̈ܐ. ܥܕܬܐ ܕܐܬܘܪ̈ܝܐ، ܥܕܬܐ ܕܝܢ، ܘܥܕܬܐ ܕܟܠܕܝ̈ܐ، ܘܥܕܬܐ ܕܣܘܪ̈ܝܢܝܐ. ܚܕܟܡܐ ܝܢܐ ܐܢܝ ܓܘܢܩ̈ܐ؟ ܘܐܢܝ ܓܘܢܩ̈ܐ ܕܝܣܗܕ ܠܗܘܢ ܠܐܘܪܚܐ ܕܐܘܡܬܢ، ܚܢܝܩܐ ܠܗܘܢ ܘܠܐ ܕܥܪܗܘܢ ܡܢ ܚܒܪܝܗܝ. ܝܢ ܫܝܒܐ ܘܓܡܝܠ، ܦܝܦܠ ܓܘ ܕܐܘܪܚܐ ܘܕܥܪܗܘܢ ܘܦܠܫ ܠܗܘܢ. ܐܕܝܘܡ ܡܬܐ ܐܡܪܬ ܠܝ ܗܘ ܫܘܥܝ ܝܠܗ ܘܠܐ ܝܠܗ محسوب ܥܠܢ، ܫܟܠܗ ܠܐ ܡܬܬ ܠܗ. ܐܢܝ ܛܘܠܝܬ̈ܐ ܠܐ ܝܠܗ ܒܣܝܡܐ، ܒܣܐ. ܒܣܐ ܡܢ ܕܐܗܐ ܡܢܕܝ ܗܡܙܡܘ ܩܠܐ ܐܬܘܪܝܐ ܚܦܝܣܐ. الخطاب الآشوري الوجيز. ܐܘܐ ܚܕ ܟܬܒܐ ܝܠܗ ܪܒܝ ܥܒܕܝܫܘܥ ܡܠܟܘ. ܐܝܡܝܬܢ ܩܐ ܕܐܘܐ عنوان. الخطاب الآشوري الوجيز. ܩܠܐ ܐܬܘܪܝܐ ܚܦܝܣܐ. ܐܢܫܐ، ܒܘܠ ܚܦܝܣܐ ܩܠܢ. ܗܠ ܐܝܡܢ ܟܠܚ ܐܢܫܐ ܕܒܣܐ؟ ܬܪܐ ܐܗܐ ܡܠܬ ܫܘܬܐܣܬܐ ܦܘܪܦܣܠܗ، ܐܚܢܢ ܗܫ ܢܦܝܠܐ ܫܒܛܝ ܘܫܒܛܘܟ، ܫܒܛܝ ܒܪܫ ܪܫܢ ܟܠܢ. ܐܢܝ ܠܐ مؤسسات آشورية ܝܢܐ ܓܘ ܕܐܝܐ ܐܘܡܬܐ. ܐܝܐ ܐܘܡܬܐ ܟܠܝܬܐ ܝܠܗ ܠܕܐܢܝ مؤسسات. ܐܢܝ ܥܫܝܪܬ ܠܐ، ܠܐ مؤسسات، ܠܐ. شركات ܝܠܗ ܕܝܗ. ܐܢܝ أحزاب ܕܝܘܟ ܝܠܗ شركات. ܟܠ ܚܕ تابع ܠܚܕ. ܐܚܢܢ ܒܥܝܚ ܡܕܟܪܚ ܡܢܕܪܫ، ܠܐ ܡܫܝܡܛܝܢ ܦܘܪܦܠܐ ܒܟܠ ܐܬܘܪܝܬܐ ܘܐܬܘܪܝܐ ܕܥܒܕ ܠܗ profile ܕܝܗ ܢܠܐ. ܐܢܐ ܗܘ profile ܕܢܠܐ ܬܓܐ ܕܪܫܝ ܝܠܗ. ܐܝܢܐ ܐܚܢܢ ܙܠܘܡܝܢ ܠܐ ܝܠܗ ܓܘ ܢܠܐ. ܙܠܘܡܝܢ تجاوزات ܐܝܬܢ ܠܐܪܥܢ، اعتداءات ܐܝܬܢ ܠܟܠ ܡܬܘܬܢ، ܠܝܬܢ ܡܐ، ܐܡܪܢܘܟܘܢ ܚܕ ܗܡܙܡܬܐ، ܐܕܝܘܡ ܐܡܝܪܐ ܠܝ ܩܐ ܬܝܕܝ ܘܩܐ ܚܘܫܒܐ. ܚܙܝܬܘܢ ܓܘ ܦܝܠܡܐ، مقابلات TV، ܚܙܝܬ ܬܝܕܝ، ܐܝܡܢ ܐܬܐ ܠܗ video ܠܚܕ ܐܢܫܐ ܐܝܢܐ ܦܬܘ ܓܘܫܐ ܠܐ ܦܠܛܐ. ܩܘܠܐ ܩܡ ܐܠܗܐ، ܒܕܡܐ ܕܣܗܕ̈ܐ ܙܟܝܐ. ܐܢ ܨܠܚ ܒvideo ܓܘ ܒܙܪ ܐܬܘܪܝܬܐ، ܓܘ ܫܩܘܩܐ ܐܫܘܪܝܐ، ܘܡܬܚ ܠܗ video ܥܠܝܗܝ ܘܓܛܝܚ ܠܗ ܦܬܗ، ܠܐ ܝܢܐ ܪܙܝ ܠܟܠ ܫܘܬܐܣܐ ܐܬܘܪܝܐ. ܐܝܬܠܗ ܩܘܠܬܐ ܡܢ ܟܠܗ. ܝܐ ܐܚܝ، ܠܐ ܫܡܥܝܡܘܢ ܚܙܡܢܘܟܘܢ ܡܘܕܝ ܝܢܐ ܒܐܡܪܐ. ܠܐ، ܠܐ ܚܝܬ، ܠܝܬܠܘܟ ܫܘܪܐ. ܠܐ ܚܝܬ ܚܘܢܫ. ܠܐ ܚܝܬ. ܐܘܡܬܐ ܐܬܘܪܝܬܐ ܠܐ ܝܠܗ ܪܙܝ ܠܐܘܦ ܚܕ ܡܢܘܟܘܢ. ܝܐ ܐܡܪ ܥܪܒܝܐ خيبتوا ظننا. ܬܒܪܘܟܘܢ، ܠܒܢ ܬܒܪܘܟܘܢ. ܠܒܢ ܬܒܪܘܟܘܢ ܡܢ ܐܘܡܬܢܝܘܬܐ. ܠܒܢ ܬܒܪܘܟܘܢ ܡܢ ܡܙܠܬܐ ܐܫܘܪܝܬܐ. ܠܒܢ ܬܒܪܘܟܘܢ. ܝܢ ܐܘ ܕܠܐ ܢܟܦ ܗܡܙܡ، ܝܢ ܐܘ ܕܝܠܗ مرتزق، ܐܘ ܕܝܠܗ مستفاد ܐܘܐ، ܐܢܝ ܬܪܝ. ܐܢܫܐ ܒܣܐ ܟܠ ܐܘܡܬܐ، ܟܠ ܕܝܠܗ ܗܡܙܘܡܐ ܒܠܫܢܐ ܕܐܘܡܬܐ. ܬܝܡܘܢ، ܬܝܡܘܢ ܚܙܝ ܐܝܟܐ ܝܘܚ ܡܛܝܐ ܐܕܝܘܡ. ܐܚܢܢ ܓܪܓ ܩܒܪܚ ܝܡܢ ܘܒܒܢ، ܐܚܢܢ ܓܪܓ ܐܙܠܚ ܛܥܢܚ ܠܗ ܬܒܝܪܬܐ ܕܝܡܢ ܘܒܒܢ. ܓܘܢܩ̈ܐ ܕܘܟ ܒܛܥܢܐ ܒܒܐ ܘܝܡܐ. ܝܕܥܝܬܘܢ ܓܘ ܐܘܣܬܪܠܝܐ، ܓܘ ܕܐܢܝ ܬܪܝ ܝܪ̈ܚܐ، ܬܠܬܐ ܓܘܢܩ̈ܐ ܐܬܘܪ̈ܝܐ ܝܡܐ ܘܒܒܐ ܛܘܡܪܐ ܝܢܐ. You guys know that، ܠܐ؟ ܕܐܟܝ؟ ܕܐܟܝ ܬܠܬܐ؟ أقل ܡܢ ܬܪܝ ܝܪ̈ܚܐ، ܓܘ 45 ܝܘܡܢ̈ܐ ܬܠܬܐ ܓܘܢܩ̈ܐ ܛܘܡܪܚ ܐܚܢܢ. ܐܗ؟ ܗܘ ܝܠܐ ܡܘܢܝܚ ܠܗ ܓܘ Woolworths ܢܦܠ ܠܗ ܒܪܫܗ. ܘܐܢ ܬܪܝ ܝܠ̈ܐ ܐܬܐ ܠܗܘܢ ܩܛܠܐ، ܗܘ ܝܠܐ ܐܬܐ ܠܗ ܩܛܠܐ ܓܘ Bondi. ܝܡܗ ܘܒܒܗ ܛܘܡܪܗܘܢ. ܗܘ ܐܚܪܢܐ ܕܓܘ Cecil Hill ܝܡܗ ܘܒܒܗ ܛܘܡܪܗܘܢ. ܚܝܘܬܐ ܫܚܠܘܦܐ ܝܠܗ. ܐܕܝܘܡ ܝܡܐ ܘܒܒܐ ܝܢܐ ܛܡܘܪܐ ܒܢܘܢ̈ܐ. ܓܪܓ ܒܢܘܢ̈ܐ ܛܡܪܝ ܝܡܐ ܘܒܒܐ. ܣܒܒ سنة الحياة ܐܝܐ ܝܠܗ. ܐܝܢܐ ܐܕܝܘܡ ܠܐ ܝܘܚ ܒܚܒܛܐ ܒܐܘܕܠܐ، ܪܘܚܐ ܐܘܡܬܢܝܬܐ ܠܝܬܢ، ܠܐ ܝܘܚ ܒܠܓܐ ܒܦܘܠܝܛܝܩܐ ܐܬܘܪܝܬܐ، ܠܐ ܝܘܚ ܒܠܓܐ ܒܫܘܬܦܘܬܐ ܐܬܘܪܝܬܐ، ܠܐ ܝܘܚ ܡܝܐ ܝܢܐ ܩܕ ܚܒܛܝ، ܕܘܠܗ ܐܘܐ ܒܝܬܐ ܐܫܘܪܝܐ. ܐܝܬ ܒܨܘܪܘܬܐ ܓܘ ܕܐܘܐ ܒܝܬܐ ܐܫܘܪܝܐ؟ ܒܣ ܣܦܝܩܐ. ܐܟܠܬܐ ܒܣܡܬܐ، ترحيب ܫܦܝܪܐ، ܬܪܥܐ ܦܬܝܚܐ، ܐܝܡܢ ܣܢܩܝܬܘܢ ܗܝܪܬܐ، ܪܘ ܡܪܐ ܐܚܘ. ܐܗܐ ܐܘܡܬܐ ܓܪܓ ܥܒܕܚ احتكاك ܒܐܘܕܠܐ، يا جماعة الخير. ܬܥܙܝܢ ܗܕܝܐ ܬܥܙܝܢ ܣܒ̈ܐ ܝܢܐ. ܕܐܬܝ ܒܢܘܢ̈ܐ ܙܥܘܪ̈ܐ، ܠܐ ܝܢܐ ܒܝܕܥܝܐ. ܐܢܐ ܒܪܬܝ ܝܠܗ ܒܠܝܬ ܠܗ ܒܬ ܐܡܪܢ ܚܘ ܓܘ ܢܘܪܐ ܦܪܕܝܣܐ ܐܠܗܐ ܡܢܚ ܠܗ ܚܫܘܟܘܢ ܩܪܐ ܡܘܠܦܘܟ. ܡܠܦܘܢ ܝܠܘܟܘܢ. ܕܐܬܝ ܚܙܝܬ ܠܗ ܒܢܘܢ̈ܐ ܬܐ ܫܫܝ ܐܝܕܐ ܕܝܣܐ، sorry ܘܚܫ ܠܗ. ܠܐ ܝܘܚ ܡܠܘܦܐ. ܠܐ ܝܘܚ ܡܠܘܦܐ ܠܐ ܝܘܡܐ ܕܣܗܕ̈ܐ، ܠܐ ܝܘܚ ܡܠܘܦܐ ܠܐ، ܝܒܐ ܠܐ ܒܠ ܥܘܡܪܐ، ܒܥܝܬ ܠܐ ܒܠ ܥܘܡܪܐ، ܠܐ ܒܠ ܥܘܡܪܐ. ܝܠܦܝ ܣܘܪܬ، ܝܠܦܝ ܪܙܐ، ܝܠܦܝ ܟܠܘ ܣܘܠܩܐ، ܝܠܦܝ ܝܘܡܐ ܕܣܘܠܩܐ. ܠܐ ܒܠ ܠܝܘܡܢ̈ܐ ܬܘܕܝܬܢܝ̈ܐ، ܠܝܘܡܢ̈ܐ ܐܘܡܬܢܝ̈ܐ، ܡܚܘܛ ܠܗܘܢ ܒܢܘܢܘܟ. ܐܝܬܢ Bible study ܓܘ ܥܘܡܪܐ، ܠܐ ܒܠ ܩܕ ܓܪܘܣܝ ܝܠܦܝ ܠܫܢܐ ܬܡܐ، ܒܥܝܬ ܝܠܦܝ ܗܝܡܢܘܬܐ ܡܫܝܚܝܬܐ ܒܟܝܦܘܟ ܝܠܗ. ܡܘܕܝ ܕܝܠܦܝ ܐܝܢܐ ܒܬ ܬܦܩܝ ܒܐܘܕܠܐ ܒܢܘܢ̈ܢ. ܐܢܐ ܕܘܢ، ܐܢܐ ܚܕ ܡܢܕܝ ܦܪܦܘܠܢ ܒܝܘܟܘܢ. ܡܢܕܝ ܩܕܡܝܐ، ܠܐ ܡܫܝܡܐ ܕܝܢ ܛܠܝܒܐ ܡܢܘܟܘܢ profile ܕܢܗܠܐ. ܡܢܕܝ ܕܬܠܬܐ، ܟܘ ܓܒܐ ܦܘܠܝܛܝܩܝܐ ܠܐ ܝܠܗ ܚܠܝܘ مشكلة ܕܢܗܠܐ، ܐܘܦ ܚܕ. ܐܘ ܕܝܠܗ ܐܡܝܪܐ ܐܢܐ ܚܠܝܘܢ، ܫܕܪ ܠ-email ܐܫܘܪܝܐ ܚܝܪܐ ܐܝܬܠܢ، ܩܕ ܥܠܢܚ ܠܗ ܘܛܠܒܚ ܦܚܠܬܐ ܡܢܘܟܘܢ. ܡܢ ܡܘܕ حزب ܝܬܘܢ، ܡܢ ܡܘܕ جهة سياسية ܓܘ ܓܪܒܝܐ ܕܐܫܘܪ ܥܒܝܕܐ ܝܬܘܢ تدخل ܘܛܠܝܒܐ ܩܕ ܠܐ ܟܠܝ اعتداءات؟ ܚܫ ܠܗ ܗܢܐ ܐܦܣܩܘܦܐ ܕܥܕܬܐ ܕܡܕܢܚܐ، ܥܕܬܐ ܥܬܝܩܬܐ ܕܡܕܢܚܐ ܒܚܫܒܢ. ܡܘܢܫܝ ܠܝ ܫܡܗ، ܚܘܒܝ ܘܐܝܩܪܝ ܩܬܗ ܒܨܠܝܒܐ، ܒܣ ܡܘܢܫܝ ܠܝ ܫܡܗ. ܒܚܫܒܢ ܡܪܝ ܫܡܥܘܢ ܝܠܗ. ܚܫ ܠܗ ܐܘܢ ܗܘܡܙܡ ܠܗ ܡܢ جهات المعنية ܓܘ شمال. ܝܥܩܘܒ ܠܐ ܝܠܗ، ܝܢ ܠܐ ܝܠܗ. ܢܘܚ ܐܚܢܢ ܠܝܬܠܢ ܠܐ بيان استنكار ܠܐ ܝܢܐ ܦܘܠܛܐ ܓܒ̈ܐ. بيان، مذكرة احتجاجية ܠܐ ܝܢܐ ܦܘܠܛܐ. ܐܝܓܗ ܕܐܟܝ ܝܢܐ ܚܠܝܘ مشكلة؟ ܕܝܬܘܢ ܬܝܒܐ ܠܐܟܐ ܗܡܙܘܡܐ ܓܘ air condition. ܡܪܝ ܫܡܥܘܢ ܕܢܝܐܝܠ ܡܪܐ. ܡܪܝ ܫܡܥܘܢ ܕܢܝܐܝܠ؟ ܡܪܝ ܫܡܥܘܢ ܗܘ ܒܣܝܡܐ. ܗܘ ܒܣܝܡܐ ܕܚܫ ܠܗ ܟܢܝ ܠܗ ܘܗܘܡܙܡ ܠܗ. ܟܐܢܐ ܠܐ ܐܡܪܝܬܘܢ ܐܚܢܢ ܘܐܚܢܢ ܘܐܚܢܢ. ܓܒܢ. وما أكثر الإخوان عندما تعدهم ولكنهم في النائبات قليلون. ܩܡܘ ܐܚܘܢܝ، ܩܡܘ؟ ܩܡܘ ܚܝܚ ܠܦܘܟܘܢ؟ ܟܐ ܝܘܚ؟ ܟܐ ܝܘܚ ܐܢܫ̈ܐ؟ ܒܢܘܢ̈ܐ ܕܡܢܝ ܝܬܘܢ، ܒܢܘܝܓܐ ܕܡܢܝ ܝܬܘܢ؟ ܒܢܘܢ̈ܐ ܕܡܢܝ ܝܬܘܢ ܐܢܫ̈ܐ؟ ܐܢܫ̈ܐ ܒܒܘ̈ܬܘܟܘܢ ܒܚܢܓܪ̈ܐ ܡܢ ܕܒܐ ܦܠܫܝ ܗܘܘ. ܒܒܘ̈ܬܘܟܘܢ ܡܚܝܐ ܝܢܐ ܨܕܪܐ ܒܨܕܪܐ ܡܢ عثمانيين. ܒܒܘ̈ܬܘܟܘܢ ܡܚܝܐ ܝܢܐ ܨܕܪܐ ܒܨܕܪܐ ܡܢ ܒܕܪܚܐܢ ܒܝܟ ܘܦܪܝܡܢ ܝܢܐ ܘܡܘܩܛܠܢ ܝܢܐ ܘܦܝܫܚ. ܐܢܫ̈ܐ ܐܒܗ̈ܬܢ ܝܨܝܪܝ ܗܘܘ ܠܗ ܓܢܝܗܝ ܒܨܡܪܡܐ ܠܐ ܐܓܪܝ ܗܘܘ ܡܢ ܫܪܐ. ܐܕܝܘܡ ܐܚܢܢ ܡܢ ܙܕܥܐ ܕܟܬܝܬܐ ܒܙܕܥܐ ܝܘܚ. ܒܣ ܡܩܠܒܘܢ ܬܪܝ ܟܬܒ̈ܐ ܓܘ ܬܫܥܝܬܐ، ܚܙܝܡܘܢ ܒܢܘܢ̈ܐ ܕܡܢܝ ܝܬܘܢ. ܚܙܝ ܡܢܝ ܝܬܘܢ. ܚܙܝ ܡܢܝ ܝܬܘܢ، ܒܢܘܢ̈ܐ ܕܡܢܝ ܝܬܘܢ ܐܚܘܢܝ. ܡܢ ܡܘܕܝ ܝܘܚ ܒܙܕܥܐ، ܡܢ ܡܘܕܝ، ܠܐ ܝܘܚ ܐܡܪܐ ܩܛܠܚ. ܠܐ ܝܘܚ ܐܡܪܐ، ܐܝܢܐ ܗܘܝ ܠܢ ܗܝܡܢܘܬܐ ܟܟܒܢܚ ܒܪܘܚܐ ܐܬܘܪܝܬܐ. ܟܟܒܢܚ ܒܪܘܚܐ ܐܬܘܪܝܬܐ. نستمد القوة، ܫܩܠܚ ܚܝܠܐ ܡܢ ܐܒܗ̈ܬܢ. ܐܘܟܝ؟ ܓܘ حفلة ܒܙܡܪܝ ܠܗ ܘܗܬܐ ܦܝܫܡܪܓܐ ܬܡܐ، ܐܝܢܐ ܠܐ ܙܡܪܝ ܠܗ ܥܒܕܝܫܘܥ ܒܪܘܢܐ ܕܒܢܐ. ܕܙܡܘܪܐ ܥܒܕܝܫܘܥ. ܩܕ ܣܘܪܝܐ ܘܩܘܪܕܝܐ ܙܡܪܝ ܗܘܘ. ܩܘܪܕܝܐ ܙܡܪܝ، ܐܢܐ ܙܡܪܢ ܒܟܘܪܕܝ. ܩܘܪܕܝܐ ܘܣܘܪܝܐ ܙܡܪܝ ܗܘܘ ܠܗ. ܕܙܡܘܪܐ ܐܢܐ ܙܡܪܝܬܐ ܝܪܬܘܬܢܝܐ ܕܝܘܟܘܢ ܕܪܘܚܘܟܘܢ ܙܝܕܐ. ܘܪܓܘܢ ܩܐ ܗܕܝܐ ܐܘܦ ܚܕ ܠܐ ܝܠܗ ܒܝܕܥܝܐ. ܦܪܦܘܠܚ ܒܝܘܟܘܢ، ܐܢܐ ܓܘܪܝܘܟܘܢ، ܝܠܘܟܘܢ ܡܠܦܘܢ ܘܫܘܐ ܛܒܚ ܝܠܗ. ܒܣ ܟܠ ܚܕ ܡܢܘܟܘܢ ܥܒܕ ܠܗ ܚܕ ܘܠܝܬܐ، ܩܕܡܬܐ ܩܐܡ ܬܡܐ ܬܐ ܒܪܘܢܝ ܐܕܝܘܡ ܝܘܡܐ ܫܘܐ ܛܒܚ ܝܠܗ. Yeah, I'm not interested. ܬܐ ܬܘ ܠܐܟܐ ܚܙܚ you are interested. ܐܕܝܘܡ ܝܘܡܐ ܐܒܗ̈ܘܟ ܩܛܝܠܐ ܝܢܐ. ܐܢܝ ܒܢܘܢ̈ܐ ܕܝܢܐ ܓܪܘܣܐ ܠܐܟܐ ܪܒܐ ܩܝܬܐ ܐܠܗ، ܗܐ. ܐܢ ܗܡܙܡܬ ܡܢܝܗܝ ܒܐܘܪܚܐ ܕܘܙ ܒܝܠܦܝ ܠܗ. ܠܐ ܝܢܐ ܡܚܘܬܢ، ܠܐ ܝܢܐ ܡܚܕܝܢ. ܐܢܝ ܐܪ̈ܝܐ ܝܢܐ. ܡܘܪܘܢ. ܐܒܗ̈ܬܘܟ ܦܝܫܐ ܝܢܐ ܩܛܝܠܐ ܓܘ ܦܠܢ ܐܬܪܐ، ܦܠܢ ܐܬܪܐ، ܦܠܢ ܐܬܪܐ، ܩܕ ܝܗܘܐ تطهير عرقي ܩܐܠܘܟ، ethnic cleansing ܝܗܘܐ ܩܐܠܢ. ܐܢܝ ܡܝܬܐ ܝܢܐ ܩܕ ܐܢܬ ܚܝܬ. ܗܐ ܬܝܕܐ. ܢܝܢܘܣ، ܚܕ ܟܬܝܒܐ ܐܡܪܐ ܩܡ ܦܠܓܐ ܣܥܬ ܗܡܙܘܡܢ ܗܘܐ ܡܢ ܒܪܬܝ ܓܘ ܒܪܘܪܝ ܝܠܗ، ܒܪܘܪܝ ܒܠܐ. ܐܡܪܐ ܘܫܡܥܢ ܗܘܐ ܩܠܐ ܕܒܘܡܒܐ ܡܚܝܐ ܩܘܪܒܐ ܠܡܬܐ. ܐܡܪܐ ܐܝܬ ܚܕ سياسي ܐܫܘܪܝ ܓܘ برلمان ܚܝܫܐ ܗܡܙܡ ܠܕܐܢܝ. ܕܡܘܪܝ ܚܘܢ، ܕܡܘܪܝ، ܕܡܘܪܝ. ܡܘܬܒܪ ܐܕܝܢ ܐܘ ܡܘܫܝ ܡܐ ܐܘܬܝ ܠܗ ܗܕܝܐ ܫܩܠ ܠܗ ܟܠܗ أملاك؟ ܣܪܓܘܢ ܗܝܕܘ، ܣܪܓܘܢ ܗܝܕܘ، ܐܡܪܐ مع العلم الشهداء الثلاثة قدموا أرواحهم للقضية الآشورية ككل وليس لحزب واحد أو حركة معنية، صح؟ ܢܝܣܢ ܕܘܝܕ قبل ثلاث، ܗܐ؟ ܦܝܫܐ ܝܠܗ ܛܦܘ ܕحزب ܐܢܝ ܕܝܗ. ܠܐ، ܐܢܝ ܣܗܕ̈ܐ ܕܐܘܡܬܐ ܝܢܐ. ܒܥܝ ܠܐ ܒܥܝ. ܡܪܬܝ ܢܕܝܐ، ܐܢܐ ܚܠܦܘܟ cousin ܠܕܐܘܐ ܚܒܪܐ ܟܠܢ. Thank you ܚܝܝ، thank you ܥܙܝܙܬܐ ܚܠܦܐ ܕܡܫܝܚܐ. SBS is watching. نينوس داوود، قبل 30 دقيقة كنت أكلم ابنتي في برواري بالا، كنت أسمع أصوات المدافع قريتنا، هناك يوجد أي سياسي آشوري يفتح فيلم؟ ܠܝܬ ܐܚܘܢܝ، ܠܝܬ، ܠܝܬ، ܠܝܬ ܥܙܝܙܐ. ܙܐ ܕܐܡܪܢܘܟܘܢ، ܙܐ. ܒܣ ܐܕܝܐ ܒܣ ܕܟܪܝ، ܪܝܢ ܟܠܕܢܝ. ܐܕܝܐ ܪܝܢ ܦܪܝܫ ܠܗ ܐܘܐ، ܗܐ، المالك. ܟܠ ܟܠ ܪܝܢ ܝܠܗ ܐܕܝܘܡ. ܐܘܐ نتيجة ܫܚܠܦܬܐ ܕܫܡܐ. ܠܐ، ܠܐ، ܐܘܐ ܠܐ ܝܠܗ نتيجة ܫܚܠܦܬܐ ܕܫܡܐ. ܐܘܐ ܝܠܗ نتيجة أخطاء، تراكم الأخطاء ܕܝܢ. سياسة ܕܝܢ ܠܐ ܫܘܚܠܦ ܠܢ. ܐܘܐ ܦܘܠܛ ܠܢ، ܐܘܐ ܦܝܢܐ، ܐܘܐ خاين، ܐܘܐ ܦܝܫ ܠܗ مكون مسيحي. ܦܝܫ ܠܗ مكون، ܦܪܩ ܠܗ ܫܡܐ ܐܫܘܪܝ، ܦܝܫ ܠܗ مكون مسيحي. ܗܕܝܐ ܩܡ ܫܩܠ ܠܗ ܪܝܢ. ܠܐ مكون مسيحي، ܗܕܝܐ ܪܝܢ ܦܝܫ ܠܗ. ܒܢܝ̈ ܐܘܡܬܝ ܚܒܝܒ̈ܐ، ܥܕܢܐ ܬܝܐ ܝܠܗ ܩܕ ܚܬܡܚ ܠܗ ܗܘ ܚܘܪܙܐ. ܒܣ ܒܥܝܢ ܐܡܪܢ ܩܕ ܕܝܢ ܕܝܢܐ ܗܘܡܙܡܐ ܐܢ ܝܠܗ ܐܠܢ. ܐܚܢܢ ܝܘܚ ܩܠܐ ܐܚܪܐ ܕܐܘܡܬܐ. ܐܢ ܐܘܡܬܐ ܗܘܝܐ ܕܪܩܘܒܠܢ، ܐܚܢܢ ܚܘܠܡܐ ܕܐܘܡܬܐ ܝܘܚ. ܒܟܘܪܕܝ ܚܠܝܫܢ ܒܩܘܪܕܝܐ ܝܐܡܪܝ ܚܕ ܗܡܙܡܬܐ، ܝܐܡܪܝ مختار ܚܘܠܡܐ ܓܘܢܕܝܐ. مختار ܝܠܗ ܚܘܠܡܐ ܕܡܬܐ، ܠܐ؟ ܐܚܢܢ ܝܘܚ ܚܘܠܡܐ ܕܐܘܡܬܐ. ܐܚܢܢ ܐܝܟܐ ܕܐܝܬܢ ܙܠܘܡܝܐ ܠܡܠܬ ܐܚܢܢ ܦܪܣܚ ܠܗ، ܘܠܐ ܝܘܚ ܟܘܟܐ ܟܘ ܐܢܫܐ ܕܐܙܠ ܦܠܫ. ܘܡܢܕܝ ܕܬܠܬܐ، ܢܠܐ مستحق ܝܠܗ وتستحق ܢܠܐ. ܥܫܢܐ ܕܐܪܝܐ ܝܠܗ ܢܠܐ. ܟܠܚ ܡܢܗ. ܘܒܟܠܚ ܡܢ ܒܕܪܫ، ܘܒܟܠܚ ܡܢ ܟܘܡܢ̈ܐ، ܘܒܟܠܚ ܡܢ ܚܝܓܪܟܐ، ܘܒܟܠܚ ܡܢ ܟܠ ܐܬܘܪܝܐ ܕܝܠܗ ܣܢܝܩܐ. ܠܐ ܓܘ عراق، ܓܘ ܚܒܘܪ، ܓܘ ܪܘܣܝܐ، ܓܘ إعلام، ܐܘܐ ܫܘܠܢ، ܐܘܐ ܫܘܠܢ، ܐܘܐ ܝܠܗ ܫܘܠܢ ܐܚܢܢ. ܐܚܢܢ ܠܐ ܝܘܚ ببغاء ܪܕܕܚ ܡܢܕܝܢ̈ܐ ܕܐܢܫ̈ܐ. ܐܚܢܢ ܐܝܬܠܢ ܪܢܝܐ ܐܚܪܐ ܕܓܢܢ. ܠܝܬܢ ܟܘ ܐܢܫܐ ܡܓܘܫ ܠܢ، ܘܠܐ ܝܘܚ ܚܘܬ ܬܚܡܢܬܐ ܕܟܘ ܐܢܫܐ. ܐܚܢܢ ܐܝܬܠܢ ܪܢܝܐ ܕܓܢܢ، ܡܢܬܢ ܠܓܢܢ ܝܠܗ، ܘܡܢܬܐ ܕCoach Club ܗܘܝ ܒܣܝܡܐ ܕܝܢܐ ܝܘܢ ܐܫܟܘܪܐ. ܐܘܐ سقف ܒܣ. ܐܘܦ ܐܝܐ ܠܐ ܚܫܒܝ ܐܢܫ̈ܐ ܬܪܝ ܗܘܝ ܠܢ wages. ܠܐ، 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 Coach Club ܠܐ ܝܗܒܐ ܠܢ wages. ܗܘܝܪܢ ܝܢܐ ܗܘܝ ܒܣܝܡܐ. ܚܘܒܝ ܘܐܝܩܪܝ ܩܐ ܕܐܗܐ ܒܝܬܐ ܐܫܘܪܝܐ. ܗܘܝܪܢ ܝܢܐ ܒܚܕܟܡܐ ܡܢܕܝܢ̈ܐ، ܘܝܗܒܢ ܝܢܐ ܐܝܐ ܕܘܟܬܐ، ܐܝܢܐ ܐܚܢܢ ܠܐ ܝܘܚ نعم سيدي. ܠܐ ܝܘܚ yes sir. ܗܘܝ ܒܣܝܡܐ ܚܘܒܢ ܐܝܩܪܢ ܩܐ ܕܐܗܐ ܒܝܬܐ ܐܫܘܪܝܐ، ܠܐ ܩܕ ܝܠܗ ܣܢܝܕܐ ܩܐܠܢ. Throughout the history ܐܗܐ ܒܝܬܐ ܣܢܝܕܐ ܝܠܗ ܩܐ ܐܫܘܪܝܐ. ܗܐ ܡܢ ܕܝܢ ܐܢܐ ܐܬܝܐ ܠܕܐܗܐ ܐܬܪܐ 1991. ܗܡܫܐ ܣܢܝܕܐ ܝܠܗ ܩܐ ܟܠ ܣܢܝܩܐ ܐܬܘܪܝܐ. ܡܢ ܕܘܝܡܐ ܗܠ ܐܕܝܘܡܐ. ܐܝܢܐ ܐܚܢܢ ܝܘܚ ܩܠܐ ܐܬܘܪܝܐ ܫܦܝܐ. ܐܚܢܢ ܠܐ ܝܘܚ ܐܣܝܪ̈ܐ ܒܟܘ ܓܒܐ. ܐܚܢܢ ܠܐ ܝܘܚ ܐܣܝܪ̈ܐ ܒܟܘ ܥܕܬܐ. ܟܠ ܥܕܬ̈ܐ ܕܐܘܡܬܐ ܐܬܘܪܝܬܐ ܐܚܢܢ ܗܕܡ̈ܐ ܝܘܚ ܓܘܗ. ܒܥܝ ܠܐ ܒܥܝ ܐܚܢܢ ܒܢܘܢ̈ܐ ܝܘܚ. ܒܥܝ ܠܐ ܒܥܝ، 7 ܒܝܪܚܐ ܐܢܐ 7 ܒܝܪܚܐ، 25 ܐܢܐ 25، ܟܠܕܢܝܐ ܟܠܕܢܝܐ، ܣܘܪܝܢܝܐ ܣܘܪܝܢܝܐ، ܐܢܐ ܟܠ ܥܕܬܐ ܕܡܩܕܫܝ ܒܠܫܢܝ ܒܢܝ̈ ܐܘܡܬܝ ܝܢܐ ܐܢܝ. ܘܟܠ ܓܒܐ ܝܠܗ ܓܒܝ ܐܢ ܓܘܓ ܠܗ ܠܐܘܪܚܐ ܕܐܘܡܬܗ. ܣܒܒ ܐܚܬܘܢ ܚܘܠܡܐ ܕܐܝܐ ܡܠܬ ܝܬܘܢ، ܐܚܬܘܢ ܝܬܘܢ ܦܠܚܐ ܩܐ ܡܠܬ، ܡܠܬ ܠܐ ܦܠܚܐ ܩܐܠܘܟܘܢ. They are two different things. ܓܪܓ ܝܠܦܚ ideology ܐܬܘܪܝܬܐ ܐܝܟܐ ܝܠܗ ܣܢܝܩܬܐ. ܓܪܓ ܝܠܦܚ ܕܐܟܝ ܦܠܚܚ ܓܘ ܓܪܒܝܐ. ܓܪܓ ܗܘܝ ܠܗ ܦܘܠܝܛܝܩܐ ܒܣ ܥܝܢܢ ܠܙܘܙܐ. ܦܘܠܚܢܐ ܐܬܘܪܝܐ ܬܡܣ ܝܗܘܐ ܗܠ ܐܝܓܗ ܕܥܒܪܗ ܙܘܙܐ ܓܘܗ ܩܡ ܡܚܪܘ ܠܗ. ܝܕܥܝܬܘܢ ܒܣ ܡܘܕܝ ܝܘܢ ܒܐܡܪܐ. ܒܣ تهميش ܩܐ ܣܗܕܢ، ܕܘܠܗ دكتور ܚܘܫܒܐ ܣܗܕܐ. دكتور ܚܘܫܒܐ ܝܠܗ ܚܕ ܓܒܪܐ معروف. ܩܫܐ ܚܘܫܒܐ ܝܠܗ ܒܚܝܐ ܓܘ United Kingdom، ܓܘ London. ܐܘ ܐܢܫܐ ܝܗܘܐ ܗܕܡܐ ܕܓܒܐ ܦܘܠܝܛܝܩܝܐ، ܘܝܕܥ ܠܗܘܢ ܐܢܐ ܐܢܫ̈ܐ ܘܝܕܥ ܡܪ̈ܬܐ ܘܝܕܥ ܠܗܘܢ ܟܠܗ. ܠܐ شيوعيين ܝܗܘܐ ܘܠܐ ܟܘ ܡܢܕܝ ܝܗܘܐ. So ܒܣ تهميش. فرانسيس شابو ܡܢ ܥܕܬܐ ܟܠܕܝܬܐ ܝܗܘܐ ܐܬܐ ܠܗ ܠܩܛܠܐ ܩܐ ܐܘܡܬܐ ܐܬܘܪܝܬܐ. ܫܝܒܘ جميل ܝܗܘܐ ܗܕܡܐ، ܘܠܐ ܝܗܘܐ ܗܕܡܐ ܕحزب الشيوعي. So ܝܗܒܚ ܠܗ ܗܩܘܬܐ ܕܟܠ ܐܢܫ̈ܐ، ܝܢ ܡܬܝܡܘܢ symbol ܝܢ ܠܐ ܡܬܝܡܘܢ ܗܕܟܐ ܡܢܕܝܢ̈ܐ. ܐܢ ܒܣܡܐ ܠܘܟܘܢ ܐܢܐ ܓܘܪܝܘܟܘܢ. ܐܢܐ ܕܐܟܝ ܕܐܡܝܪܝ، profile ܕܝܝ ܡܫܚܠܦܚ ܠܗ، ܗܠ ܐܝܓܗ ܕܫܠܡܐ ܗܩܘܬܐ ܘܢܠܐ تستحق. ܘܐܢ ܟܢܬ ܡܘܕܝ ܢܠܐ ܡܢܕܪܫ ܒܥܒܕܚ cover ܢܠܐ. ܐܚܢܢ ܗܘܡܙܡܚ ܡܢ center ܕܢܠܐ، ܡܢ ܗܕܡܐ ܕܢܠܐ، ܡܢ ܐܢܫ̈ܐ ܕܢܠܐ. ܠܐ ܕܐܬܝ ܕܐܡܪܝ ܩܐܠܝ ܫܘ ܡܢܕܝ ܠܐ ܝܗܘܐ، ما تستحق، لا تستحق. لا تستحق. تستحق ܘܙܘܕܐ. ܟܠ تعدي ܠܐܘܡܬܐ ܐܬܘܪܝܬܐ يستحق. ܐܢܫܐ ܡܘܕܝ ܝܬܘܢ ܒܙܕܥܝܐ؟ ܘܐܚܢܢ ܠܐ ܝܘܚ ܟܘܟܐ ܐܢܫ̈ܐ ܩܕ ܐܙܠܝ ܦܠܫܝ ܕܐܬܝ ܕܐܡܪܝ ܕܪܝ ܐܘܡܬܢ ܓܘ ܩܝܘܢ ܕܝܢܘܣ. ܠܐ ܝܘܚ ܕܪܝܐ ܐܘܡܬܢ ܓܘ ܩܝܘܢ ܕܝܢܘܣ. ܐܚܢܢ ܐܢ ܚܫ ܠܘܟ ܗܕܝܐ ܓܘ police station ܦܠܫ ܠܘܟ، ܠܐ ܒܩܪܝ ܠܘܟ ܡܐ ܠܘܟ، ܡܘܕܝ ܥܒܝܕܐ، ܠܐ ܝܠܗ ܗܕܐ؟ ܐܝܟ ܒܩܘܪܐ ܡܢ ܐܢܫܐ ܡܐ ܠܘܟ ܘܩܡܘܕܝ ܝܬ ܥܒܕܐ ܗܕܟܐ؟ ܠܐ ܕܘܢ ܐܢܢܩܝܬܐ ܒܝܢ، سيطرات ܘܐܢܝ ܡܢܕܝܢ̈ܐ. ܐܢܐ ܒܛܠܒܢ ܡܢܘܟܘܢ ܓܘ media ܩܕ ܓܒ̈ܐ ܦܘܠܝܛܝܩܝ̈ܐ ܬܘܪܨܐ ܠܗܘܢ ܩܨܬ. ܐܢ ܐܝܬܢ ܓܒ̈ܐ ܦܘܠܝܛܝܩܝ̈ܐ ܦܘܠܛܐ بيان استنكار، مذكرة احتجاج، ܫܕܪܝ ܠܗ ܠܐܫܘܪܝܐ ܚܝܪܐ ܩܕ ܡܬܚ ܠܗ ܘܛܠܒܚ ܦܚܠܬܐ ܡܢܗ. ܐܢ ܐܝܬܢ ܓܒ̈ܐ ܦܘܠܝܛܝܩܝ̈ܐ ܟܠܝܐ ܡܢ ܕܐܢܝ ܐܢܫ̈ܐ، علني، ܠܐ ܒܣ ܚܝܫܐ ܫܠܡܐ ܥܠܝܟܘܢ ܕܐܟܝ ܝܬܘܢ، ܠܐ، ܠܐ، ܠܐ ܒܥܝܢ ܫܠܡܐ، ܠܐ ܙܐ ܫܬܐ ܕܫܝ ܚܠܝܬܐ ܒܫܟܪ. موقف سياسي كأحزاب ܡܘܕܝ ܝܬܘܢ ܥܒܝܕܐ، ܡܘܪܘ ܠܢ. موقف سياسي ܩܐ ܕܐܝܐ ܐܘܡܬܐ. ܐܚܘܢܐ ܐܚܢܢ ܠܐ ܝܘܚ ܡܚܘܝܕܐ. ܚܒܘܪ ܩܡ ܟܢܫܝ ܠܗ بليلة وضحاها. ܠܝܬ ܗܘܐ ܠܢ ܚܝܠܐ ܕܥܒܕܚ ܗܘܐ ܫܘ ܡܢܕܝ. ܬܠܝܩܬܐ ܝܗܘܐ ܠܢ ܡܘܕܝ ܥܒܕܚ. ܝܐ ܚܣܝܪܐ ناموس وشرف ܕܝܢ ܒܐܝܕܐ ܕܪܗܝܒܝܐ ܝܗܘܐ. ܗܠ ܗܕܝܐ ܐܝܬܢ ܚܕ ܚܡܬܐ ܐܬܘܪܝܬܐ ܫܩܝܠܘܢ ܠܐ ܝܢܐ ܡܘܕܪܗ. ܝܡܗ ܘܒܒܗ ܗܠ ܗܕܝܐ ܥܝܢܝܗܝ ܠܐܘܪܚܐ ܝܠܗ. ܐܚܢܢ، ܐܢܐ ܓܘܪܝܟ ܘܒܒܝ، ܐܚܢܢ ܓܪܓ ܗܘܚ ܐܘܡܬܐ، ܓܪܓ ܡܚܝܕܚ. ܙܐ ܚܕ ܡܢܕܝ ܣܩܕܢ ܡܢ ܕܐܝܐ ܐܘܡܬܐ، ܝܡܪܝ ܗܘܘ ܓܘ ܛܝܪܐ ܘܓܝܠܐ ܘܬܚܘܡܐ ܒܣ ܐܢܫ̈ܐ ܐܢܝ ܪܝܐ ܕܥܪ̈ܒܐ ܝܗܘܘ، ܐܢ ܪܝܐ ܕܥܪ̈ܒܐ ܒܘܫ ܐܫܪܦ ܝܗܘܘ ܡܢܢ، ܒܘܫ ܬܡܣ ܝܗܘܘ ܡܢܢ، ܒܘܫ ܚܐܪ̈ܐ ܝܗܘܘ ܡܢܢ، ܒܘܫ ܚܘܫ ܓܘܪ̈ܐ ܝܗܘܘ ܡܢܢ. ܒܝܬܐ ܕܚܕ ܐܢܫܐ ܬܢܚ ܗܘܐ ܟܠܗ ܡܬܐ ܓܡܥ ܗܘܐ. ܐܢ ܐܝܬܢ ܚܕ ܐܪܡܠܬܐ ܐܝܬ ܠܗ ܓܘܪܐ ܟܠܗ ܡܬܐ ܟܦܫܐ ܗܘܐ ܚܨܕܗ ܚܨܕܝ ܗܘܐ ܠܗ. ܟܐ ܝܠܗ ܐܝ unity ܟܐ ܝܠܗ؟ ܠܐ ܒܢܘܢ̈ܐ ܕܐܢ ܐܢܫ̈ܐ ܝܘܚ. Anyway، ܚܘܒܝ ܘܐܝܩܪܝ ܩܐ ܐܪܝܐ ܕܢܗܠܐ، ܘܚܘܒܝ ܘܐܝܩܪܝ ܩܐ ܟܠ ܐܬܘܪܝܐ ܐܬܘܪܝܬܐ ܕܝܠܗ ܫܘܚܠܦܬܗ profile ܕܝܗ، ܘܚܘܒܝ ܘܐܝܩܪܝ ܩܐ ܕܗܘ ܓܒܐ ܦܘܠܝܛܝܩܝܐ ܕܡܨܐ ܡܝܬܐ ܠܢ مذكرة احتجاج، مذكرة استنكار ܕܝܢܐ ܩܘܕܡܗ ܩܐ حكومة إقليم، ܩܕ ܝܠܗ ܥܒܝܕܐ تعدي وتجاوزات ܠܐܘܡܬܢ ܐܬܘܪܝܬܐ. ܘܐܢ ܬܪܝ ܫܒܘܥ̈ܐ ܕܝܢܐ ܒܐܬܝܐ، ܠܝܬ ܠܢ ܚܘܪܙܐ ܪܒܐ ܡܚܠܝܬܐ ܒܛܠܒܐ ܝܘܚ ܡܢܘܟܘܢ، ܣܒܒ ܐܢܝ ܬܪܝ ܫܒܘܥ̈ܐ ܒܪܚܫܐ ܝܢܐ holiday، ܘܐܢܐ ܠܐ ܡܨܢ ܒܢܘܫܝ ܥܒܕܢ ܠܗ. ܚܘܒܝ ܘܐܝܩܪܝ ܩܐ ܟܠܘܟܘܢ، ܫܠܡܝ ܩܐ ܐܪܝܐ ܕܢܗܠܐ ܘܩܐ ܟܠ ܕܝܠܗ ܫܘܚܠܦܐ profile ܕܝܗ، ܘܫܠܡܝ ܩܐ ܕܗܘ ܓܒܐ ܕܡܝܬܐ ܠܗ مذكرة استنكار ܕܝܠܗ ܦܘܠܛܐ. ܬܘܕܝ. Thank you. ܠܐ، ܠܐ ܫܒܩܢܗ ܘܒܢܘܫܝ ܦܝܫܢ ܒܣܬܘܝܬܐ ܠܓܢܝ، ܚܘܒܟ ܠܐ ܩܫܢ. ܐܝܠܢܐ ܕܛܪܦܐ ܢܛܪܝ ܒܓܡܢܘܢ، ܚܣܠܝ ܥܠ ܛܪܦܟ ܐܢܐ ܩܕܝܫܐ، ܘܢܘܫܝ ܦܝܫܐ، ܘܢܘܫܝ ܦܝܫܐ. ܠܐ، ܠܐ ܫܒܩܢܗ ܘܒܢܘܫܝ ܦܝܫܢ ܣܬܘܝܬܐ ܠܓܢܝ، ܚܘܒܟ ܠܐ ܩܫܢ. ܐܝܠܢܐ ܕܛܪܦܐ ܢܛܪܝ ܒܓܡܢܘܢ، ܚܣܠܝ ܥܠ ܛܪܦܟ ܐܢܐ ܩܕܝܫܐ، ܘܢܘܫܝ ܦܝܫܐ، ܘܢܘܫܝ ܦܝܫܐ. ܒܬܝ ܛܘܦܢ̈ܐ ܡܚܝ ܪܘܕܢ̈ܐ، ܥܠ ܕܦܢܟ ܟܠܢ ܣܬܘܢܐ ܘܠܐ ܫܝܫܢ. ܚܘܒܟ ܒܘܪܝܕܝ ܒܓܪܝܐ ܒܕܡܝ، ܐܬܝ ܕܝܬܘܬܝ، ܐܬܝ ܗܘܬ ܫܡܝ، ܐܬܝ ܗܘܬ ܫܡܝ. ܝܐ ܐܬܘܪ ܝܡܝ. ܟܡܐ ܣܬܘܐ ܐܬܐ ܠܗܘܢ، ܟܡܐ ܦܘܚ̈ܐ ܡܚܐ ܠܗܘܢ. ܒܥܐ ܠܗܘܢ، ܒܥܐ ܠܗܘܢ ܕܡܩܫܝ ܠܚܘܒܝ ܘܠܐ ܡܨܐ ܠܗܘܢ. ܒܬ ܒܥܝܢܟ ܗܠ ܕܗܝ ܚܪܝܬܐ ܢܦܣ، ܘܗܠ ܚܘܬܡܐ ܒܬ ܦܐܫ ܚܘܒܟ ܩܦܣ، ܩܦܣ.